ܦܪ̈ܓܢܐ ܡܝܩܪ̈ܐ، ܒܫܝܢܐ ܐܬܝܬܘ ܠܣܝܪܝܐ TV. ܐܕܝܘܡ ܐܣܬܐ ܓܘ ܕܘܥܪܝܢܐ ܠܘܛܘܪܐ، ܟܚܙܝܢܐ ܗܕܝ ܗܕܝ ܟܡܩܪܒ ܐܘ رابع، ܐܘ interest، ܐܘ ܡܙܕܘܡܬܝܐ ܓܘ ܕܘܥܪ ܐܢܕܝ ܣܚܝܐ ܐܒܐ ܠܘܛܘܪܐ. ܘܒܐܢ ܫܢܢ̈ܐ ܚܪ̈ܝܐ ܟܚܙܝܢܐ ܓܠܒܐ ܢܩܒ̈ܬܐ ܟܘܐ ܬܪܡܝܘܬܐ ܚܝܕܪܐ ܕܘܛܘܪܐ، ܢܫ̈ܐ ܟܙܐ ܟܡܥܡܪ ܒܬ̈ܐ، ܢܫ̈ܐ ܟܦܬܚ ܫܘܓܠܢ̈ܐ، ܢܫ̈ܐ ܟܙܐ ܟܣܝܡ ܦܪܘܓܝܬ ܟܕ ܡܚܘܝܐ ܠܢ ܡܩܡ، ܫܕܪܐ ܕܟܘܡܦܝܘܬܪ̈ܘܬ، ܚܘܫܒܘܬܐ ܘܓܝܪ ܬܪܡܝܘܬܐ. ܬܪܡܝܬܐ ܕܟܬܝܐ ܚܬܢܝ ܠܓܢ ܕܘ ܬܥܡܝܪܐ ܕܘܛܘܪܐ ܕܘ ܥܡܝܕܢ، ܕܐܫܪܬܐ ܬܚܬܐ ܒܣܡܝ، ܕܐܢܐ ܥܝܡܬܐ ܩܘܕܪܝ ܡܩܪܢܐ، ܘܬܡܐ ܬܘ ܕܘܥܪ ܚܝܐ ܒܘܛܘܪܐ ܒܩܪܝܐ ܘܬܢܐ ܩܚܪܬܘ، ܟܬܘܐ ܗܘܚܐ ܬܪܡܝܬܐ ܕܐܝܚܘܬܘ ܚܬܘܢܐ ܕܘܓܢ، ܐܝ ܕܝܪܝܬܘ، ܘܐܥܡܐ ܐܝ ܚܒܪܝܕܢ ܣܡܝܪܐ ܣܪܐ ܕܟܬܝܐ ܐܒܘܩܬܐ، ܡܫܪܝܒܐ ܠܗ ܗܘܚܐ ܬܪܡܝܬܐ ܡܩܡ ܬܪܬܝ ܫܢ̈ܐ، ܚܙܝܢܐ ܐܝ ܬܪܡܝܬܬܐ ܡܢܝܘ، ܐܝܟܘ ܒܕܠܐ، ܩܝܘ ܒܕܠܐ، ܘܕܘܒܠܢ ܡܘܕܥܢܘܬܐ ܐܥܠܐ، ܘܗܬܘ ܐܣܬܐ ܬܘܐ ܠܟܘ ܫܝܘܠܐ ܥܠ ܗܘܚܐ ܬܪܡܝܘܬܐ ܘܫܝܘܠܐ ܠܝ ܚܘܬܘ ܚܬܘܢܐ ܠܝ ܣܡܝܪܐ، ܡܫܝܠܢܐ ܘܥܕܘ ܟܢܐ ܐܥܡܝ ܐܬܪܬܐ ܡܐ ܐܠܡܢܝܐ، ܐܝ ܚܬܘܢܐ ܡܐ ܘܪܒܘܪܓ ܘܐܝ ܣܡܝܪܐ ܡܐ ܟܘܠܢ ܐܥܡܝܢܐ. ܕܘܡܢܐ ܒܩܡܝܬܘ ܒܫܝܢܐ ܐܬܝܬܘ. ܬܘܕܝ، ܒܫܝܢܐ ܪܘܚܬܝ. ܒܩܡܝܬܘ ܕܒܘܕܝܢܐ ܗܘܚܐ ܐܝ ܬܪܡܝܬܬܐ ܐܝ ܦܪܘܓܝܬܐ، ܡܝܟܘ ܐܬܠܟܘ ܪܢܝܢܐ، ܡܝܟܘ ܒܕܠܐ ܗܘܚܐ ܕܒܘܕܝܢܐ ܬܡܐ؟ ܐܝܚܘܬܘ ܚܬܘܢܐ ܘܐܘܢܐ ܐܙܘܝܢܐ ܥܡ ܓܪܘܦܐ ܠܛܘܪ ܥܒܕܝܢ. ܐܝ ܒܫܢܬܐ ܕ2020 ܦܝܬܝܢܐ ܬܡܐ ܐܙܢ ܠܩܪܝܘܬܐ، ܓܠܒܐ ܡܟܪܚܠܐ ܠܢ ܠܐܝܚܘܬܘ ܚܬܘܢܐ، ܐܘܢܐ 25 ܫܢ̈ܐ ܙܘܕܪ ܦܝܬܘ ܗܕ ܠܐ ܙܝܘܝܢܘ. ܬܡܐ ܓܠܒܐ ܚܙܝܠܢ ܐܬܟܘܬܢ ܟܚܠܝܐ، ܠܒܢ ܓܠܒܐ ܟܝܘ، ܚܘܬܐ ܘܝܠܗ ܒܟܝܘ، ܒܠܟܐ ܒܟܝܢܐ ܐܣܬܢܐ ܬܡܐ ܕܚܙܝܠܢ ܐܘ ܕܪܘܡ ܕܩܪܝܘܬܐ ܐܝܕܢ. ܕܟܘܚܘܠܢ، ܕܟܬܠܢ ܡܪܕܘܬܐ، ܕܟܬܝܘ ܓܠܒܐ ܥܬܪܬܐ، ܕܟܬܠܢ ܬܘܕܝܬܐ، ܕܟܬܝܘ ܝܣܬܢܐ ܓܠܒܐ ܥܬܪܬܐ، ܘܒܣ، ܘܡܕ ܝܥܝܫܐ ܐܚܝܐ، ܕܟܬܢܐ ܢܘܩܘܨܐ، ܘܥܡܐ ܕܟܬܝܘ ܓܠܒܐ ܫܡܘ ܬܡܐ، ܢܩܒܬ ܠܘܝܘܐ، ܢܫ̈ܐ ܐܣܬܢܐ ܒܕܝܪܢܐ ܟܦܬܚܝ ܠܢ ܐܬܪܥܐ ܕܥܒܪܝܢܐ، ܕܚܙܝܢܐ ܥܡ ܚܒܘܠ. ܐܕܝ ܐܙܢܘ، ܝܥܢܝ ܚܐܨܪܐ ܘܝܢܐ ܠܫܢ ܣܡܝܢܐ ܡܕܐ، ܐܢܐ ܩܐ ܐܝܚܘܬܘ ܚܬܘܢܐ ܬܪܘܡ ܕܘܡܘ، ܐܝ ܕܪܒܘ ܟܬܪ ܡܕܘܡ ܠܗ. ܗܬܐ ܐܝ ܐܬܡܘܣܦܝܪܐ ܕܝܕܢ ܘܐ، ܝܥܢܝ، ܢܩܕ ܕܟܪܝܚܝܢܐ ܐܬܟܘܬܢܟ. ܚܬܘܢܐ ܐܬ ܡܢ ܟܡܐ ܕܐܝ ܣܡܝܪܐ ܟܡܐ ܗܘܚܐ ܗܘܝ ܡܘܙܘܓܐ، ܝܥܢܝ ܚܙܝܠܢ ܡܕܘܢܐ، ܒܕܠܐ ܡܝܚܪܟ ܒܠܒܝܢܐ ܡܕܐ ܡܚܟܝ. ܟܡܘܢܐ ܕܡܘܢܐ ܫܠܘܡܐ ܠܐ ܫܡܘܥ̈ܐ ܡܝܩܪ̈ܐ ܘܐܠܩܘ ܬܘܕܐ ܠܐܣܝܪܝܐ TV. ܐܕܝܘܡ ܗܘܝܢܐ ܐܕܝܦܬܟܘ، ܟܘܒܝܢܐ ܬܘܕܝܘܬܘ ܩܡܝܬܘ ܒܬܪ ܟܒܥܘܢܐ ܕܡܘܢܐ. ܐܘܢܐ ܫܚܨܝ، ܐܘܢܐ ܐܣܬܐ ܒܬܪ ܡܐ 16 ܫܢ̈ܐ ܝܢܐ ܩܐ ܩܡܝܬܘ ܕܥܝܪܝܢܘ ܒ2001 ܒܣܒܐ ܕܘ ܫܘܓܠܘ، ܝܥܢܝ ܕܝܢܐ ܩܠܝܘ ܐܙܢ ܐܙܝܢܘ ܒܬܪ ܒܣܒܐ ܕܘ ܫܘܓܠܘ ܕܓܘܠܘܝܐ، ܕܫܓܝܠܝ ܐܙܝܢܘ ܓܠܒܐ ܟܘܪܐ ܒܫܬܘ ܐܙܠܝ ܠܘܛܘܪܘ، ܡܐ ܬܡܐ ܢܘܚܬܝܢܘ ܠܣܘܪܝܐ ܘܠܘܥܝܪܩ، ܘܐܘ ܓܘܠܘܝܐ ܕܡܝܢܐ ܕܐܬܢܘ ܠܬܘܪܟܝܐ ܐܣܬܐ ܒܣܒܝܘ ܐܙܠܝ ܐܬܝܢܘ ܓܠܒܐ، ܘܩܣܬ ܕܐܙܝܢܘ، ܐܝ ܕܪܒܘ ܕܡܘܢܘ ܩܡܝܬܘ ܠܐ ܬܘܝܠܝ ܬܘܟܠܘܢܘ ܒܘ ܩܢܘܢܘ ܕܬܘܪܟܝܐ، ܒܣ ܚܠܝ ܠܟܘܝܐ ܬܘܬܪ، ܘܟܬܠܢ ܣܝܢܐ ܚܣܝܘ ܨܠܝܒܐ ܕܟܬܝܘ ܩܪܝܒܝ ܕܝܡܝܘ ܡܘܪܢ، ܐܠܐ ܐܣܬܐ ܓܠܒܐ ܡܫܓܥ ܠܗ ܠܝ ܡܠܐ ܬܪܝ، ܠܟܘ ܡܢܘ ܬܪܝ ܡܘ ܫܘܓܠܘ ܕܠܐ ܪܘܐ ܠܕܕܘܠܬ ܚܪܢܐ، ܒܣ ܡܓܪܒ ܕܘܒܐ ܕܦܘܬܐ ܚܐ ܦܘܛܘܪܘ ܐܣܬܐ، ܝܥܢܝ ܐܠܐ، ܝܥܢܝ ܟܘܕ ܟܡܝ ܠܘ ܓܒܪ ܠܗ ܠܝ ܒܣ ܡܚܬ ܠܗ ܐܘܪܢܝܘ ܙܬܪ، ܕܘܥܪܘܢܐ ܦܘܛܘܪܘ، ܘܗܝܐ ܘܕܥܒܐ ܐܘܢܘ ܟܪܚܡܘܢܘ ܘܛܘܪܘ، ܝܥܢܝ ܐܘܢܘ ܥܡܪܝ ܠܢ 14 ܒܚܪܬܘ، ܕܢ 14 ܥܝܫܢܘ ܒܘܛܘܪܘ، ܕܘܪ ܠܝ، ܚܨܕ ܠܝ، ܡܙܝܬ ܠܝ، ܝܥܢܝ ܣܡܠܝ ܟܠ ܡܕܐ ܒܘܛܘܪܘ ܟܐ ܒܪܬܘ ܕܐܟܘܪܘ، ܐܘܢܘ ܛܘܪܘ ܟܪܚܡܐ ܠܗ ܓܠܒܐ، ܘܠܝܟܘ ܕܙܝ ܐܝ ܚܢܝܐ ܕܘܛܘܪܘ ܠܟܙܡܐ ܠܒܘܠܝ، ܘܥܦܪܘ ܕܒܒܝܕܢܝܘ، ܣܘܝܥ ܘܥܦܪܘ ܒܘܕܡܘ ܕܒܒܝܕܢ، ܝܐ ܐܚܢܐ ܠܬܠܢ ܕܣܬܪ ܛܘܪܝܢܘ ܥܦܪܘ ܗܘܚܐ ܚܠܝܘ. ܘܒܬܪ ܗܘܚܐ ܡܕܘܡ ܠܗ ܟܠ ܫܬܐ ܐܙܠܝ ܗܘܠ ܐܪܒܥ ܚܡܫ ܟܘܪܐ ܠܬܡܐ ܒܣܒܐ ܕܘ ܫܘܓܠܘ ܕܐ ܦܩܝܪܐ ܕܓܘܠܘܝܐ، ܘܐܬܝܘ ܒܬܪ ܐܝܚܘܬܘ ܣܡܝܪܐ ܠܬܡܐ، ܘܟܘܕ ܡܠܝ ܢܩܥܪܐ ܕܘ ܟܪܝܚܝܢܐ ܒܩܪܝܘܬܐ، ܟܘܕ ܐܠܐ ܕܡܚܟܝܠܐ ܩܪܝܘܬܐ ܚܠܝܢܐ، ܘܐܝ ܥܠܝܡܘܬܝܕܢ ܗܘܚܐ ܝܥܢܝ ܟܘܡ ܕܦܟܪܝ، ܕܡܗܙܡܝ، ܐܘ ܕܦܝܫܝ، ܐܘ ܡܕܐ ܕܟܬܠܢ ܬܡܐ، ܡܠܢ ܐܚܢܐ ܣܬܐ ܐܬܝ ܐܘܪܢܝܢܐ ܗܘܟܐ ܠܩܪܥܝܢܐ، ܟܡܓܪܒܝܢܐ ܕܡܥܘܢܝܢܐ ܐܝ ܐܩܪܘܬܐ ܕܟܢܐ ܒܥܘܡܪܐ ܢܥܝܡܐ، ܕܩܘܕܪܝ ܕܗܘܐ ܗܘܟܐ ܓܣܪܐ ܓܘ ܐܠܡܢܝ ܟܡܠܐ Solidarität. ܐܘܝܘܬܐ، ܫܘܝܘܬܐ ܥܡܝܐ، ܕܡܣܥܕܝܢܐ ܠܗ ܗܘܟܐ ܗܘܐ ܡܕܐ ܢܥܝܡܐ ܣܬܐ، ܗܡܐ ܕܡܣܥܕܝܢܐ ܠܗ ܕܦܝܫܝ ܬܡܐ، ܕܕܥܝ ܠܬܪܐ ܠܢ ܬܢܐ، ܕܕܥܝ ܐܘ ܥܡܐ ܡܫܝܚܝܐ، ܣܘܪܝܝܐ، بالخاص ܐܘ ܥܡܝܕܢ ܕܘ ܛܘܪܐ، ܟܘܡ ܕܦܟܪܝ ܥܠܝܗ، ܡܘܟܐ ܡܬܦܟܠܢ، ܟܕ ܡܥܘܢܝܢܐ ܐܝ ܐܩܪܘܬܐ، ܕܘܥܕܘ ܕܟܘ ܣܝܡܝ ܢܥܝܡܐ، ܟܣܝܡܝܢܐ ܦܪܘܓܐ ܠܐ ܢܥܝܡܐ، ܗܘܟܐ ܡܬܦܟܠܢ ܩܪܥܝܢܐ، ܘܦܨܝܚܝܬܐ ܢܘ ܓܠܒܐ ܗܘܠ ܐܘܥܕܐ، ܝܥܢܝ ܕܡܠܟ ܠܗ ܗܘܠ ܐܘܥܕܐ، ܒܣ ܥܡܬܐ ܟܠܗ ܓܠܘܙܡ ܠܢ ܟܘܕ ܡܠܢ ܐܚܢܐ ܡܥܕܪܢܐ ܠܝ ܦܪܘܓܬܐ، und ja. ܟܝܒܢ ܥܒܪܝܢܐ ܒܡܣܐܠܢܟ ܒܬܪ، ܚܬܘܢܐ. Ja. ܒܣ ܕܡܚܬܝܬܘ ܐܘܟܐ ܐܝ ܨܘܥܐ ܥܠ ܡܕܐ ܬܡܐ، ܡܢ ܡܕܐ ܛܪܐ ܠܗ ܕܡܚܠܩ ܐܘܟܐ ܩܘܕܚܐ ܐܝ ܢܘܪܬܐ ܥܡܝܟܘ، ܐܝܢܐ ܩܕ ܟܪܝܟܝܬܘ ܒܘ ܛܘܪܐ. ܐܘܩܕܐ ܚܘܕܝ ܢܘܪܐ، ܐܩܪܝܬܐ ܕܟܬܘܝܢܐ ܚܠܝܐ، ܟܘܕ ܠܝ ܚܘܬܝ ܕܝ ܣܡܝܪܐ ܥܕܘ ܡܠܐ، ܕܘܟܘܬܐ ܕܘܟܘܬܐ ܒܥܝܘܢܐ ܒܘܟܝܢܐ ܡܝܕܬ، ܐܘ ܒܠܟܝ ܢܚܐ ܕܡܥܐ ܡܕܝܕܐ ܢܣܬܝ، ܐܩܪܝܬܐ ܚܠܝܐ ܢܝ. ܟܒܥܝܢܐ ܢܐ ܩܚܪܬܐ ܡܝ ܟܠܗ ܠܒܘ، ܗܢܘ ܐܘܪܢܝܘ ܕܩܕܚ ܠܗ ܐܝ ܢܘܪܐ ܠܒܝܢܐ، ܕܡܡܠܘܝܐ ܐܩܪܝܬܐ ܢܐ ܩܚܪܬܐ ܡܘ ܥܡܐ ܡܫܝܚܝܐ، ܘܗܢܘ ܕܡܕܠܩ ܠܗ ܠܢ ܒܝ ܢܘܪܬܐ، ܘܡܠܢ ܓܕ ܒܘܕܝܢܐ ܪܝܣܟܢܬܝܘ ܒܣ ܟܒܘܕܝܢܐ ܠܗ، ܐܘܥܕܘ ܡܕܐ ܢܥܝܡܐ ܚܘܙܝܢܐ ܐܠܗ ܪܒܘ. ܣܡܝܪܐ، ܟܡܠ. ܥܡ ܚܒܪ̈ܢܐ ܡܝ ܗܘܠܢܕܐ ܣܬܐ ܬܘܕܝ ܕܝܟܪܢ. ܓܓܠܝܢܐ ܥܡ ܚܒܪܐ ܡܕܝܕܢ ܣܬܐ ܕܟܬܝܘ ܗܝ ܣܬܐ، ܓܓܠܝܢܐ ܥܡܝܗ، ܐܕܝ ܥܡ ܚܠܝܩ ܘܡܚܠܩ ܐܘܪܢܝܢܐ ܠܝ ܚܘܠܘ. ܘܗܕܝ direkt ܐܚܢܐ ܟܠܢ ܡܥܓܒ ܠܢ. ܡܝܢܐ ܟܒܥܝܢܐ ܒܘܕܝܢܐ ܡܕܐ ܗܘܟܐ ܓܠܒܐ ܡܕܐ ܛܘܝܘ. ܘܒܬܪ ܗܘܟܐ ܐܕܝ ܫܡܘ ܒܕܝܠܢ ܡܦܬܟܪܝܢܐ ܐܝ ܕܪܒܐ ܟܒܕ ܗܘܐ konkret ܥܠ ܬܚܬ ܐܘ foundation ܕܝ ܚܘܬܘ ܚܬܘܢܐ، ܥܠ ܐܘ foundation ܕܝ ܕܐܕܐ، ܕܡܝܣܡ ܗܘܟܐ ܡܕܐ ܕܗܘܐ ܠܫܢ ܙܒܢܘ ܓܠܒܐ ܝܪܝܟܘ، ܕܠܘܐ ܡܨܪܘ ܒܫܚܨܬ، ܝܥܢܝ ܕܗܝ ܕܗܘܐ ܡܩܡ ܪܘܚܗ، ܟܘܕ ܟܡܝ ܒܘ ܐܠܡܢܝ Selbstläufer، ܡܕܐ ܕܡܗܠܟ ܒܬܪ ܡܩܡ ܪܘܚܗ ܘܕܠܘܐ ܙܒܢܘ، ܝܥܢܝ حدود ܙܒܢܘ ܕܡܝܢܐ 5 ܫܢ̈ܐ ܘܡܕܐ ܗܘܟܐ ܣܬܐ. ܡܕܘܡ ܗܬܐ ܣܡܝܪܐ ܡܫܢܟ ܐܝܢܐ ܩܝܐ ܗܘܟܐ، ܐܘ هدف ܕܝ ܬܪܡܝܬܐ، ܕܝ ܦܪܘܓܬܐ ܗܘܟܐ، ܒܕܠܟܘ ܒܕܘܟܬܐ، ܐܘ هدف ܐܝܕܐ ܡܢܝܘ ܠܐܝܟܘ ܟܒܥܝܬܘ ܡܒܠܝܬ ܠܗ، ܝܥܢܝ ܡܢ ܟܒܥܝܬܘ ܣܝܡܝܬܘ konkret ܡܢ ܐܘ ܥܡܐ ܕܫܡܥ؟ ܐܘ ܡܕܐ ܕkonkret ܟܒܥܝܢܐ ܕܟܘ ܣܝܡܝܢܐ، ܝܥܢܝ ܟܒܥܝܢܐ ܕܘܒܝܢܐ ܡܥܕܪܝܢܐ ܐܢ ܐܩܪܘܬܐ ܕܟܘ ܗܘܐ ܠܗ ܢܥܝܡܐ، ܕܟܘ ܡܘܠܕܝ ܢܥܝܡܐ، ܕܗܘ ܐܘ ܝܪܚܘ ܕܡܝܢܐ ܡܕܐ ܚܕܘ Kindergeld ܒܐܠܡܢܝܐ ܕܟܘܐ، ܐܙܘܙܐ ܕܐ ܢܥܝܡܐ ܒܐܠܡܢܝܐ ܕܟܘܒܢ ܠܟܠ ܢܘܫܘ، ܝܥܢܝ ܠܫܢ ܥܬܝܪܐ، ܠܫܢ ܦܩܝܪܐ، ܠܫܢ ܟܠ ܢܘܫܘ ܒܫܟܠ، ܠܫܢ ܥܕܪܘܢܘ ܠܐܢ ܐܩܪܘܬܐ. ܘܐܚܢܐ ܣܬܐ ܟܒܥܝܢܐ ܕܡܚܒܝܢܐ، ܠܫܢ ܐܘ ܥܡܐ ܕܛܘܪ ܥܒܕܝܢ، ܗܬܘ ܠܐ ܬܬܘ ܠܚܘܕܝܟܘ، ܡܝ ܚܣܪܝܕܢ ܐܚܢܐ ܣܬܐ، ܐܚܢܐ ܟܒܥܝܢܐ ܡܥܘܢܝܢܐ ܠܬܡܘ ܘܡܚܒܝܢܐ، ܝܥܢܝ ܒܫܟܠ ܕܘܒܝܢܐ ܢܘ ܝܪܚܘ ܠܐ ܢܥܝܡܐ 25 ܐܘܪܘ، ܗܘܠ ܕܗܘܢ 12 ܫܢ̈ܐ، ܘܐܝ ܒܕܐܝܐ ܕܘ ܙܒܢܢܘ ܐܝ ܚܘܬܘ ܚܬܘܢܐ، ܡܠܐ، ܐܘ ܡܠܢ ܥܡ ܐܝ ܚܘܬܘ ܚܬܘܢܐ ܥܡ ܚܕܘܕܐ ܚܒܘ ܝܪܚܘ ܕ10 ܕ2022. ܝܥܢܝ ܐܝ ܒܕܐܝܐ ܕܡ ܚܒܘ ܝܪܚܘ ܕ10 2022 ܝܣܬܐ؟ 2020 ܫܒܩܘܢܘ. 2020، ܐܘܟܝ. ܝܐ، ܝܐ، 2020. ܝܥܢܝ ܗܢܝ ܫܬܐ ܘܦܠܓܐ، ܩܕܪ ܫܬܐ ܘܦܠܓܐ. ܝܥܢܝ ܐܢ ܢܥܝܡܐ ܕܡܘܠܕܝ ܡܝܢܐ ܩܝܘ ܘܗܘܟܐ ܓܡܨܪܝܬܢ ܡܥܕܪܘܢܘܬܐ ܝܥܢܝ. ܝܐ. ܘܝܐ ܠܫܢ ܐܢ ܐܩܪܘܬܐ ܒܫܟܠ ܥܕܪܘܢܘ، ܒܣ ܟܘ ܡܦܬܟܪܝܢܐ ܠܫܢ ܕܝܢܐ ܩܕ ܙܠ ܡܕܪܫܬܘ ܡܕܐ ܗܘܟܐ، ܕܗܘܐ ܥܕܪܘܢܘ ܠܫܢ ܐܢ ܢܥܝܡܐ ܕܩܘܕܪܝ ܩܘܪܢ، ܟܘܕ ܟܡܝ ܘܕܒܘܗܪ ܙܬܪ ܘܢܘ ܐܝ ܡܪܕܘܬܝܕܢ ܡܒܗܪܝ ܠܗ ܙܬܪ ܐܢ ܥܠܝܡܘܬܐ. ܗܝ ܐܘܪܢܝܘ ܕܘ ܬܗܘܝܘ ܕܟܠܐ ܕܐ ܢܥܝܡܢܝ ܒܘ ܣܘܬ ܣܬܐ ܗܘܟܐ، ܝܥܢܝ ܐܘ ܢܥܝܡܘ ܟܘ ܡܥܘܢ، ܠܓܢ ܡܥܘܢܘ ܐܝ ܡܕܪܫܬܝܕܐ ܘܐܘ ܪܒܘܝܕܐ ܬܘܝܐ ܛܘܬܪ، ܐܘ ܦܬܟܪ ܗܢܘܝܘ ܒܬܪ ܕܝ ܡܥܕܪܘܢܘܬܝܘ ܒܘ ܣܘܬ ܣܬܐ ܟܘܒܠܐ. ܚܬܘܢܐ ܬܘܝܐ ܡܕܘܢܐ ܕܡܙܕܬ ܗܬ ܥܒܪ ܟܢܩܐ ܡܘܙܝܕܘ ܥܠ ܚܕܘܕܐ ܝܥܢܝ ܬܘܠܟܘ ܡܕܘܢܐ. ܟܬܠܟ ܡܕܐ ܚܬܘܢܐ ܕܠܐ ܡܫܘܦܥ ܡܫܘ. ܟܒܥܢܐ ܕܡܢܐ ܐܘ ܕܪܕܝܕܢ ܐܘ ܪܒܐ ܩܡܝܬܐ ܕܐܝܥܠܝ ܡܘܬܝܕܢ ܕܘܠܐ ܓܣܪܐ، ܕܡܝ ܐܗܐ ܕܠܐ ܐܚܢܐ ܬܢܝ، ܐܘ ܡܘ طرف ܕܘ ܡܡܘܢܐ ܒܩܪܝܐ ܕܠܡܝ، ܝܐ ܒܠܟܐ ܠܐ ܩܘܕܪܝܢܐ ܡܥܝܫܝܢܐ نعيم ܟܕ غلبة، ܗܘ ܟܣܝܡܝܢܐ نعيم، ܝܥܢܝ ܗܘ ܚܣܬܐ ܐܒܝܥܝܢܐ ܕܘܒܝܢܐ ܓܣܪܐ ܠܐ ܝܩܪܘܬܐ ܓܘܢ ܬܘܠܐ ܓܣܪܐ ܕܡܝܢܐ ܬܘܠܐ ܬܪܝ ܬܠܬܐ نعيم ܟܕ ܟܠ ܚܕ ܡܢܐ، ܟܠ ܦܠܓܐ ܕܝܫܬܐ ܟܘܒܝܢܐ ܡܥܕܪܘܢܘܬܬܐ ܒܐܝܕܘ direct. ܒܡܡܘ ܕܟܘܡܬܝܘ، ܝܥܢܝ ܗܬܐ ܩܡܝܬܐ ܠܘ نعيم ܟܘܟܟܘ ܕܡܝ ساعد ܐܘ ܡܘܟܠܝܕܐ، ܐܘ ܦܝܡܦܣܝܕܐ، ܘܒܬܪ ܡܕܙܐ ܠܝ ܡܕܪܫܬܘ، ܐܘ ܡܕܐ ܕܟܘܠܘܙܡܠܐ ܠܝ ܡܕܪܫܬܘ، ܝܥܢܝ ܐܒܝܥܝܢܐ ܗܘ ܚܕ ܗܘܝܐ ܓܣܪܐ ܠܝܥܠܝ ܡܘܬܝܕܢ، ܣܝܡܝ نعيم ܟܕ ܘܕܠܘ ܙܝܥܝ ܡܘܬܝܘ ܡܘܕܐ نعيم ܒܣܒܒ ܕܘ ܡܡܘܢܐ. ܐܘܟܝ. ܟܘܡܢܘ ܟܕ ܣܝܡܝܢܐ ܗܘ ܚܕ ܟܝܬܘ غلبة ܒܝܕܝܘ ܗܬܘ ܐܝܢܐ ܩܕ ܐܙܘܟܘ ܡܪܟܘܟܘ ܐܝ ܦܪܘܓܐ، ܐܝ ܡܬܦܥܠܘܢܘܬܐ ܕܘ ܥܡܘܣ ܬܝܡܬ ܚܘܬܡܐ ܡܢ مشكل ܟܡܩܕܡܝ ܐܠܗ، ܦܠܩܐ نعيمܐ نعيمܐ، ܟܕ ܐܬܝܢܐ ܠܐܢܝ ܣܬܐ ܡܢ ܡܬܦܥܠܘܢܘܬܐ ܩܐܬܟܘ ܒܬܪ ܗܬܘ ܣܬܐ ܡܚܟܝܐ ܒܣ ܟܘܡܢܘ، ܒܝܕܝܘ ܕغلبة ܢܐ ܟܒܘܕܝܢܐ ܒܘ ܩܡܘܝܐ ܡܝ ܩܪܝܬܘ ܕܐܪܟܚ ܡܚܬܝܢܐ ܐܘ ܦܠܩܘ ܩܡܘܝܐ ܘܒܬܪ ܡܟܡܠܝܢܐ ܒܫܝܘܠܐ. ܬܘܕܝ ܣܓܝ ܒܝܟܘ ܕܡܛܠܟܘ ܪܢܝܢܐ ܘܒܫܪܘܠܘ ܗܢܘ ܪܢܝܘ ܐܠܗܘܝܘ. ܠܓܠ ܢܘ ܥܡܝܕܢ ܟܘܚܘܝܐ ܗܪܟܐ ܒܛܘܪ ܥܒܕܝܢ ܒܢܘܩܘܣܘ ܡܕܐ ܡܘܪܠ ܟܘܝܠܗ. ܘܒܠܟܐ ܚܕܘ ܒܝܠܗ ܡܘܪܠ ܙܬܪ ܣܬܢܐ، ܙܬܪ ܣܝܡܝ نعيمܐ ܗܪܟܐ، ܝܫܡܘ ܟܘܠܗ ܐܝܢܐ ܩܝܘ ܓܪܢܬܝ ܠܐ نعيمܬܐ. ܡܝܢܐ ܩܕ ܡܘܠܕ ܗܘܠ 12 ܫܢ̈ܐ ܕܗܘܐ ܗܘ ܚܕ ܡܕܐ ܟܠܘܐ ܕܙܘܙ̈ܐ ܡܝܬܗܘܐ ܠܐ ܝܠܘܕܐ ܕܓܬܘܢ ܗܬܐ غلبة ܡܕܐ ܛܘܝܘ. ܘܟܘܡܚܘܐ ܗܬܝ ܣܬܢܐ ܐܣܝܪܘܬܐ ܒܝܢ ܠܘ ܥܡܝܕܢ ܕܐܘܪܘܦܐ ܘܠܕܘ ܐܬܪܐ ܕܠܘ ܡܘܩܛܘܐ ܐܣܝܪܘܬܐ ܡܚܕܘܕܐ. ܟܡܬܝܩܢܘ ܡܝܕܢܘ ܓܢܘܓܚ، ܝܥܢܝ ܟܬܠܝ ܣܒܪܘ ܕܟܠ ܫܘܬܘܣܐ ܡܘ ܥܡܝܕܢ ܢܦܩܠܗ ܡܘܪܘ ܠܝ ܬܪܡܝܬܬܝ ܕܣܝܡܘ. ܟܡܬܝܩܢܐ ܚܘܪܘܢܢܝ ܕܩܝܡܝ ܒܝ ܬܪܡܝܬܬܝ ܣܬܢܐ ܟܠܗ ܡܝܪܚܫܘ ܡܬܘܢܘܝܘ ܢܦܝܩܝ. ܟܘܒܝܢܘ ܬܘܕܝ ܣܓܝ ܠܡܗܢܝ ܕܫܢ̈ܐ ܝܪ̈ܝܟܐ ܟܘܦܠܚܘ ܒܘ ܡܝܕܢܘ ܘܙܬܢ ܐܘ ܣܒܪܝܕܢ ܐܘ ܪܒܘ ܣܬܢܐ ܐܝܕܪܝܬܘ ܚܬܘܢܐ ܕܡܦܬܠܘܐ ܦܘܬܐ ܠܦܘ ܐܬܪܐ ܕܐܢܐ ܒܘ ܗܘܬܝܕܐ ܘܟܠܡ ܚܠܩܠܐ ܙܬܢ ܐܝ ܕܘܣܐ ܐܠܐ ܡܥܡܠܐ ܘܒܝܬܘ ܩܡܘܝܘ ܒܩܪܝܬܝܕܐ ܒܙܙ. ܥܠܘܩܐ ܣܬܢܐ ܟܬܠܐ غلبة ܐܝܩܘܪܘ ܕܝܠܗ ܡܫܪܝܠܐ ܐܝ ܕܘܣܐ ܩܡܝܬܘ ܕܡܚܠܩܘܠܐ ܬܡܘ ܘܥܕܘ ܐܙܙܘ ܒܠܟܐ ܗܘܢ 20 ܒܘܬܐ ܕܡܥܡܪܐ ܘ600 ܒܘܬܬܐ تعمير. ܐܢܐ ܩܗܪܝܬܘ ܟܘܒܝܢܘܟܘ ܬܘܕܝܘܬܘ، ܟܡܬܝܩܢܐ ܬܪܡܝܬܬܝ ܓܢܓܚܘ، ܓܢܓܚܘ. ܝܥܢܝ ܐܢܐ ܩܕ ܡܝܢܐ ܓܢܓܚܘ، ܓܢܓܚܘ، ܠܐ ܬܠܐ ܟܪܐ ܕܠܘ ܢܓܚܘ. ܦܘܫܘܢ ܒܫܠܘܡܘ. غلبة ܛܘܝܐ ܝܥܕ ܡܥܘܢܝܬܘ ܐܢܥܝܡܐ ܕܓܡܘܠܕܝ ܘܕܟܘܢ ܘܟܠ ܐܢܐ ܡܘܣܣܐ ܘܛܘܝܐ ܬܘܕܝ ܥܘܡܪ ܒܝܬܝܟܘ ܘܐܠܗܐ ܡܥܘܢܟܘ ܘܐܠܗܐ ܡܣܥܕܟܘ. غلبة ܡܕܐ ܛܘܝܘ، إن شاء الله، ܐܘ ܡܕܐ ܘمقصد ܕܐܬܝܬܘ ܐܒܐ ܛܘܝܘ ܕܩܘܕܪܝܬܘ ܕܡܥܘܢܝܬܘ ܐܝ ܩܪܬܘ، ܐܝ ܡܘܕܐ نعيمة ܘܐܬ ܐܢܥܝܡܬܐ غلبة ܡܕܐ ܫܦܝܪܘܝܘ، ܘنعيمة ܗܘܠ ܕܝܘܪܘ 12 ܫܢ̈ܐ ܣܬܐ ܝܥܢܝ، ܕܘܒܝܬܘ ܠܗ ܡܥܕܪܘܢܘܬܘ غلبة ܡܕܐ ܫܦܝܪܘܝܘ، ܘܬܘܕܝ ܣܓܝ ܐܠܟܘ، ܘܐܚܢܐ ܣܬܐ ܡܕܐ ܗܘܩܐ ܗܘܠ ܥܕܘ ܟܘܠܝ ܘܝܢܐ، ܘܥܘܡܪ ܒܝܬܝܟܘ. ܬܘܕܝ ܣܓܝ. ܬܘܕܝ ܘܡܕܐ ܕܟܘܒܝܬܘ ܣܝܡܝܬܘ ܛܘܝܘ ܐܠܗܐ ܡܣܥܕܟ ܒܗ. ܬܘܕܝ غلبة. ܐܘܢ ܣܡܐ ܓܒܝ ܒܫܝܢܐ ܐܬܝܬܘ ܩܡܝܬܘ ܠܓܒܝ ܕܐܬܝܬܘ ܣܡܝܪܐ ܘܬܘܕܝ ܚܬܘܢܐ. ܐܙܘ ܐܘ ܪܢܝܐ ܕܥܘܕܐ ܕܗܘܟܘ ܕܦܪܣܟܘ غلبة ܫܦܝܪܘ ܟܘܚܙܝܐ ܠܗ. ܘܒܫܪܘܠܘ ܟܡܘܢܘ ܗܢܘ ܡܙܘܢ ܣܬܐ ܓܠܘܙܡܝ ܣܡܐ ܒܣ ܥܘܕܐ ܣܬܐ ܠܒܝ ܝܥܢܝ ܡܝܟܪܘ. ܘܟܘܡܦܨܘܚܝܢܐ ܠܘ ܬܥܒܬܟܘ، ܝܥܢܝ ܦܠܚܝܬܘ ܐܒܐ، ܘܐܢܐ ܫܝ غلبة ܐܬܠܗ ܟܝܦ ܟܘܡܦܨܘܚܝ ܠܘ ܡܕܐ ܕܫܡܝܥܝ. ܬܘܕܝ غلبة، إن شاء الله، ܒܘ ܙܒܢܐ ܕܘܬܐ ܓܫܡܥܝܢܐ ܘܓܚܘܙܝܢܐ ܐܘ ܡܕܐ ܬܘܐ، ܓܡܦܨܘܚܝܢܐ ܐܚܢܐ ܣܬܐ ܥܡܝܟܘ. ܬܘܕܝ غلبة. ܡܕܐ غلبة ܫܦܝܪܘ ܡܕܐ ܛܘܝܘ، ܡܪܚܡܘܢܘܬܘ، ܥܘܢܘܝܘ، ܣܢܘܕܘܝܘ، ܡܘܪܠܝܘ، ܠܝ ܥܬܝܕܘ ܕܘ ܥܡܝܕܢ ܕܝ ܣܘܪܝܘܬܘ. ܘܐܚܢܐ ܕܟܢܐ ܥܡ ܒܢܘܩܘܣܘ. ܬܘܕܝ ܐܠܟܘ ܠܐ ܡܥܘܢܢ ܟܠܗ، ܠܐ ܬܥܘܒܐ ܟܠܗ. ܘܚܣܟ ܣܝܡܢܐ ܩܪܝܬܘ، ܝܥܢܝ ܠܟܠ ܥܠܝܡܘ ܕܓܡܝܙܘܚ ܣܘܡ نعيمة ܕܠܘ ܬܘܪ. ܕܡܝܢܐ ܐܝ حملات ܕܓܡܬܦܟܪܝܬܘ ܐܒܐ، ܝܥܢܝ ܠܘ ܕܡܝܕܠܐ ܠܚܝܦܘ. ܝܥܢܝ ܠܘ ܠܙܙ ܒܣ ܐܫܡܘܝܘ ܣܒܒܝܘ، ܡܕܐ ܛܘܝܘ. ܚܕܘ ܡܪܡܐ ܣܘܢܕܝܢܐ ܚܕܘܕܐ ܐܚܢܐ ܣܬܐ. ܝܥܢܝ ܕܘܐ ܡܗܘܫ ܩܘܠܐ ܡܚܕܘܕܐ. ܡܕܐ غلبة ܫܦܝܪܘܝܘ. ܚܓܡܘ ܡܘܪܠ ܓܣܪܐ ܣܡܐ ܘܚܟܘܕܐ ܟܬܠܗ ܢܘܫܐ ܕܓܡܬܦܟܪ ܐܒܐ ܒܟܠ شكل. ܐܝܕܐ ܪܚܘܩܝܢܐ ܣܡ ܚܕܘܕܐ. ܟܘ ܗܢܘ ܓܫܪܘ، ܟܘ ܦܪܝ ܙܬܪ ܡܘ ܘܥܘܢܘ ܕܝܡܐ ܕܝܐ ܕܡܝܢܐ. ܠܘܟ فرق، ܐܘ ܥܘܢܘ، ܐܫܡܥ ܥܘܢܘ، ܐܘܓܐ. ܬܘܕܝ ܓܠܒܐ ܘܠܐ ܡܦܪܓܘܢܐ ܟܠܣ، ܫܠܘܡܐ ܘܐܝܩܘܪܐ ܠܘ ܥܡܘ ܣܘܪܝܘ ܟܠܗ. ܬܘܕܝ ܣܓܝ، ܒܝܚܘ. ܝܐ، ܗܢܝ ܐܫܡܘ ܡܬܦܥܠܢܘܬܘ ܒܘ ܢܘܩܘܣܘ ܡܝܩܪܝܬܘ ܕܐܪܟܚ، positive ܘܝܢܐ ܟܠܗ، ܓܠܒܐ مستقبل ܫܦܝܪܘ. ܗܫ ܓܘ ܕܘܥܪܝܢܐ ܠܢܝ ܠܘ ܡܬܦܥܠܢܘܬܘ ܕܘ ܥܡܘ ܬܡܘ، ܒܣ ܕܡܫܢܢܟܘ، ܗܬܘ ܡܬܚܡܠܟܘ ܠܘ ܛܘܪܘ، ܛܘܪ ܥܒܕܝܢ ܒܣ ܐܝܗܢܘ، ܐܝ ܬܪܡܝܬܘ، ܩܝܘ ܒܣ ܠܛܘܪ ܥܒܕܝܢ ܠܘ ܕܡܝܢܐ ܠܝ ܓܘܙܪܬܘ ܠܢܝܢܘܐ ܦܠܢ، ܩܝܘ ܒܣ ܠܘ ܛܘܪܘ ܣܡܟܘ؟ ܡܫܓܘܠܐ ܣܡܝܪܐ ܘܠܐ ܡܫܓܘܠܘܢܘ؟ ܒܝܕܡܘܢܘ، ܒܫܘܠܘ ܐܚܢܐ ܗܝ ܕܒܥܝܢܐ ܘܝܢܐ ܠܫܢ ܒܝܬ ܢܗܪܝܢ ܟܠܗ ܕܣܝܡܝܢܐ، ܠܫܢ ܐܣܝܪܝܐ ܟܠܗ ܕܣܝܡܝܢܐ. ܒܣ ܐܘ ܩܛܪܐ ܐܝܕܢ ܟܠܙܡܠܢ ܡܥܕܪܘܢܘܬܘ. ܝܥܢܝ ܟܘܕ ܥܘܕܘ ܚܙܝܠܢ ܒܘ video ܓܠܒܐ ܢܘܫܐ ܟܡܦܨܚ ܠܗ، ܒܣ ܘܟܡܦܨܘܚܝܢܐ ܣܕ ܥܘܕܘ ܗܘ ܕܙܝܕܝ، ܝܥܢܝ ܫܟܘܪ ܡܠܘ، ܐܢܐ ܥܝܡܐ ܗܘܢ قدر 36 ܡܕܐ ܗܘܩܐ، ܝܥܢܝ ܡܛܢ ܓܫ ܠܢ 40، ܘܟܘ ܟܘܪܚܝܢܐ ܗܫ، ܕܗܘܝܠܢ support، ܕܗܘܝܠܢ إمكان ܕܚܘܙܝܢܐ ܕܪܒܘܢܐ ܐܘ ܗܢܝ ܡܘ ܥܡ ܐܝܕܢ ܟܬܠܢ ܒܫܘܠܘ، ܝܥܢܝ ܟܡܦܨܘܚܝܢܐ ܕܟܝܬܘ ܗܘܟܐ ܓܠܒܐ ܥܬܝܪ̈ܐ ܣܬܢܐ. ܕܗܘܝ ܗܢ ܡܢܟ ܕܘܬܐ ܕܣܝܡܝ supporting ܐܘ ܡܝܕܢܘ، ܝܥܢܝ ܕܡܥܘܢܝ ܠܗ. ܐܚܢܐ ܚܕܝܪ̈ܐ ܝܢܐ ܕܣܝܡܝܢܐ ܠܫܢ ܒܝܬ ܢܗܪܝܢ ܟܠܗ ܘܠܫܢ ܐܢܐ ܥܝܡܐ ܕܟܬܢܐ ܠܐ 318 ܟܠܗ ܡܪܟܘܝܢܐ ܗܘܟܐ ܡܕܐ. ܒܣ ܠܘܥܕܘ ܟܘܬܝܠܢ ܥܘܕܪܘܢܐ ܝܠܗ ܘܥܘܕܪܘܢܘ ܟܒܕ ܟܠܙܡ ܕܙܘܝܕ ܗܫ. ܝܥܢܝ ܐܘ ܐܬܪܐ ܐܝܕܢ ܠܫܢ ܟܠܢ ܝܘ. ܐܙܘ ܙܐ ܚܝܘ ܕܘܝܘ ܫܡܝܥܘܢܐ ܒܝܘ ܡܢܝ ܕܡܠܐ ܡܝܩܡ ܡܘ 50 ܫܢ̈ܐ، ܙܝܘܐ ܣܝܘ ܕܘܝܐ ܡܠܬܡܘܐ ܙܘܙܐ ܠܘ ܐܬܪܘ، ܠܫܢ ܐܘ ܥܡܘ ܘܡܪܘܐ ܡܠܐ ܠܗ ܡܩܕ ܗܘܬܘ ܥܬܝܪ̈ܐ، فايدة ܠܬܠܝܢܐ ܩܕ ܠܘ ܐܠܟܘ ܐܬܪܘ. ܟܠܐ ܟܘ ܚܘܙܝܢܐ ܐܐ ܥܡܐ ܒܒܪܝܬܘ، ܐܝ ܕܪܒܘ ܟܘ ܡܚܪܒܝ ܥܠ ܟܠ سنتيم ܕܘ ܐܬܪܬܐ، ܟܘ ܛܘܪܢܐ ܚܝܬܐ، ܐܚܢܐ، ܝܥܢܝ ܡܕܐ ܗܘܟܐ ܦܫܝܛܘ، ܟܘ ܢܛܪܝܢܐ ܙܬܪ ܥܘܕܪܘܢܘ ܕܗܘܐ ܡܘ ܥܡ ܐܝܕܢ، ܠܫܢ ܡܕܐ ܗܘܟܐ ܟܒܥܝ ܟܠܙܡܠܢ ܐܬܪܘ، ܝܥܢܝ ܐܝ ܙܢܓܢܐ ܟܠܗ ܠܓ ܡܢܦܥܘܠܢ ܝܘ ܟܘܕ ܡܠܐ ܠܐܘ ܫܘܠܘ ܝܘ، ܠܓ ܡܢܦܥܘܠܢ ܝܘ ܝܢܐ ܩܕ ܐܚܢܐ ܕܠܘ ܝܠܢ ܐܬܪܘ. ܐܚܢܐ ܟܕܒܥܝܢܐ ܡܥܘܢܝܢܐ ܠܐܢܐ ܥܝܡܐ ܕܟܬܢܐ ܬܡܘ ܟܠܗ، ܐܢܐ ܩܪܘܬܐ ܕܟܬܢܐ ܚܕܝܪܐ ܕܦܝܫܝ ܬܡܘ ܘܕܟܘ ܥܝܫܝ ܬܡܘ ܘܕܡܚܒܝܢܐ ܢܐ ܐܘ ܡܝܕܢܘ، ܒܣ ܟܠܙܡ ܟܠܢ ܥܡ ܚܕܘܕܐ ܣܬܢܐ ܕܡܥܘܢܝܢܐ ܐܘ ܡܝܕܢܘ، ܠܘ ܒܣ ܕܚܘܝܫ ܥܠ ܒܣ ܟܡܘ شخصت ܝܥܢܝ. ܡܦܨܘܚܝܢܐ ܓܠܒܐ ܠܡܕܐ ܗܘܟܐ. ܟܠܙܡ ܕܡܝܢܐ ܥܕܘ ܒܘ ܟܘ ܚܘܙܝܢܐ ܒܐܘܟܪܝܢܐ ܘܢܘܩܪܘ ܒܘ. ܝܥܢܝ ܟܙܢ ܟܡܚܪܒܝ، ܟܘ ܐܐ ܚܝܬܐ ܟܠܗ ܟܘ ܛܘܪܢܐ ܠܫܢ سنتيم ܡܘ ܗܢܘ ܡܘ ܥܦܪܬܐ ܕܠܘ ܒܠܗ. ܐܚܢܐ ܗܘܟܐ ܟܘ ܛܘܪܝܢܐ ܐܬ ܟܘ ܬܢܟ ܐܝ ܡܪܕܘܬܘ ܙܢܓܝܢܝܘ ܕܟܬܝܘ ܚܙܢܐ، ܐܐ ܥܝܬܘ ܬܢܟ، ܐܐ ܕܝܪܢܟ، ܐܝ ܬܘܕܝܬܝܘ ܕܟܬܝܘ ܗܘܟܐ ܥܬܝܩܬܘ ܕܝܐ ܪܘܚܐ، ܐܝ فلسفة ܕܝܐ ܪܘܚܐ، ܕܟܬܝܘ ܚܙܢܐ ܠܫܢ ܒܪܝܬܘ ܟܠܗ، ܘܬܚܬܝ ܪܥܝܘ ܐܡܐ ܕܘܢܐ ܕܟܝܬܘ ܐܐ ܚܙܢܐ ܐܝܕܢ. ܟܘ ܛܘܪܝܢܐ ܢܐ ܗܘܟܐ ܠܘ ܡܬܡܕܐ، ܬܪܡܝܬܘ ܗܘܟܐ ܢܥܡܬܘ، ܟܘ ܢܛܪܝܢܐ، ܡܦܨܘܚܝܢܐ ܓܠܒܐ ܐܘ ܥܡ ܐܝܕܢ ܣܕ ܡܚܣ ܘܕܡܥܘܢ ܡܝܕܘܢܐ ܗܘܟܐ ܣܬܢܐ. ܝܥܢܝ ܐܐ ܫܪܛܬ ܚܕ ܡܥܘܢ ܕܟܘܬܐ غير ܣܬܐ ܡܨܪܘ ܝܘ ܒܬܪܡܝܬܘ ܕܝܪܘܘ ܬܘܐ ܠܗ إمكانت ܕܡܥܘܢܘ ܝܘ. ܚܬܘܢܐ ܗܬ ܡܢ ܟܬܠܟ ܕܡܙܕܬ ܡܕܐ. ܟܠ ܢܘܫܘ ܟܘܕܐ ܥܕ ܒܣܘܪܝܐ، ܗܫ عراقية ܕܟܬܢܐ ܒܣܘܪܝܐ، لبنان، أردن، ܡܚܣܝܘ ܕܐܒܘܢܐ ܥܡܢܘܝܠ ܕܡܚܣܐ ܒܝܕܐ ܫܘܓܠܘ ܥܡܝ، ܐܝ ܒلبنان ܗܘܟܐ ܘܒܥܪܩ ܗܘܟܐ، ܝܥܢܝ ܐܘܢܘ ܐܝ ܣܝܚܬܝܕܝ أساس ܡܘ 2710 ܟܠܝܢܘ ܒܩܪܝ ܒܕܘܠܢܝ ܟܠܝ، ܘܥܡܘ ܕܝ ܩܡܫܠܘ، ܝܥܢܝ ܕܝ ܓܘܙܪܬܘ ܣܬܐ ܬܒܝ ܐܘ ܥܡ ܐܝܕܢ ܝܘ، ܘܠܒܢܘܢ ܣܬܐ ܐܘ ܥܡ ܐܝܕܢ ܝܘ، ܝܥܢܝ ܕܐ ܕܘܠܢܝ ܟܠ ܐܘ ܥܡ ܐܝܕܢ ܝܘ، ܘܟܠܙܡ ܕܡܥܘܢܝܢܐ ܒܣ ܩܡܝܬܘ ܒܕܝܠܢ ܟܘܕ ܡܠܐ ܠܝܚܘܬܘ ܣܡܝܪܐ ܢܥܝܡܘ ܒܛܘܪ ܥܒܕܝܢ ܟܘܫܝܢܐ ܗܢܘ ܟܝܒܢܐ ܕܝ ܩܨܦܝܢܐ ܒܬܪܘ حدود ܣܬܢܐ. ܐܝܢܐ ܩܠܐ ܕܗܢܘ ܠܘ ܡܠܟ ܠܝܒܢ ܕܪܚܠ ܒܚܕܘܢܐ ܩܡ ܒܘܕܝܢܐ ܒܬܠܬ ܕܘܠܬ ܐܘ ܒܬܪܬܝ ܕܘܠܬ ܡܚܕܘܕܐ. ܝܥܢܝ ܐܘܢܘ ܟܘ ܟܠܝܘܢܘ ܡܘ ܥܡ ܐܝܕܢ ܐܘ ܣܘܪܝܘ ܝܘ، ܐܝ ܟܘܕ ܗܘܝ ܒܒܪܝܬܘ، ܒܘ ܢܩܘܨܘ ܚܕ ܕܘܡܪ ܐܘܢܘ ܢܥܝܡܘ ܟܕ ܡܘܝܕܢܘ ܠܗ ܗܡ ܟܬܘܐ ܓܫܪܘ، ܕܡܝ ܬܘܣܪܝܐ ܡܚܕܘܕܐ ܝܢܐ ܩܚܪܬܘ، ܕܡܝ ܟܣܢܘ ܚܘܙܝܢܐ ܘܢܥܝܡ ܟܝܕܢ ܟܘ ܣܝܡܝܢܐ ܠܗ ܒܡܘܪܐ. ܝܥܢܝ 12 ܫܢ̈ܐ ܠܐ ܬܝܘ ܡܕܐ ܟܪܝܘ، und ܝܥܢܝ ܒܘ ܙܒܢܢܘ ܕܗܘܐ ܠܗ نصيبنا ܩܕ ܚܘܙܢ ܐܘ نعيمكانܘ، ܟܠ عائلة ܕܡܝܕܘ نعيمܘ ܩܘ ܐܬܠܗ ܐܝܕܘ ܣܝܕܐ ܐܘ ܡܦܝܕܐ ܩܘܕ ܟܬܝܘ ܥܡ ܐܝܣܪܬܘ، ܥܡ ܐܘ ܕܝܬܠ، ܥܡ ܐܘ ܡܘܠܘܕܝܕܐ ܕܗܘܐ ܠܗ ܡܘܠܘܕܘ ܣܡܝ ܐܣܝܪܘܬܘ، تلفون ܕܝܗ ܡܘܕܘ ܒܒܝܕܐ ܣܡܝ ܐܣܝܪܘܬܘ. ܗܘ ܩܢܐ ܩܗܪܐ ܕܗܘܝܐ ܓܫܪܘ ܛܘܒܘ ܒܝܢ ܠܘ ܥܡܝܕܢ ܕܒܪܝܬܘ ܟܠܗ ܕܟܘ ܥܘܫ ܕܐܬܝ ܡܝܕܘ ܟܬܬܐ ܘܥܡܘ ܕܛܘܪ ܥܒܕܝܢ، ܗܡ ܗܢܟ ܡܦܨܘܚܝ ܟܬܝܘ ܕܗܘܝ ܐܘ ܓܫܪܢܘ، ܟܬܝ ܐܣܝܪܘܬܬܐ، ܗܡ ܐܘ نعيمܘ ܐܚܝܕܐ ܛܘܬܪ ܟܬܘ ܐܝܩܪܬܘ ܓܡܝܥܘܢܘ، ܗܡ ܣܬܡܬ كامل ܐܘ ܡܕܢܘ، ܡܠܟ ܠܗ ܥܡܢܘ ܚܕܡܠܗ ܠܝ ܣܡܝܪܐ. ܐܘ ܝܠܦܘܢܘ ܕܘ ܩܘܪܢ Universität ܡܕܘܢܐ ܗܘ ܩܣܬܐ ܟܝܬ عائلة ܕܡܝ ܐܚܢܐ ܓܡܕܘܡܝܢܐ، ܝܥܢܝ ܡܥܕܪܝܢܐ ܐܘ نعيمܝܕܢ. ܘܒܬ ܪܟܝܒܢ ܩܘܕ ܡܠܝ ܡܠܟ ܛܘܒܘ ܩܘܠܒܝܢܐ ܠܐ دولة ܕܚܠܢܣܬܐ ܐܝܟܘܕ ܟܬܠܢ ܥܡܘ ܒܬܟܘ ܬܢܟ ܟܠܘ ܙܡܢܐ ܣܢܝܩܘܬܘ ܐܘ ܐܝ ܡܥܕܪܘܢܘܬܬܐ ܕܡܠܟܘ، ܡܕܐ ܐܘ ܬܪܥܘ ܦܬܝܚܘ ܝܘ ܠܐ ܬܝܘ ܡܩܦܛܘ ܘܡܦܨܘܚܝܢܐ ܟܠ ܐܝܩܪܬܘ ܣܘܪܝܝܬܘ ܒܘܢܩܘܣܘ ܕܡܘ ܐܘܢܘ ܟܝܒܝ ܣܡܘܢܘ ܗܡܐ ܡܕܐ نعيمܘ. ܬܘܝܘܢܘ ܓܫܪܘ ܠܘ ܥܡܢܘ، ܕܝܕܝ ܬܦܫ ܬܡܘ، ܬܘܐ ܠܗ جسارة ܕܡܦܨܘܚܝ ܒܚܝܬܐ، ܐܚܬܐ ܕܘܢ ܛܘܬܪ، ܐܘ نعيمܢܘ ܕܟܘ ܡܘܝܕܢܘ ܠܗ ܘܕܟܘ ܡܝܕܐ ܠܗ، ܬܘܐ ܠܗ ܚܝ ܒܣܢܬܪ، ܝܥܢܝ ܗܢܘ ܟܘ ܟܘܠܝܢܐ، ܛܠܒܝܢܐ، ܡܪܓܥܝܢܐ ܡܘ ܥܡܝܕܢܘ ܣܘܪܝܘ ܕܡܬܦܟܪ ܗܢܝ بالخص ܕܟܘ ܪܘܚܡܝ، ܐܝ ܡܬܬܐ ܐܘ ܥܡܬܐ، ܕܣܝܡܝ ܕܪܡܫܝ، ܣܝܡܝ ܗܪܟܬܐ ܥܡܝܢܐ، und ܚܕܡܠܠܟܘ ܐܘܢܘ ܐܥܠܝ ܕܒܡܘ ܡܘ ܘܡܕܬ ܩܘܕ ܡܘܛܐ ܠܘ نعيمܢܘ، ܘܟܣܝܡܝܬܘ ܗܬܘ ܐܣܝܪܘܬܘ ܥܡܝ، ܐܝܢܐ ܡܙܝܕ ܡܘܚܐ ܠܝܒܝ ܐܘܢܘ ܕܡܘܢܘ ܡܕܐ، ܘܚܕܪܬܘܢܘ ܠܝ خدمة ܕܘ ܥܡܝܕܝ، ܗܘܠ ܕܟܘ ܚܘܪ ܐܕܡܘ ܒܘܪܝܕܐ ܕܝܕܘܬܝ. ܕܐ، okay، ܫܦܝܪܘ، ܕܗܢܝܢܐ ܥܘܕܘ ܕܡܝܢܐ ܐܝܢܐ ܩܕ ܐܙܘܟܘ ܐܝ ܦܪܘܫܐ ܬܡܘ ܐܝ ܬܪܡܝܬܬܐ ܡܢ ܚܬܝܬ ܠܗ. ܚܟܠܘܙܡ ܬܘܐ ܠܗ ܐܣܘܪܐ ܥܡܢܘܫ ܕܟܝܬܘ ܬܡܘ، ܝܥܢܝ ܕܚܩܘܕܪ ܡܥܘܢ، ܡܫܘܪ، غالباً ܩܘܬܐ ܟܘ ܫܡܥܝܢܐ ܐܢܘܫ ܕܟܘ ܥܝܫܝ ܬܡܘ ܟܡܝܐ ܟܘܬܢ، ܟܘ ܣܝܡܝ ܡܩܡܪܘܚܐ ܡܕܘܢܐ ܠܟܘܕܥܝ ܐܝ ܕܘܟܬܘ، ܠܟܘܕܥܝ ܐܘ ܥܡܘ، ܠܟܘܕܥܝ ܐܝܟܘ ܙܢܕܘܬܢ. ܗܬܘ ܐܝܢܐ ܩܕ ܐܙܘܟܘ ܬܡܘ، ܡܫܓܠܟܘ ܥܡܢܘܫܐ، ܡܚܟܠܟܘ ܐܝ ܦܪܘܓܐ ܡܢ ܚܬܝܬ ܠܗ ܠܚܝܐ ܕܡܝܢܐ ܐܝ ܥܝܬܘܟ ܕܫܘܬܘܣܘ ܒܝܢ ܕܘ ܥܡܝܕܢ ܩܘܝܬܘ ܝܘ ܟܬܠܗ Infrastruktur ܝܥܢܝ، ܡܫܓܠܟܘ ܥܡ ܚܣܝܐ، ܥܡ ܡܠܦܘܢܐ، ܢܘܫܐ، ܡܬܡܘ، ܗܘܠܟܘ ܐܣܘܪܐ ܡܩܡ، ܚܕܪܟܘ ܐܘ ܚܕ ܡܕܐ ܡܩܡ. ܙܢܘ ܠܡܪ ܓܒܪܝܐܝܠ ܒܩܡܝܬܘ. ܥܡ ܚܒܘܠ ܘܚܣܝܘ ܟܝܘ، ܝܥܢܝ ܠܐܬܝ، ܠܘ ܩܕܝܪܝܢܐ ܚܘܙܝܢܐ ܠܗ، ܒܣ ܫܓܝܠܝܢܐ ܠܗ ܥܡ ܦܪܨܘܦܐ ܬܡܘ ܕܟܬܘܝܢܐ، ܡܠܢܐ ܕܟܬܠܢ ܝܗ ܗܘ ܚܕ ܡܕܐ، ܘܡܕܐ ܕܦܗܝܡܘܢܘ، ܝܥܢܝ ܐܘ Reaktion positiv ܗܘܐ. ܒܬܪ ܐܙܢ ܣܐ ܚܣܝܐ ܕܟܬܢܐ ܒܛܘܪ ܥܒܕܝܢ ܘܠܘ ܛܘܪ ܥܒܕܝܢ ܣܕ ܡܪܕܣܬܐ ܘܐܘܡܝܕ. ܐܙܢ ܓܒ سيدنا ܨܠܝܒܐ ܐܙܡܢ ܣܬܢܐ، ܐܘ غلبة ܦܨܝܚ، ܘܚܙܐ ܠܗ غلبة ܡܕܐ ܛܘܒܘ. ܘܒܬܪ ܐܙܢ ܓܒ ܚܣܝܘ ܡܠܟܐ ܐܘܪܟ ܣܬܢܐ ܠܐܕܝܡܢ. ܫܓܝܠܝܢܐ ܥܡ ܐܢܝ ܒܩܡܝܬܘ، ܘܫܓܝܠܝܢܐ ܥܡ ܐܘ ܥܡܘ، ܥܡ ܡܠܦܘܢܐ، ܥܡ ܕܡܕܝܬ، ܫܓܝܠܝܢܐ ܥܡܝ ܣܬܢܐ، ܟܘܡ ܬܝܩܘܢܘ ܒvideos ܕܡܚܘܬ ܥܘܕܘ ܕܟܪܢ، ܓܕ ܡܚܘ ܡܕܢܘ، ܥܡ ܐܘ ܥܡܘ، ܥܡ ܢܝܫܐ، ܥܡ ܓܘܪܐ، ܝܥܢܝ ܥܡ غلبة، ܒܫܘܩܘ ܕܦܝܬܝ ܘܝܢܐ، ܫܡܝܥܝ ܗܘܐ غلبة، ܐܘܬܢܐ ܗܢܐ ܡܩܡ ܪܘܚܝ ܣܬܐ ܡܝܘܠܢ، ܗܢܘ ܡܕܐ غلبة ܫܦܝܪܘ، ܡܕܐ ܡܩܕܫܘ، ܡܕܐ ܕܟܘ ܣܝܡܘܬܘ. ܘܡܝܘܠܢ ܚܘܕ ܚܙܐ ܠܢ ܥܘܕܘ ܒܘ video ܩܡܘ ܣܬܢܐ ܕܘ ܥܢܘܐ ܠܢ ܡܦܨܘܚܝ ܗܘܐ غلبة. ܝܥܢܝ، ܐܘܢܘ ܠܘ ܚܙܐ ܠܝ ܬܢܘܫܘ ܬܡܘ ܒܛܘܪ ܥܒܕܝܢ ܕܡܠܗ، ܗܢܘ ܠܐ ܬܝܘ ܡܕܐ ܠܐ ܬܝܘ ܛܘܒܘ. ܝܥܢܝ، ܐܘ، ܝܥܢܝ، ܣܬܘܪܝܘ ܢܘܫܘ ܠܘ ܡܡܛܐ ܠܗ ܒشكل ܫܘܘܠܘ. ܝܥܢܝ، ܟܠܗ ܦܨܝܚܝ، ܘܡܕܐ ܐܘ ܣܬܘܪܝܘ ܕܟܬܘܐ ܒܥܝܘܐ ܕܗܘܝܐ ܡܩܡ ܬܪ، ܝܥܢܝ، ܠܘ ܒܣ ܡܐ 2011 ܘܙܘܠܘ، ܗܘܐ ܙܒܢܘ ܡܩܡ ܬܪ. ܐܝܢܐ ܩܝܘ ܚܬܘܢܐ، ܟܘܡܢܘ ܡܫܡܥܝܢܐ ܦܠܩܘ ܚܪܢܘ، ܘܒܬܪ ܡܟܡܠܝܢܐ ܥܡ ܚܬܘܢܐ ܠܘ ܫܝܠܘ، ܥܝܢܝ ܫܝܠܘ. ܫܡܥܝܢܐ ܥܘܕܘ ܦܠܩܘ ܚܪܢܘ. ܐܘܢܘ ܒܣܝܡ ܡܒܣܘܪܝܢܘ، ܐܫܪ ܪܢܝܘ غلبة ܛܘܒܘ، ܦܪܘܓܐ غلبة ܛܘܒܘ ܕܡܠܟܘ، ܠܓܢܘ ܛܘܪܘ ܕܩܐ ܚܪܬܐ ܕܥܘܡܪ، ܥܕ ܡܐ ܙܒܢܐ غلبة ܚܠܝ، ܡܐ ܘܩܬܐ ܥܬܝܩܘ ܚܠܝ ܕܝܣܐ ܕܥܘܡܪ، ܘܕܗܘܐ ܕܙܘܝܐ ܕܝܣܐ ܢܘܩܐ ܬܘܐ ܡܠܝܘ، ܘܡܨܘܚܝܢܐ ܕܡܠܟܘ ܛܘܒܘ. ܐܚܢܢ ܣܢܐ ܕܬܕܟܪ ܠܘ ܘܚܘܢܐ ܕܢ ܠܘ ܒܣܝܡܐ. ܟܡܬܝܩܠܝܢܐ ܕܝ ܣܢܐ ܕܥܡܪܘ ܛܘܪ ܥܒܕܝܢ. ܟܒܥܝܢܐ ܕܥܡܪܘ. ܘܦܪܘܓܐ ܓܠܒܐ ܛܒܬܐ ܝܘ. ܬܘܕܝ ܓܠܒܐ، ܢܓܢ ܐܝ ܦܪܘܓܬܐ ܕܡܛܝܠܟܘ ܠܐܪܟܐ ܘܕܡܠܟܘ. ܬܘܕܝ ܓܠܒܐ، ܐܢܐ ܫܡܝ ܣܡܘܐܝܠ، ܡܒܣܘܪܝܢܐ ܝܢܘ. ܐܝ ܦܪܘܓܬܐ ܓܠܒܐ ܛܒܬܐ ܝܘ، ܠܐ ܫܒܪܝ ܕܬܘ ܚܬܐ ܘܠܝ ܚܬܝܕܘܬܐ ܕܘ ܥܡܐ ܣܘܪܝܝܐ ܕܛܘܪ ܥܒܕܝܢ، ܘܒܝ ܗܢܬܐ ܣܢܐ، ܒܝ ܦܪܘܓܬܐ ܣܢܐ ܟܡܬܝܩܢܐ ܐܕܝܪܐ ܕܢ ܓܠܒܐ ܡܢ ܕܟܠܢ، ܓܡܠܢ، ܘܟܬܘܐ ܩܘܠܐ ܒܥܝ ܬܘܬܐ ܛܘܪ ܥܒܕܝܢ ܘܥܡܐ ܕܢ ܣܓܙܘܝܬ. ܬܘܕܝ ܓܠܒܐ. ܫܡܝ ܝܥܩܘܒ ܐܬܘܟ، ܡܒܣܘܪܝܢܘ. ܟܡܚܘܝܐ ܦܪܘܓܐ ܓܠܒܐ ܗܢܐ ܛܒܬܐ. ܥܘܕܘ ܦܟܪ ܓܠܒܐ ܛܒܐ ܝܘ، ܟܡܬܝܩܢܐ ܣܓ ܡܣܓܥܘ ܐܢܘܫܐ ܗܢܢ ܣܝܡܝܢܐ ܥܝܡܐ ܘܙܝܕܝܢܐ ܒܘ ܛܘܪܘ، ܒܐܝܕܪ ܒܘܚܠܝܘ ܢܩܐ ܚܪܬܐ ܥܘܡܪ ܘܛܘܪܘ. ܒܣ ܐܢܐ ܩܐ ܟܘܦܝܫܘ ܡܩܐ ܟܬܘܝܢܐ ܟܫܝܪ̈ܐ ܐܝܒܐ، ܘܐܝܢܐ ܩܐ ܬܘܝܢܐ ܟܫܝܪ̈ܐ ܐܝܒܐ، ܟܬܘܝ ܝܘܬܪܢܐ ܠܟܠܢ. ܒܣ مهم ܝܥܢܝ ܬܝܘ ܐܫܡܘ professional، ܕܝܘ ܟܘܬ ܟܘܪܡܢܓܟܝ ܐܘ ܥܪܒܝ ܒܙܪ ܕܟܘܬ ܥܢܐ ܗܘܦܐ ܓܠܒܐ ܗܘܝ ܦܪܘܓܬ ܐܪܟܐ، ܘܠܘ ܡܛܢܘ ܠܝ ܚܪܝܬܘ ܗܬܐ، ܟܬܠܢ ܬܘܟܠܢܘ ܓܡܠܟܘ ܗܘ ܠܝ ܚܪܝܬܘ ܘܓܡܦܨܘܚܝܢܐ ܢܩܐ ܬܝܘ. ܘܠܝܬܐ ܡܩܕܫܬܐ ܝܘ ܐܠܢ، ܘܠܝܘܬܐ ܚܘܕܢܝ ܗܫ ܕܪܒ ܡܢܝ ܣܐ ܟܘܢܛܪܝܢܐ. ܬܘܕܝ ܓܠܒܐ ܠܡܐ ܗܘܝܘܢܐ ܠܣܝܘܡܐ ܕܘܪܢܝܘ، ܕܠܡܐ ܡܛܝܘܢܐ ܕܠܘ ܗܘܝܘ، ܘܠܣܢܘܬܐ ܕܟܬܢܐ ܒܬܪܐ ܕܝ ܦܪܕܐ ܕܟܘܣܢܕܝ ܬܠܡܝܕܬܐ. ܬܘܕܝ ܐܠܟܘ، ܬܘܕܝ ܠܘ ܦܠܚܘܢܐ ܩܕܫܘ ܕܟܣܝܡܝܬܐ. ܫܡܘܟ؟ ܫܡܝ ܡܠܦܢܘ ܐܝܗܢ ܓܘܪܩܢ، ܐܢܐ ܡܠܦܢܘ ܕܝ ܥܕܬܐ ܕܡܪܝ ܒܪܣܡܘ ܝܢܘ. ܬܘܕܝ ܣܓܝ. ܝܐ، ܚܙܐ ܠܢ ܒܩܡܝܬܘ ܟܡܘ ܥܠܝܡ̈ܐ ܡܒܣܘܪܝܢܘ، ܒܬܪ ܡܠܦܢܘ ܐܝܗܢ ܓܘܪܩܢ ܡܗܢܘ ܡܡܕܝܬ. ܝܥܢܝ ܡܬܦܥܠܘܢܘܬܐ ܕܟܘܬܐ ܐܘ ܦܘܢܘ ܡܢܘܫܐ ܓܠܒܐ positive ܝܘ. ܚܬܘܢܐ ܗܬ ܟܬܠܟ ܡܕܐ ܕܡܙܕܬ ܥܠ ܐܘ ܫܝܘܠܐ ܕܡܫܝܐ ܠܝ ܡܩܡ ܠܝ ܣܡܝܪܐ، ܝܣܬܐ ܙܝܢܘ ܒܫܝܘܠܐ ܓܝܪ؟ ܠܝ ܣܡܝܪܐ ܡܠܐ ܕܐ، ܐܘܢܐ ܣܬܐ ܥܝܢܝ ܦܟܪܢܘ. ܐܘܟܝ، ܟܬܠܢ ܡܢܦܪܓܘܢܐ ܗܕܝ ܗܕܝ ܟܘܬܐ ܫܝܘܠܐ ܘܪܢܝܐ. ܟܬܒܘ ܫܝܠܬܟܘ ܡܦܪܓܘܢܐ ܡܝܩܪ̈ܐ ܒܘ Facebook ܒܘ YouTube ܐܝ ܟܬ ܟܬܒܝܬܘ، ܓܡܚܘܝܢܢܐ ܚܡܐ ܫܝܘܠܐ ܕܐܬܝ ܟܬܝܘ konkret ܫܝܘܠܘ. ܐܪܟܣܝ ܬܕܪܣ ܟܡܫܝܠܘ ܟܡܘ ܚܐ ܐܝ ܕܪܒܘ ܟܝܒܐ ܡܘܝܕ ܢܥܝܡܘ ܚܕ adoptive، ܝܥܢܝ ܡܘܝܕ ܠܗ ܣܘܝܡ ܠܗ ܗܢܘ ܕܡܥܘܢ ܠܗ، ܠܘ adoptive ܝܥܢܝ ܡܝܕܘ ܠܗ ܗܝܐ، ܒܣ ܕܡܥܘܢ ܠܗ ܥܡܢ ܡܨܪܘ ܐܣܘܪܐ ܘܟܡܘ ܬܝܚܐ ܚܬܘܢܐ. ܐܝ ܕܪܒܘ ܓܡܨܪܘ ܐܣܘܪܐ، ܕܡܝܢܐ ܗܘܝܘ ܐܝ ܐܪܟܣܝ ܗܘܐ ܓܝܪ ܡܦܪܓܘܢܐ ܕܟܒܥܝ ܕܡܥܘܢܝ ܬܘܢ ܠܗ ܣܗܡܘ ܒܬܪܡܝܬܬܐ. ܟܒܥܐ ܥܒܪܝ ܠܝ website ܕܝܕܝ، www.hatunefoundation.de، ܒܝ ܦܪܘܓܐ ܕܢܥܝܡܐ ܟܠܐ ܬܡܘ، ܟܒܥܝ ܥܒܪܝ ܠܗ ܛܘܪ ܥܒܕܝܢ project، ܟܝܬܘ ܐܝ ܩܘܢܬܘ ܬܡܘ، ܘܐܝܢܐ ܩܠܐ ܣܝܡܘ ܐܣܝܪܝܘܬܘ ܒܘ email ܥܡܝܢܐ، ܓܡܫܕܪܝܢܐ ܠܗ ܐ details، ܐܝ dossier ܕܘ ܢܥܝܡܘ، ܐܝ ܬܠܦܘܢ ܢܘܡܪܐ ܕܝܡܘ ܕܘ ܒܒܘ، ܟܒܥܐ ܣܝܡܘ ܐܣܝܪܘܬܘ ܥܡܝܗ، ܘܗܘܟܐ ܥܠ ܐܝ ܩܘܢܬܝܘ ܟܒܥܐ ܡܫܕܪܘ، ܐܝ ܩܘܢܬܘ ܣܬܐ ܬܡܘ ܟܒܥܐ ܡܫܕܪܘ ܐ ܙܘܙ̈ܐ ܕܐ، ܘܕܪܒܢܘ ܘܣܗܠ ܟܠܗ ܘܚܕܝܪܘ ܘܟܠ ܡܕܝ ܒܝ website ܕܝܕܢ. ܘܟܒܥܐ ܥܡܝܢܐ شخصي ܣܬܐ ܣܝܡܘ ܐܣܝܪܘܬܘ، ܟܦܝܫܝܢܐ أساساً ܐܣܝܪܘܬܘ ܥܡ ܚܕܘܕܘ ܚܕ ܡܘܝܕ ܢܥܝܡܘ. ܟܒܥܐ ܣܝܡܘ ܥܡ ܬܪܬܝܢܐ ܐܣܘܪܐ، ܝܥܢܝ ܣܡܝܪܐ ܟܡܕܘܠ ܒܘ ܫܘܠܘ. ܐܢܐ ܟܣܡܘܢܐ ܐܘ Verwaltung ܕܝ مسألة، ܝܥܢܝ ܐܘ ܩܘܢܬܘ ܒܝܕܝ، ܟܬܠܐ ܩܘܢܬܘ ܠܝ foundation، ܒܓܘ ܕܝ foundation ܟܝܬܘ ܩܘܢܬܘ speziell، ܝܥܢܝ ܠܫܢ ܐܘ ܬܪܡܝܬܬܐ، ܗܘ ܐܢܐ ܟܣܡܐ ܠܗ، ܘܟܡܚܕܪܘܢܘ ܥܒܪ ܩܡ ܕܘܢܢܝ ܣܬܢܐ، ܘܐ ܙܘܙ̈ܐ ܡܘ foundation ܗܕܝ ܟܘܒܝܢܢܐ ܝܥܢܝ. ܐܢܐ ܡܢܣܝܢܘ ܡܚܘܝܢܘ ܐܘ foundation ܕܝ ܡܥܕܪܢܘܬܐ ܗܪܟܐ، ܒܣ ܛܠܒܝܢܐ ܨܢܝܐ، ܗܟܐ ܡܦܪܓܘܢܐ ܬܘܐ ܗܫܐ، ܬܘܐ ܗܘ ܚܕ ܢܘܫܐ ܫܝܘܠܐ، ܛܪܡܘܝ ܕܥܒܪ ܬܡܘ، ܟܝܬܘ ܟܠܐ ܗܪܟܐ ܟܘܡܢܘ، ܒܣ ܓܛܠܒܢܘ ܨܢܝܐ، ܠܓܢ ܣܘܟܪܝܢܐ ܗܪܟܐ ܡܕܐ ܕܠܘ ܬܐ ܩܘܠܘ. ܫܘܬܐܣܐ. ܐܢܐ ܩܐ ܟܡܢܐ ܓܡܚܘܐ ܐܘ ܗܢܐ، ܐܘ ܫܘܬܐܣܐ. ܗܪܟܐ Kinderprojekt ܛܘܪ ܥܒܕܝܢ ܬܘܪܟܝܐ، ܗܪܟܐ ܟܡܚܘܐ، ܟܝܬܘ ܗܪܟܐ ܐܘ ܗܢܕ ܘܐܬܝܘܦܝܐ ܣܬܐ، ܗܢܝ، ܟܝܬܘ ܗܘܟܐ ܫܝܠܗ ܐܬܝܠܝ، ܓܡܫܢܢܐ ܗܢܝ ܣܬܐ ܐܠܟܘ، ܒܣ ܐܝ ܕܦܐ ܕܟܡܝܬܘ ܐܥܠܐ ܕܝ ܡܥܕܪܢܘܬܐ ܚܬܘܢܐ ܗܬܐ ܝܠܗ. ܟܘ ܚܙܝܐ ܠܗ ܥܘܕܘ؟ ܬܡܐ ܝܘ ܥܒܪܝ Kinderprojekt، ܬܡܐ ܐܝ website ܕܝܕܢ ܗܝܐ. ܐܘ ܚܕ 14 ܐܣܘܪܐ، ܟܬܘܐ ܚܣܬܐ ܡܫܠܘܐ ܥܠ ܐܘ ܬܠܦܘܢ ܕܟ. ܒܣ ܟܠ ܡܕܐ ܟܝܬ ܗܪܟܐ، ܝܥܢܝ، ܐܘ ܚܕ ܕܒܥ ܛܪ ܥܒܪ ܠܝ ܕܦܬܐ، ܘܛܪ ܡܘܝܕ ܘܡܕܐ ܕܟܠܘܙܡ ܝܐ ܡܘܝܕ ܐܝ ܢܘܡܪܐ ܝܐ ܒܫܟܠ ܡܕܐ ܡܨܪ ܐܣܘܪܐ ܥܡܟܘ. ܟܝܬܘ ܩܢܛܐ ܕܐܢ ܢܥܝܡܐ special ܝܘ، ܝܥܢܝ ܐܘ ܚܕ ܡܫܕܪ ܙܘܙܐ، ܐܘ ܩܢܛܐ ܕܐܢ ܢܥܝܡܐ ܓܕ ܡܚܬܝܢܐ ܠܗ ܒܬܪܟܐ ܒܝ ܕܦܐ ܕܐܣܝܪܝܐ TV. ܕܡܝ، ܝܥܢܝ ܐܚܪܢ ܕܐ ܬܪܡܝܘܬܐ ܐܚܪܢܐ، ܐܢܐ ܗܬܐ ܟܬܠܗ ܩܢܛܐ ܪܘܚܐ ܕܝ ܬܪܡܝܬܬܐ ܕܛܘܪ ܥܒܕܝܢ. ܝܐ، ܗܬܐ ܐܝ ܕܦܐ ܝܘ ܡܚܘܝܢܐ ܠܗ. So، ܕܡܕܘܡܝܢܐ ܐܝܢܐ ܩܝܘ، ܚܘܙܝܢܐ ܗܫ ܡܢ ܐܘ ܬܠܦܘܢܬܟܘ، ܐܝ ܟܒܚܘ ܟܝܒܢ ܟܬܘܝܢܐ ܬܚܬ ܕܝ ܬܚܪܙܬܬܐ ܐ contact، ܝܥܢܝ ܐ details، email ܘܬܠܦܘܢ ܡܕܘܢܐ ܣܬܐ ܐܝܢܐ ܩܕ ܐܘ ܚܕ ܕܒܥ ܟܝܒܐ ܬܚܬ ܕܝ ܬܚܪܙܬܐ ܟܒܚܘ ܚܘܙܝܬܘ ܒܐ details، ܒܐ ܙܥܪܘܬܐ ܝܥܢܝ. ܬܡܐ ܓܕ ܡܚܬܝܢܐ ܐܘ ܬܠܦܘܢ ܘܗܢܐ، ܐܘ email. ܚܘܙܝܢܐ ܗܫ konkret ܫܝܘܠܐ. ܝܐ. ܝܐ، ܚܙܐ ܠܢ ܥܕܘ ܕܡܝܢܐ ܡܚܘܐ ܠܢ ܡܝ ܩܪܝܬܘ ܕܐܪܟܚ، ܡܝ ܒܣܘܪܝܢܘ، ܡܝ ܡܕܝܐ ܕܫܡܐ ܡܬܦܥܠܘܢܘܬܘ. ܗܫ ܡܪܚܘ ܡܝܬܘ، ܝܥܢܝ، ܠܘܝ ܚܕܡܬ ܢܘܫܐ ܠܡܪ ܠܗ ܠܘ، ܥܕܘ ܕܡܫܢܘ، ܐܕܟܘ ܡܥܘܢܝ ܐܝ ܬܪܡܝܬܘ، ܒܚܣ ܠܟܘ تقريبا ܗܘܠܟܘ 40 ܢܥܝܡܐ ܕܟܬ ܟܘ ܩܘܝܬܐ ܡܥܕܪܢܘܬܘ، ܒܣ ܐܕܟܘ ܡܥܘܢܝ ܐܝ ܬܪܡܝܬܘ تقريبا ܡܩܢܐ، ܝܥܢܝ، ܫܩܨܬܢܐ ܝܣܬܐ، ܟܬܟܘ ܟܘܕܥܝܬܘ control ܟܬܟܘ ܐܥܠܐ؟ ܝܥܢܝ، ܗܝܘ ܐܫܡܘ، ܟܝܬܘ ܫܚܨܬ ܟܡܫܕܪܝ ܢܩܐ ܠܘ ܩܢܛܢܘ، ܒܢܩܐ ܙܘܙܐ 50 ܐܘ 100، ܘܟܝܬܘ ܗܢܣܢܐ ܢܩܘܨܢܐ ܠܘ ܗܢܟ، ܘܙܒܢܘ ܟܠܗ، ܝܥܢܝ، ܠܫܢ، ܝܪܚܘ ܒܝܪܚܘ ܠܫܢ ܢܥܝܡܘ. ܒܣ ܐܘܢܘ ܟܘ ܚܙܝܢܘ ܐܘܪܢ ܝܥܢܝ ܕܟܬܠܢ ܣܬܢܐ ܘܕܝ ܐܪܟܣܝ ܣܬܢܐ ܕܥܕܘ ܕܬܟܪܠܗ، ܟܘ ܚܙܝܐ ܠܗ ܓܠܒܐ، ܗܘ ܣܬܐ ܫܦܝܪܘ ܡܦܬܟܪܠܢ، ܝܥܢܝ ܕܣܡܝܢܐ connection ܚܕܝܚܘܬܘ ܩܬܘܢܐ ܣܬܐ ܕܡܠܐ، ܒܝܢ ܠܘ ܢܥܝܡܘ ܘܠܝ ܩܪܬܘ ܟܡܥܕܪܘܠܗ ܣܬܢܐ، ܝܥܢܝ ܒܫܟܠ ܐܚܢܐ ܒܣ، ܝܥܢܝ ܟܕܕܥܝ konkret ܡܢ ܟܡܥܘܢܝ ܣܬܢܐ. ܝܥܢܝ ܟܝܬܘ ܐܘ ܡܘܕܝܠܐ ܣܬܐ، ܒܣ ܗܠ ܥܕܘ ܠܘ ܣܡ ܠܢ ܐܘ ܡܝܕܢܐ. ܝܥܢܝ ܟܘܦܘܝܬ ܗܘܟܐ ܐ ܙܘܙܐ ܟܘܬܢ ܠܘ ܩܢܛܘ، ܘܐܕܝ ܒܬܪܟܢܐ، ܟܝܬܘ ܫܟܠ ܙܘܙܐ ܒܘ foundation ܕܝܚܘܬܘ ܗܘ ܛܪܘ ܗܝܐ ܕܡܘ، ܠܬܢܐ ܠܫܢ ܡܕܐ special، ܐܕܝ ܝܥܢܝ ܡܝ ܟܠܗ ܥܡ ܚܕܘܕܐ ܕܝ ܟܘܡܝܕܘ ܝܚܘܬܘ ܩܬܘܢܐ ܐ ܙܘܙܐ ܘܟܘܙܢ ܟܘܒܠܐ. ܝܐ، ܥܕܘ ܚܙܘܐ ܠܢ، ܝܥܢܝ ܟܡܚܘܐ ܐܘ ܗܢܕ ܘܐܬܝܘܦܝܐ. ܕܡܝܢܐ ܐܘ ܚܕ ܕܒܥ ܕܡܥܘܢ، ܒܠܟܝ ܠܟܘܒܥ ܕܙܐ ܠܗ ܒܣ ܡܥܕܪܘܢܘܬܘ ܠܐ ܢܥܝܡܐ ܕܢ ܕܘ ܛܘܪܘ، ܠܟܘܒܥ ܕܡܥܘܢ ܐܬܝܘܦܝܐ، ܟܕܘܡܪ ܡܥܘܢܘ ܡܢ ܐܚܢܐ ܡܢ ܟܡܥܘܢ ܠܢ ܐܚܢܐ ܕܡܥܘܢܝܢܐ ܢܘܫܐ. ܐܝܢܐ ܩܕ ܗܘܟܐ ܟܝܟܐ ܡܦܬܟܪܝܢܐ egoistisch. ܝܥܢܝ، ܐܘ ܚܕ ܡܥܘܢ ܟܝܒܐ ܕܘܡܪ ܐܘܢܘ ܟܘܒܥܢܘ ܠܪܟܐ ܕܡܫܕܪܝܬܘ ܐܝ ܡܥܕܪܘܢܘܬܘ ܡܢܩܐ ܝܥܢܝ. ܠܬܢܐ ܚܠܝܛܐ ܒܚܕܘܕܐ ܡܣܐܝܠ ܐܢܝ. ܒܣ ܚܬܘܢܐ ܐܢܐ ܩܐ ܗܕܟܝ ܒܚܕܡܬ ܐܘܢܘ ܡܠܝ ܡܪܗܬ ܣܬܢܐ. Okay. ܗܝ ܐܚܢܐ ܚܕ ܡܠܝ ܐܘ ܫܘܬܐܣܝܕܝ ܟܘ ܫܘܓܠ ܗܢܝ 32 ܐܫܢܐ ܠܐܬܝܘܡ ܐܕܝܘܡ ܡܬܡܠ، ܘܬܘܕܝ ܠܡܪܝܘ ܗܠ ܥܕܘ ܟܘ ܡܠܟ، ܘܟܬܠܢ ܢܬܒܝ ܒܕܘܠܬ ܡܫܚܠܦܐ، ܕܟܘ ܣܡܝܢܐ Kindersponsoring، ܒܣ ܢܩܐ ܚܪܬܐ ܛܘܪ ܥܒܕܝܢ ܟܬܠܗ ܕܝܣܐ ܬܚܬ ܐܘ ܫܘܬܐܣܝܕܢ ܝܘ، ܟܬܠܗ branch ܪܘܚܐ، project ܪܘܚܐ، ܩܢܛܘ ܪܘܚܐ، ܗܢܘ speziell ܝܘ، ܘܟܝܬܘ ܣܬܐ ܒܘ ܗܢܕ ܒܐܬܝܘܦܝܐ ܐܘ ܚܕ ܪܘܚܡ، ܝܥܢܝ ܐܘ ܬܪܥܘ ܦܬܝܚܘ ܝܘ، ܠܐ ܟܘ ܕܒܥܝ ܟܦܐ ܕܘܒܢ، ܒܣ ܐܘ ܚܕ ܪܘܚܡ ܕܡܝܢܐ ܐܘ ܐܬܪܝܕܐ ܚܕ ܡܠܐ ܥܕܘ ܠܘ ܐܚܘܢܘ ܕܟܪܢܘ ܡܪ ܬܘܝܢܐ ܟܝܟܐ egoist، ܐܝ ܡܬܝܕܢ ܐܘ ܥܡܝܕܢ ܕܪܘܚܡܝܢܐ ܠܗ، ܛܘܪ ܥܒܕܝܢ ܟܡܝܢܐ ܩܘܡܘ ܒܘܓܒ ܛܘܪ ܥܒܕܝܢ ܕܘ ܥܡܝܕܢ، ܕܘ ܐܬܪܝܕܢ، ܕܝ ܕܘܟܬܝܕܢ، ܝܥܢܝ ܐܘܢܘ ܣܬܐ ܟܪܚܡܘܢܘ ܕܐܘ ܦܪܘܓܬܐ ܡܥܘܢܘ، ܟܝܒܝ ܕܡܘܢܘ ܐܘܢܘ ܣܬܐ ܙܕ ܡܐ ܕܘܟܘܬܐ ܚܪܢܐ، ܘܠܘ ܠܢܐ فقيرة، ܚܕܐ ܕܘܟܘܬܐ ܚܪܢܐ، ܐܠܘ ܗܪܟܐ ܟܘ ܡܫܬܥܝܘ ܐܝ ܡܬܘ، ܐܩܪܝܘܬܐ ܚܠܝܐ، ܐܘ ܐܕܡܘ، ܐܝ ܐܝ ܡܘܪܘܬܘ، ܘܟܠܬܘ ܐܝ ܗܝܘܬܘ، ܟܐܢܝ ܟܠܗ ܟܡܫܬܥܢ ܗܪܟܐ role، ܝܥܢܝ ܟܪܚܡܝܢܐ، ܝܥܢܝ ܚܘܕ ܒܟܐ ܠܝ ܟܐܡܪܘܐ ܠܝ، ܒܘ ܢܘܩܘܣܘ عائلة ܕܡ ܐܘܢ ܓܡܝܕܘܢܘ ܢܥܝܡܘ، ܩܢܐ ܕܗܝ ܐܣܝܪܘܬܬܘ ܓܘܫܪܢܘ ܣܬܐ ܕܗܘܐ، ܚܐ ܘܕܐ ܬܪܝ ܣܬܢ̈ܐ، ܟܒܥܘܢܘ ܕܡܘܢܘ ܗܘܠ ܥܕܘ، ܝܥܢܝ ܟܬܘܐ ܢܘܫܘ ܗܘܐ 10 ܢܥܝܡ̈ܐ ܒܚܕܘ ܢܩܠܐ، ܫܢܫܬܘ ܠܐ ܟܕܥܘܢܘ ܓܡܕܘܡܝ، ܠܐ ܟܡܕܘܡܝ، ܗܢܟ ܗܘܝ ܘܐܝ ܡܣܠܬ̈ܐ ܘܟܝܬܘ ܚܕܘ ܗܘܠ ܥܕܘ، guarantee ܗܘܠ 12 ܫܢ̈ܐ، ܝܥܢܝ ܟܡܝܠܗ ܕܐܘܐ Auftrag ܣܡܠܗ ܘܐܚܪ̈ܢܐ ܟܠܗ ܗܘܩܐ ܙܘܙ̈ܐ ܢܥܝܡ̈ܐ ܟܘܬܐ، ܘܡܕܐ ܕܟܘܦܫ ܢܘܩܘܣܘ، ܡܘ ܫܘܬܘܣܘ ܕܠܬܢܐ ܟܠܘܐ ܕܡܥܝܪܐ ܠܕܘܟܘܬܐ، ܟܡܓܪܒܘܢܘ ܥܕܘ ܣܝܡܘܢܝ ܕܪܐ، ܗܘܠ ܕܢܘܦܩܠܢ ܠܐ ܢܥܝܡ ܟܝܕܢ ܢܘܫܐ، ܕܡܝܚܢܐ ܓܡܝܕܝܢܐ ܠܗ، ܝܥܢܝ ܐܘ ܛܥܢܘ ܝܩܘܪܘ ܝܘ، ما شاء الله ܟܘ ܙܝܕܝܐ ܢܥܝܡ̈ܐ، ܡܘܩܐ ܓܠܘܙܢܡܢ ضروري ܡܥܕܪܘܢܘܬܘ ܠܘܠܣܐ، ܠܐܝܒܢ ܩܝܡܝܢܐ ܒܘ واجب ܡܘ طرف ܕܘ ܫܘܬܘܣܝܕܢ ܬܢܐ، ܕܘܒܝܢܐ ܟܠܘܢܝ ܟܠܗ ܟܟܐ صعبܘ ܝܘ، ܡܘܩܐ ܟܛܠܒܝܢܐ ܐܕܝܘܡ ܡܣܡܢܝ ܬܚܪܣܬܬܐ، ܘܥܡܝܕܢ ܕܫܘܡܚ ܕܟܝܬܘ ܡܝܕܢܘ، ܘܕܕܥܝ ܓܪܢܬܝܘ ܡܝܕܢܘ، ܘܡܢ ܕܘܒܐ ܚܝܪ ܕܝܕܣܬܐ ܟܝܒܢ ܕܘܒܝܢܐ ܠܗ ܒܝܫܬܘ، ܟܡܝܠܗ ܫܦܢ ܟܒܝܬܘܢ ܟܦܐ ܡܢ ܚܬܝܠܗ ܡܘ ܠܘܫܬܘ، ܝܥܢܝ ܡܘ ܘܪܓܘ. ܗܢܘ ܣܬܐ ܡܩܒܠܢ ܐܢܝ 33 ܫܢ̈ܐ، ܘܫܘܬܘܣܝܕܢ ܟܝܒܢ ܕܘܒܝܢܘ ܡܝܕܢܘ، ܘܕܟܘܡܝ ܬܩܒܠ ܓܒܘ Finanzamt ܒܐܘܪܘܦܐ ܟܠܗ، ܠܘ ܒܣ ܒܐܠܡܢܝܐ ܗܘܠ ܥܕܘ ܠܐܬܐ ܒܐܘܪܘܦܐ، ܐܢܝ 30 ܫܢ̈ܐ ܗܘܝ ܒܐܘܪܘܦܐ ܣܬܢ̈ܐ. ܚܐ ܡܐ ܡܦܪܓܘܢܐ ܟܡܝܬܘ ܝܥܢܝ ܕܡܥܘܢ، ܡܘܝ ܕܡܫܬܐܠܢܘܬܘ، ܗܝ ܒܘ ܐܠܡܢܝܐ ܟܘܡܢܘ ܟܘ ܩܘܕܪܬ ܩܘܪܬ ܠܗ ܣܡܝܪܐ ܝܐ ܚܬܘܢܐ؟ ܟܘܡܪ، ܐܘܢܘ ܓܡܘܝܕܢܘ ܟܝܒܘܟ ܣܝܡܐ ܕܐܣܘܪܐ ܐܥܡܢ، ܝܥܢܝ direkt، ܟܝܒܘܟ ܣܝܡܐ ܕܐܣܘܪܐ ܐܥܡܢ، ܟܝܬܘ homepage ܣܢܐ ܣܡܠܢ Kindergeld Projekt ܛܘܪ ܥܒܕܝܢ ܒܘ Facebook. ܬܡܘ ܣܬܐ ܟܦܘܣܐ ܡܘܬܘ ܐܣܘܪܐ ܐܥܡܢ direkt، ܝܥܢܝ ܓܕ ܣܝܡܝܢܐ ܐܝܕܝ ܟܠ ܡܕܐ. ܐܘܟܝ، ܟܘ ܡܬܝܩܢܘ ܟܘ فهم ܡܢ ܟܘ ܡܫܓܘܠܝܢܐ ܡܘܚܐ ܟܘ ܟܘܬܘ ܒܘ ܐܠܡܢܝ ܒܣ ܝܥܢܝ ܟܒܥܬ ܡܪܐ ܒܘ ܐܠܡܢܝ ܣܬܐ ܚܬ ܣܡܝܪܐ. ܬܪܘܝܚܘܬܘ ܚܬܘܢܐ ܣܬܐ ܕܡܘ ܟܒܥܘ. Also, ich möchte im Vorfeld sagen, für alle, die Interesse haben, mich bedanken im Namen der Kinder, die Sie in Zukunft sponsoren werden. Also, es ist möglich, über unsere Webseite Kontakt mit uns zu halten, aber auch über Facebook. Wir haben extra Projekt, und wir sind sehr dankbar, dass Sie Interesse haben oder Interesse zeigen. Und das kann jeder auch weitergeben, dass dieses Projekt gibt, weil vielleicht nicht jeder wird Assyria TV heute zuschauen. Und wir bitten euch, uns zu unterstützen, damit unsere Kultur wieder auf die Beine stehen kann. Ich bedanke mich. Also über die Webseite, also können Sie auch über mein E-Mail-Beispiel oder Samiras, mir ist egal, hatunedogan1@gmail.com. Das ist meine private E-Mail und die Webseite ist www.hatunefoundation.de. Da könnt ihr alles euch informieren über dieses Projekt. Ich bedanke mich von ganzem Herzen für alle, die Interesse haben. ܫܦܩܘܢܘ، wir haben auch eine Seite auf Facebook, Kindergeld Tur Abdin. Da kann man auch uns eine Nachricht schicken und dann kann man auch die Kontaktdaten herstellen. Also es gibt viele Möglichkeiten. ܟܬܘܐ ܫܝܘܠܐ ܡܘܝܘܢ ܡܐ ܟܪܘܡܐ ܟܘܡܪ ܡܐ ܟܝܬܘ ܩܪܝܘܬܐ غير ܒܘܛܢ، ܒܫܪܢܩ، ܒܗܣܢܐ، ܒܬܟܘܬܘܢܢ، ܝܣܬܐ ܟܠܝܬܘ ܥܕܘ ܒܣ ܥܠ ܐܘ ܛܘܪܘ؟ ܥܕܘ ܟܠܝܢܐ ܥܠ ܐܘ ܛܘܪܘ، ܥܠ ܡܪܕܐ ܘܡܪܕܐ. ܗܘܠ ܐܕܝܘܡܐ. ܗܘܠ ܐܕܝܘܡܐ، ܒܣ ܐܝܢܐ ܩܕ، ܝܥܢܝ ܚܘܙܝܢܐ، ܐܝܢܐ ܩܕ ܗܘܐ ܐܡܟܢܐ. ܡܠܟ ܓܙܢܘ ܒܡܒܪܒܙܝܢܐ ܒܘ ܚܝܠܬܟܘ. ܙܝ ܡܥܕܪܘܢܘܬܟܘ. ܐܚܢܐ ܐܦܚܘܢܐ ܘܒܘܫܟܠܢܘ ܟܒܥܝܢܐ ܡܥܘܢܝܢܐ ܛܘܪ ܥܒܕܝܢ ܣܢܐ. ܟܠܢ ܥܡ ܚܕܘܕܐ ܐܢܓܚ ܩܘܕܪܝܢܐ ܣܝܡܝܢܐ ܘܚܡܝܕܐ. ܝܐ، ܕܘܡܝܢܐ ܐܝܢܐ ܩܝܘ. ܚܬܘܢܐ، ܗܢܘ ܟܬܘܐ ܠܝ ܚܕ ܫܝܘܠܘ، ܗܬ ܡܙܘܢܘ ܟܘ ܕܥܢܘ ܟܘ ܣܝܡܐ ܕܝ ܡܥܕܪܘܢܘܬܘ ܦܠܢ. ܘحتى ܘܡܘܪܝܣ، ܐܝܢܐ ܩܕ ܒܕܝܠܗ ܒܘ ܡܡܠܕܐ ܐܘܡܪ، ܝܥܢܝ ܛܘ ܕܗܘܠܐ ܦܘܬܐ ܐܝ ܚܬܘܢܐ ܥܕܘ ܠܘ ܛܘܪܘ ܠܘ ܥܡܝܕܢ. ܗܘܠ ܥܕܘ ܩܝܠ ܣܡܐ ܠܟ ܐܘ ܚܡܝܕܐ ܚܬܘܢܐ، ܝܥܢܝ ܐܢܘܫܐ ܡܦܬܟܪܝ ܓܡܥܘܢܬ ܗܘܠ ܐܬܝܘܦܝܐ، ܗܘܠ ܗܢܕ، ܒܣ ܛܘܪ ܥܒܕܝܢ ܟܠܐ ܩܘ ܡܢ ܚܝܪܢܐ، ܩܝܠ ܣܡ ܠܟ ܗܘܠ ܥܕܘ ܡܥܕܪܘܢܘܬܘ ܠܬܡܘ؟ ܟܠ ܥܕ ܓܕܡܘܢܘ ܕܘܫܪܘܠܘ ܗܪܟܐ ܥܓܙܢܘ ܡܝ ܬܘܪܟܝܐ ܡܩܘܢܘܢܝܕܐ، ܐܝܢܐ ܩܕ ܓܒܝܪܝܢܐ ܒܕܘܟܬܐ ܕܫܒܬܘ، ܡܗܙܡܝܢܐ ܡܘ ܐܬܪܝܕܢ ܐܘ ܚܠܝܘܒܐ، ܒܐ 84 ܡܥܡܠܢ ܒܝܬܘ ܚܕܬܘ، ܐܘܢܘ ܒܟܬܦܘܬܝ ܡܠܝܢܘ ܐܩܘܐ ܕܒܒܝ ܒܠܠܝܘ ܓܘܪܫ ܗܘܐ ܠܝܢܐ ܩܐ ܕܐܬܝܐ ܢܡܝܢܐ ܘܒܐ ܒܕܘܟܬܐ ܕܗܘܩܐ ܙܒܢܘ ܟܪܝܘ ܒܐ 93، ܡܚܬܐ ܠܐ ܩܫܝܢ ܩܛܥܐ ܚܪܡܝܐ، ܒܒܝ ܛܪܝܕܝ ܠܗ ܡܘ ܟܪܡܘ، ܡܚܬܐ ܒܘܡܒܐ ܬܚܬܘ ܒܝܬܝܕܢ ܐܘ ܚܕܬܘ ܕܪܐ ܠܗ، ܝܥܢܝ ܗܘܩܐ ܗܘܝܢܘ نفرت ܡܘ ܐܬܡܘܣܦܝܪ ܬܘܪܟܝܐ ܟܠܗ. ܗܘܩܐ ܠܐ ܒܥܝܢܘ ܡܓܓܘܠܘܢܘ ܬܘܪܟܝ، ܠܐ ܒܥܝܢܘ ܡܓܓܘܠܘܢܘ ܟܘܪܡܢܓܝ، ܗܘܩܐ ܥܝܦܝܢܘ ܐܝ ܪܘܚܝܕܝ، ܥܝܦܘܐ ܡܘ ܟܠܬܘ ܬܡܘ، ܒܣ ܚܠܝ ܒܚܪܝܬܘ ܟܕܡܪܝ ܚܣܝܘ ܣܝܢܐ ܚܣܝܘ ܨܠܝܒܐ ܘܒܬܪܣܬܐ ܚܠܝ ܕܠܝܬ ܠܟܘ ܝܥܢܝ ܛܘܬܪ، ܐܘ ܐܘܥܕܘ ܟܬܠܢ ܐܘ ܫܡܣ ܟܕܡܘܢܘ ܣܝܡܝܢܐ ܡܕܐ، ܝܥܢܝ ܒܪܝ ܒܠܟܝ ܠܘ ܗܘܐ ܐܘ ܫܡܣܢܘ ܕܣܝܡܝܢܐ، ܡܢ ܐܘ ܙܒܢܘ ܕܟܬܘ conflict ܒܝܢܐ ܬܘܪܟ ܒܝܢܐ ܟܘܪܕ ܒܐ 90ܘܬ ܒܐ 80ܘܬ، ܠܐ ܬܘܝܠܢ ܐܘ ܫܡܣܢܘ. ܐܘܥܕܘ ܟܬܠܢ ܐܘ ܫܡܣܢܘ، ܘܟܘܒܘܢܘ ܬܘܕܝܘܬܐ ܠܣܝܢܐ ܚܣܝܘ ܕܡܠܐ، ܚܣܝܘ ܨܠܝܒܐ ܕܡܠܐ ܕܝ ܗܘ ܦܘܬܚ. ܝܥܢܝ ܟܘܒܘܢܘ ܬܘܕܝܘܬܐ ܕܗܘܝܘܢܘ، ܝܥܢܝ ܣܒܒ ܗܘܩܐ ܠܡܕܐ ܬܘܝܐ ܛܘܒܐ ܒܘ ܙܒܢܘ ܕܚܬܝܬ، ܠܘ ܐܬܪܝܕܝ ܠܝ ܐܡܬܝܕܝ. ܐܘܢܘ ܟܪܚܡܠܐ ܒܣ ܒܘ ܣܒܒ ܕܘ ܐܬܡܘܣܦܝܪܐ ܥܝܦܝܢܘ ܠܐ ܒܥܝܢܘ. ܗܢܘ ܟܘܡܢܘ ܟܘܠܝܢܐ ܐܥܠܗ ܚܬܘܢܐ ܓܕܘܥܪܢܘ ܡܢ ܫܚܠܘܦܘ ܟܝܬܘ، ܡܚܣܠܟ ܡܢ ܣܝܕܢܐ ܚܣܝܘ ܨܠܝܒܐ ܐܘ ܙܡܢ ܟܘܡܢܘ ܫܡܥܝܢܐ ܠܗ، ܒܬܪ ܡܟܡܠܝܢܐ ܒܫܝܐ ܠܗ ܗܫ. ܝܥܢܝ ܟܘܕ ܓܓܝܠܝܢܐ ܣܬܐ ܟܠ ܡܕܐ ܕܡܝܣܡ، ܟܠ ܬܪܡܝܬܐ ܕܡܝܣܘܡܐ، ܠܘ ܫܘܫܘܛܘ ܘܠܘ ܒܢܝܘܢܘ ܕܘ ܐܬܪܘ، ܡܪܕܘܬܘܝܬ، ܟܢܫܘܝܬ، ܐܢܘ ܐܝܟܘܢܘܡܝ، ܟܬܝܘ ܠܝ ܥܡܪܐ، ܠܘ ܥܘܡܪܘܢܘ ܕܘ ܐܬܪܘ، طبعاً ܫܦܝܪܬܘ ܕܗܘܝܘ ܒܢܝܬܘ ܕܡܝܢܐ ܥܠܝ ܚܟܡܬܘ، ܥܠܘ عقل، ܥܠܘ منطق، ܘܙܬܪܡܐ ܟܠ ܡܕܐ ܥܠܝ ܚܘܒܘ، ܕܗܘܝܘ ܒܢܝܬܘ، ܐܠܘܗ ܣܟܘܝܐ، ܕܡܝܢܐ ܟܘܝܐ ܪܕܝܘ ܡܝܢܐ. ܐܠܘܗ دائماً ܟܘܡܠܗ ܡܘ ܒܪܢܘܫܘ ܕܣܘܝܡ ܛܘܬܘ، ܕܣܘܝܡ ܛܘܬܘ. ܐܚܢܐ ܐܝܕܐ ܛܘܪ ܥܒܕܝܢ، ܐܝܕܐ ܟܒܥܝܢܐ ܥܡܘ ܪܒܘ، ܥܡܘ ܝܠܝܦܘ، ܥܡܘ ܪܟܝܒܘ، ܟܠܘܙܡܠܗ ܟܐܦܐ ܚܝܘܬܘ. ܟܡܝܢܐ ܠܗ ܒܘ ܠܫܢܘ ܕܘܟܬܘ ܩܕܝܫܘ. ܟܐܦܐ ܣܐܓ. ܟܬܠܢ ܟܐܦܐ ܕܝܪܐ ܘܥܝܬܘܬܘ، ܡܟܬܐ ܒܙܒܢܘ، ܟܬܠܢ ܟܪܡܐ، ܟܬܠܢ ܐܪܥܘܬܘ. ܒܣ ܐܝܢܐ ܩܕ ܠܘܝܐ ܒܘ ܐܬܪܘ ܒܟܪܡܢܝ، ܒܥܝܬܘܬܘ، ܒܕܝܪܢܝ، ܒܡܕܪܫܘܬܢܝ ܕܠܘܝܐ ܢܥܝܡܐ، ܕܠܘܝܐ ܛܠܝܐ، ܫܒܪܐ ܘܫܒܪܘܬܘ، ܕܠܘܝܐ ܒܢܝ̈ܢܘܫܘ، ܠܟ ܡܢܦܥܝܠܢ. ܘܫܘܬܘܣܢܘ ܕܪܟܘ، إن شاء الله ܕܪܘܟܘ ܛܘܒܘ، ܕܝ ܚܬܘܢܐ ܘܗܬܘ ܕܐܥܡܐ، ܐܝܕܐ ܟܘܚܘܕܘܢ، ܐܝܕܐ ܟܡܫܡܫ ܠܘ ܢܝܫܘ ܠܘ ܗܕܦܢܘ، ܡܕܐ ܓܠܒܐ ܫܦܝܪܘ. ܝܥܢܝ ܟܠ ܐܝܩܪܬܘ ܕܡܝܢܐ ܡܣܟܝܬܘ، ܕܠܘ ܩܘܕܪܘ ܕܡܝܢܐ ܕܣܝܡܘ ܢܥܝܡܐ، ܐܝܢܐ ܩܕ ܡܥܘܢܘ، ܐܝܢܐ ܩܕ ܩܘܕܪܝ ܕܣܝܡܝ ܟܡܘ ܢܥܝܡܐ، ܕܐܘ ܐܬܪܘ، ܐܝ ܥܝܬܘ، ܘܐܝ ܡܪܕܘܬܘ، ܘܟܘܠܬܘܪ، ܘܟܢܫܘ ܕܝܘ ܐܬܪ ܡܢܗ، ܗܢܘ ܚܝܪܬܪ ܡܢܗ ܠܝܬܘ. ܝܥܢܝ، ܐܝܕܐ ܐܝܩܪܬܘ ܟܬܠܐ ܕܗܘܝܠܗ ܚܝܠܘ ܕܣܝܡܘ ܐܒܪܘ ܠܝ ܥܝܬܘ، ܐܒܪܘ ܠܝ ܐܘܡܬܘ، ܐܒܪܘ ܠܝ ܡܕܪܫܬܘ، ܐܒܪܘ ܠܝ ܠܦܘܢܘ، ܐܒܪܘ ܠܘ ܦܠܚܘܢܘ، ܐܘ ܒܪܬܘ، طبعاً. ܗܢܘ ܡܕܐ ܟܡܝܢܐ ܠܗ ܥܡܪܐ، ܥܘܡܪܘܢܘ ܕܘ ܐܬܪܘ. ܘܐܚܢܐ ܐܘ ܡܕܐ ܕܟܒܥܝܢܐ، ܕܟܠܘܙ ܒܥܝܢܐ ܠܗ، ܐܘ ܐܬܪܘ ܕܥܘܡܪ ܝܘ، ܕܥܘܡܪ ܒܢܘܫܝܕܐ، ܒܢܐ ܒܢܝܕܐ، ܒܢܐ ܒܢܘܬܝܕܐ. ܐܘܢܘ ܒܓܒܝ، ܐܘܟ ܕܘ ܚܣܝܘ ܕܡܪܕܐ ܘܐܘ ܡܝܬ، ܘܪܝܫ ܥܘܡܪܘ ܕܝ ܕܝܪܘܢ ܡܙܥܦܪܢ ܡܘܪܚܢܢ ܝܘ. ܟܡܨܠܝܢܐ ܕܐܠܘܗ ܕܡܒܪܟ ܐܒܟܘ، ܘܒܪܟܘ ܚܟܡܬܘ، ܚܘܠܡܢܘ ܛܘܒܘ، ܘܕܗܘܠܟܘ ܡܥܘܢܘܢܐ، ܕܡܥܘܢܝ، ܡܬܥܘܢܝ ܥܡܝܟܘ، ܡܬܥܕܪܝ ܥܡܝܟܘ ܒܬܪܡܝܬܬܐ، ܘܒܕܘܝܢܐ ܦܨܝܚܘ ܓܠܒܐ. ܝܥܢܝ، ܐܘ ܐܬܪܘ ܐܝܢܐ ܩܕ ܥܘܡܪ ܒܢܐ ܒܢܝܕܐ، ܒܢܐ ܒܢܘܬܝܕܐ. ܝܐ، ܫܡܥܝܢܐ ܠܣܝܕܢܐ ܚܣܝܘ ܨܠܝܒܐ ܐܘ ܙܡܢ، positive ܝܣܬܐ ܟܡܚܘܐ ܓܠܒܐ. ܒܣ ܐܘ ܡܕܐ ܕܟܡܚܘܐ، ܝܥܢܝ، ܐܙܘܟܘ ܠܡܪ ܓܒܪܝܐܝܠ ܡܪܟܘ، ܐܙܘܟܘ ܣܝ ܣܝܕܢܐ ܚܣܝܘ ܨܠܝܒܐ ܐܘ ܙܡܢ، ܣܝ ܚܣܝܘ ܣܡܘܐܝܠ، ܘܐܙܘܟܘ ܠܐܕܝܡܢ ܣܬܐ. ܐܕܝܡܢ ܠܐ ܬܝܘ ܒܘ ܛܘܪܘ، ܬܡܐ ܡܢ علاقة ܟܬܘܐ ܠܗ، ܓܫܡܥܝܢܐ ܣܝܕܢܐ ܚܣܝܘ ܡܠܟܐ ܐܘܪܟܣܬܐ، ܩܝܘ ܐܙܘܟܘ ܠܬܡܐ؟ ܟܬܘܐ group ܘܝܢܐ، ܐܒܝܥܘܢܘ ܡܚܘܢܘ ܘܐܝ ܥܝܬܘ ܥܬܝܩܬܘ ܕܡܝܢܐ ܕܐܢܛܝܟܝܐ، ܐܒܝܥܘܢܘ ܡܚܘܠܐ ܠܘ group، ܐܙܢܘ ܠܬܡܐ، ܘܒܣܡ ܠܢ ܐܣܝܪܘܬܘ، ܟܘܠܝܢܐ ܝܘܡܐ ܡܝ ܕܘ ܕܪܒܘ ܪܚܘܩܘ، ܟܘܠܝܢܐ ܝܘܡܐ ܒܐܕܝܡܢ، ܗܡ ܚܘܙܝܢܐ ܐܝ ܚܣܝܘܬܘ، ܗܡ ܣܬܐ ܡܬܢܘܚܝܢܐ، ܘܝܥܢܝ ܡܘܚܐ ܐܙܢܘ ܒܝ ܣܒܝܘ ܣܬܐ ܠܬܡܐ ܘܦܝܫܝܢܐ ܠܠܝܘ ܬܡܐ. ܘܫܝܠܢܐ ܫܘܠܝܕܢ ܡܘ ܚܣܝܘܣܬܐ ܡܩܕܡܠܢ ܐܝ مراجعة ܠܘ ܚܣܝܘܣܬܐ ܒܝ ܐܘ ܦܟܪܝܕܐ ܡܢܝܘ ܥܠ ܐܝ ܦܪܘܓܬܐ. ܐܘ ܦܟܪ ܣܝܕܢܐ ܚܣܝܘ ܡܠܟܐ ܐܘܪܟ ܡܢ ܗܘܐ ܟܘܡܢܘ ܡܚܘܝܢܐ ܐܘ ܒܝܕܝܢ ܣܬܐ ܘܒܬܪ ܟܡܠܝܢܐ ܒܫܐ ܝܘܠܝܕܢ ܢܩܝܐ. تمام. ܒܫܝܢܐ ܟܘܡܢܘ، ܒܫܝܢܐ ܐܬܝܬܘ ܠܝ ܚܣܝܘܬܐ ܕܐܕܝܡܢ، ܥܘܕܘ ܒܐܕܝܡܢ، ܐܝ ܣܥܬܘ ܕܝܚܘܬܘ ܚܬܘܢ ܕܘܓܢ ܘܗܬ ܣܡܝܪܐ ܘܚܒܪܢܬܟܘ، ܒܫܝܢܐ ܐܬܝܬܘ ܠܗܪܟܐ، ܟܪܝܟܘܬܘ ܚܙܠܟܘ ܕܘܟܬܬ̈ܐ، ܚܙܠܟܘ ܝܪܬܘܬܐ ܣܘܪܝܝܬܐ ܗܪܟܐ. ܐܚܢܢ ܣܬܐ ܟܡܨܘܚܝܢܐ ܩܐ ܕܐܢ ܐܢܫ̈ܐ ܕܐܬܢ ܚܘܙܢ ܝܪܬܘܬܬ̈ܐ، ܚܘܙܢ ܐܝ ܚܣܝܘܬܐ، ܚܘܙܢ ܐܝ ܥܝܬܘ، ܚܘܙܢ ܐܘ ܐܗܠ ܟܬ ܗܪܟܐ، ܚܘܙܢ ܐܘ ܛܘܦܣܐ ܕܟܬܘ ܒܝ ܡܕܝܢܬܬ̈ܐ ܕܐܕܝܡܢ، ܒܘܫ ܘܕܝ ܡܫܝܚܝܘܬܐ، ܕܝ ܣܘܪܝܝܘܬܐ، ܡܘܕܝܢܐ ܠܠܘ، ܘܟܬܘ ܗܪܟܐ ܡܫܝܚܝܐ، ܟܬܘ ܣܘܪܝܝܐ، ܟܬܘ ܐܪܡܢܝܐ، والحاصل ܟܬܘ ܗܪܟܐ collectif ܡܫܝܚܝܐ. ܚܝܕܘܬܐ ܕܡܫܝܚܝܐ ܟܬ ܗܪܟܐ. ܟܘܡܢܘ ܐܠܟܘ ܣܬܐ ܢܩܝܐ ܒܫܝܢܐ ܘܐܠܗ ܒܠܟܘ ܚܝܠܘ ܘܒܠܟܘ ܡܟܫܪܢܘܬܐ، ܣܝܡܘܬܘ ܣܡܟܘܬܐ، ܠܐ ܝܩܪܘܬܐ، ܠܡܢ ܕܩܘܕܪܘܬܘ ܕܡܥܘܢܘܬܘ ܘܕܪܚܡܢܟܘ ܡܦܨܘܚܝ ܒܝ ܡܥܕܪܢܘܬܐ ܣܝܡܘܬܘ، ܒܫܡܐ ܕܝ ܡܥܕܪܢܘܬܐ ܕܢܥܝܡܐ، ܝܣܐ ܒܫܡܐ ܕܝܩܪܘܬܐ، ܐܝ ܣܡܟܘܬܬܟܘ ܕܡܢܦܥܘ ܕܗܝܘ ܛܒܬܐ، ܘܗܘܐ ܠܗ مقصد ܪܘܚܢܝܐ، ܘܗܘܐ ܠܗ مقصد ܕܡܩܝܡܘ ܐܘ ܥܡܝܕܢ ܕܟܬܝܘ ܒܝ ܕܘܟܬܬ̈ܐ، ܐܫܬܐ ܟܒܥܘܬܘ ܗܘܐ ܒܛܘܪ ܥܒܕܝܢ ܘܚܝܕܪܐ، ܘܠܝ ܕܘܟܬܐ ܕܩܘܕܪܘܬܘ ܡܘܕܘܬܘ ܡܠܚܩܘܬܘ ܡܥܕܪܢܘܬܐ ܕܘܟܬܬ̈ܐ، ܗܢܐ ܣܬܐ ܕܗܘܢ ܦܨܝܚܐ ܒܝ ܡܥܕܪܢܘܬܬܟܘ، ܘܕܝ ܡܥܕܪܢܘܬܐ ܗܝܘ ܗܘܐ ܠܗ مقصد ܪܘܚܢܝܐ، مقصد ܡܫܝܚܝܐ، ܘمقصد ܣܘܪܝܝܐ، ܕܡܝܩܪܘܬܘ ܗܘܟܐ ܐܢܫ̈ܐ ܕܟܬܢܐ ܒܝ ܕܘܟܬܐ، ܘܕܗܘܐ ܠܗ ܗܝܒܝܐ، مثلا، ܕܟܘܣܝܡܘܬܘ ܐܣܘܪ̈ܐ ܛܒ̈ܐ ܥܡܐ، ܐܣܘܪ̈ܐ ܕܟܬܢܐ خالية ܡܢ ܟܠ ܦܬܟܪܐ ܕܟܬܢܐ négatif، ܘܕܣܝܡܘܬܘ ܐܝܐ ܣܘܪܢܐ ܕܬܟܘ، ܘܟܘܬܥܒܘܬܘ ܥܡ ܡܕܢܘ، ܟܒܥܘܬܘ ܡܥܘܢܘܬܘ ܐܝ ܢܫܘܬܐ، ܐܚܢܢ ܣܬܐ ܟܘܪܚܡܝܢܐ، ܐܝܕܝܟܘ ܠܝܟܘ ܕܡܛܝܘ ܠܝܢܐ ܡܚܝܠܐ، ܠܝܢܐ فقيرة، مسكينة، ܝܣܐ ܕܟܬܢܐ محتاج، ܝܣܐ ܒܘ ܡܕܐ ܕܟܘ ܡܥܘܢܘܬܘ ܕܗܘܐ ܡܢܦܥܘܢܘ، ܐܚܢܢ ܣܬܐ ܟܘܡܦܨܘܚܝܢܐ. إن شاء الله ܡܘܦܩܘܬܘ ܒܟܠ ܡܕܐ ܛܒܘ، ܘܠܝ ܛܒܘܬܐ ܕܘ ܟܢܫܐ ܕܟܬܝܘ ܒܘ ܛܘܪܐ ܕܡܥܘܢܘܬܢܐ، ܡܦܨܘܚܝܢܐ ܐܚܢܢ ܣܬܐ، ܟܡܝܢܐ ܐܠܟܘ ܬܘܕܝ ܘܚܢܟܘܢ ܐܠܗ، ܘإن شاء الله ܟܠ ܡܕܐ ܐܘܬܐ ܒܐܝܕܝܟܘ ܠܝ ܛܒܘܬܐ، ܘܗܬܐ ܦܨܝܚܘܬܐ ܪܒܬܐ ܕܟܘ ܕܥܪܘܬܘ ܡܬܟܘܬܐ ܪܚܘܩܐ، ܟܘܬܘ ܟܘܣܝܡܘܬܘ ܐܣܘܪ̈ܐ ܥܡ ܥܡܬܟܘ ܕܟܬܝܘ ܒܘ ܛܘܪܐ. ܬܘܕܝ ܣܓܝ. ܬܘܕܝ ܐܠܟܘ ܣܬܐ. ܝܐ، ܗܪܟܐ ܣܬܐ ܚܣܝܘ ܣܝܕܢܐ ܡܠܟܐ ܐܘܪܟ، ܐܝ ܐܘܦܘܢܘܝܕܐ. ܢܛܪܝܬܘ ܗܘܟܐ ܕܡܝܩܕܡ ܐܠܟܘ ܥܠ ܐܝ ܬܪܡܝܬܐ ܡܢ ܟܠ ܚܣܪܐ، ܝܥܢܝ positive، ܘܠܐ ܥܕܘ ܡܕܐ négatif ܠܐ ܚܙܐ ܠܢ؟ ܐܢܐ ܠܐ ܢܛܪ ܠܝ، ܐܢܐ ܚܫܘ ܠܝ ܩܕ ܡܝܕܝ ܠܗ بشكل، ܝܥܢܝ، ܟܝܬܘ ܡܝܢܐ ܒܝܢܘ ܥܡܝܕܢ ܟܘ ܚܫܘ ܝܢܐ ܩܕ ܗܢ ܡܢܝ ܝܢܐ ܩܕ ܝܘ ܡܥܕܪܢܘܬܐ ܗܘܟܐ، ܝܐ، okay، ܗܬܘ ܡܥܪܘܟܐ ܟܘܬܘܬܘ ܣܘܡܘ ܒܣ ܩܕ ܡܠܝ، ܝܥܢܝ، ܠܐ ܟܝܘ ܐܝ مسألة ܐܗ 25 ܐܘܝܪܢܝ ܒܝܪܚܘ، symbolisch ܢܐ ܗܢܝ. ܐܫܟܪ ܡܐܠܗ، ܝܥܢܝ، ܐܘܕܪܘܡ ܕܘ ܥܡܝܕܢ ܒܘ ܛܘܪ ܥܒܕܝܢ ܓܠܒܐ، ܝܥܢܝ، ܟܝܒܢ ܕܡܝܢܐ ܛܘܝܘ، ܒܣ ܟܬܠܗ ܗܢܘ ܡܕܐ ܕܟܘ ܒܝܢܢ ܪܚܫܘ solidarité ܕܟܘ ܡܚܘܝܢܐ ܥܡܝܗ، ܟܘ ܡܚܘܝܢܐ، ܟܘ ܒܝܢܐ ܐܝܩܪܘ ܕܟܘ ܦܝܫܝ ܬܡܐ ܒܘ ܐܬܪܝܕܢ، ܕܐܢ ܐܒܗܘܬܝܕܢ ܕܟܘ ܢܛܪܝ ܐܬܟܘܬܢܟ ܘܕܟܘ ܥܝܫܝ ܒܐܬܟܘܬܢܟ، ܕܟܘ ܡܥܝܫܝ ܐܬܟܘܬܢܟ، ܟܘ ܡܚܘܝܢܢ ܐܝܩܪܘ ܠܘ ܡܕܢܘ. ܟܘ ܡܚܘܝܢܢ ܕܠܐ ܛܥܝܢܢ، ܟܘ ܡܚܘܝܢܢ، ܐܚܢܢ ܣܬܐ ܡܕܐ ܗܘܟܐ ܢܥܝܡܘ ܟܒܥܝܢܐ ܡܥܕܪܝܢܢ ܐܢ ܢܥܝܡܬܐ، ܝܥܢܝ، ܠܐ ܬܝܘ ܒܣ ܕܡܝܢܐ ܥܕܪܢܘ ܚܝܪ 25 ܐܘܪܘ ܡܕܐ ܗܘܟܐ، ܗܢܘ ܡܕܐ ܙܬܪܝܘ، ܡܕܐ ܪܒܘܝܘ. ܐܢܩܐ ܟܡܢܐ ܗܘܟܐ ܦܝܡܣܬܢܐ، ܘܡܘܟܐ ܓܠܒܐ positive، ܓܠܒܐ، ܝܥܢܝ ܕܡܠܝ ܡܢ ܬܢܘܫܘ ܠܘ ܫܡܥܝܢܐ ܠܘ ܬܡܐ ܘܠܘ ܗܪܟܐ ܡܕܐ ܚܒܪܐ ܣܬܘܪܝܐ negative، ܝܥܢܝ ܕܡܝ ܩܝܘܟܐ ܐܘ ܣܟܦܣܝܣ ܒܕܝܘܟܐ. ܟܡܢܐ ܒܫܐܠܘ ܐܚܪܢܐ، ܐܝܕܐ ܟܬܟܘ ܠܓܢ ܒܝ ܬܪܡܝܬܐ، ܕܡܝܢܐ ܗܬܘ ܡܐ ܬܡܐ ܡܐ ܐܠܡܢܝܐ ܟܫܘܠܝܬܘ، ܒܣ ܐܝܕܐ ܟܝܬܘ ܡܬܠܢ̈ܐ ܬܡܐ ܐܢܩܐ ܒܘ ܛܘܪܐ، ܒܝ ܕܘܟܬܐ، ܒܛܘܪ ܥܒܕܝܢ، ܟܘ ܡܬܠܝ ܦܪܘܓܐ، ܝܥܢܝ ܢܫ̈ܐ ܕܟܬܠܗ contact ܦܪܫܘܢ، مسائل، ܗܘܟܐ ܢܫ̈ܐ ܟܬܟܘ ܬܡܐ، ܝܣܬܐ ܟܢܩܐ ܗܬܘ ܟܘ ܟܠܙܡ ܙܘܟܘ ܕܐܬܝܬܘ ܦܠܢ؟ ܬܘܕܝ ܣܓܝ، ܠܐ ܡܥܘܢܐ ܢܝܕܢ، ܕܟܬܠܢ cooperation partner ܓܠܒܐ، ܘܬܡܐ ܟܘܒܠܢ ܐܘ ܙܒܢܐ ܟܠܗ، ܟܘܒܠܢ information، ܟܬܠܢ group ܕܘ WhatsApp ܕܛܘܪ ܥܒܕܝܢ. ܒܘܫܟܠܢܐ ܓܠܒܐ ܕܠܘ ܗܢܐ، ܕܠܘ complication، ܚܘܕ ܟܡܝ ܕܠܘ complication، ܕܠܘ ܟܓܪܫܝ ܐܝ ܣܪܛܐ، ܟܕ ܡܫܕܪܝ ܠܢ ܐܘ PDF ܕܬܝ، ܕܐ ܘܪܩܐ، ܐܝܢܐ ܩܕ ܟܘ ܡܘܠܕ ܢܥܝܡܐ، ܟܘ ܡܦܨܚܝܢܐ ܟܠ ܢܩܐ، ܝܥܢܝ ܒܘ ܝܘܡܐ ܒܬܪ ܒܬܫܝ ܬܠܬܐ ܝܘܡܐ ܟܘ ܡܛܐ ܠܢ ܐܘ ܚܒܪܢܐ. ܘܬܘܕܝ ܓܠܒܐ ܠܫܢܢܝ، ܚܒܪܢܢܝ ܕܝܕܢ ܕܟܡܥܘܢܝ ܠܢ. ܚܬܘܢܐ ܓܕ ܡܕܡܬ ܘܡܕܐ ܒܣ، كمل. ܐܢܐ ܣܓܕܡܢܐ، ܐܢܐ شخصي ܐܘܬܘ ܟܘ ܣܝܕܝ ܗܘܟܐ ܐܘܦ، ܠܝܟܘ ܕܟܘܙܝܢܐ، ܠܝܢܐ ܕܘܠܬ ܕܟܘܙܝ، ܩܡܝܬܐ ܟܘ ܚܘܙܝܢܐ ܫܓܘܠܐ ܚܝܪܬ ܕܟܒܥܝ ܚܘܕܡܝ ܐܘ ܥܡܬܐ، ܘܒܬܪ ܕܝ ܟܘ ܒܘܕܝܢܐ ܒܝ ܕܘܠܝܐ. ܥܝܢܝ ܡܕܐ ܒܛܘܪ ܥܒܕܝܢ، ܐܙܢܘ ܡܓܓܠܢ ܥܡ ܡܘܚܕ ܟܪܘܚܡ ܕܡܥܕܪ ܐܘ ܥܡܐ ܕܝ ܩܪܝܬܐ ܕܝ، ܟܠ ܩܪܝܬܐ ܡܚܬ ܠܢ ܬܠܬܐ ܐܪܒܥܐ، ܗܘܠܙܬ ܐܘ ܐܢܩܣ، ܘܟܝܠܐ ܕܡܡܛܝ ܠܢ ܚܘܕ ܥܘܕܘ ܠܝ ܚܘܬܐ ܣܡܝܪܐ ܕܡܠܐ، ܡܢ ܢܥܝܡܐ ܕܗܘܐ، ܕܘܒܝ ܠܢ ܚܒܪܐ، ܐܝ ܣܪܛܐ ܕܝ ܕܡܫܕܪܝ ܠܢ، ܐܙܘ ܟܬܠܢ ܟܠ ܩܪܝܬܐ ܘܟܝܠܐ. ܘܥܡܬܐ ܟܠܗ ܡܐ ܟܠܗ ܠܒܝܢܐ، ܟܘ ܒܝܢܐ ܠܗ ܠܢ ܟܣܐ ܟܠܗ ܬܘܕܝܬܐ، ܘܟܬܠܢ ܚܘܕ ܡܠܐ ܐܘ group WhatsApp، ܕܟܬܝܘ ܐܘ group ܛܘܪ ܥܒܕܝܢ، ܘܗܢܝ ܟܠܗ، ܝܥܢܝ ܐܘܝܐ ܕܬܡܐ ܩܝܕܢܝ ܢܩܕ ܟܘ ܡܕܐ ܟܠܢܐ، ܟܘ ܫܡܥܝܢܐ، ܟܘ ܕܥܝܢܐ ܡܚܕܘܕܐ ܗܝܟܘ ܡܘܠܕ ܢܥܝܡܐ، ܘܗܝܟܘ ܐܫܢܐ ܡܢܝܘ ܗܘܟܐ، ܘܡܘܟܐ ܡܐ ܟܠܗ ܠܒܝܢܐ ܬܪܬܐ ܬܝܢܐ ܟܘ ܒܝܢܐ ܬܘܕܝܬܐ ܠܐ ܡܥܕܪܢܐ ܕܢ ܕܟܠ ܩܪܝܬܐ ܕܡܕܐ مسؤولية، ܕܟܢܐ ܘܟܝܠܐ ܕܝܕܢ ܬܡܐ، ܒܝܢܐ ܠܢ ܠܐ ܢܥܝܡܐ ܠܐ ܝܩܪܬܐ، ܬܘܕܝܬܐ ܡܐ ܟܠܗ ܠܒܝܢܐ ܢܩܐ ܚܪܬܐ. ܐܝ ܦܪܘܓܐ ܒܕܐܠܗ ܡܐ 1 ܒܘ ܝܪܚܐ ܕ10 ܡܝܬܘ 2020، ܩܝܘ ܐܘܝܘ ܡܐ ܡܢܩܠܟܘ، ܝܥܢܝ ܩܝܠܘ ܡܐ ܩܡܬܪ، ܝܥܢܝ ܩܝܘ ܓܪܫܟܘ ܬܚܘܡܐ؟ ܗܝ ܐܚܢܐ ܐܙܢܘ group ܕܡܝܢܐ ܥܡ ܚܕܘܕܐ ܠܘ ܛܘܪܐ، ܒܘ ܝܪܚܐ ܕ9. ܐܝܕܝ ܡܬܦܟܠܢ ܡܐ 1 ܒܘ ܝܪܚܐ ܕ10 ܟܕ ܒܘܕܝܢܐ، ܡܝܕܐ ܕܠܐ ܕܥܝ ܘܝܢܐ ܗܝܕܪ ܒܣ ܬܟܬܘܝܐ ܥܡܝܢܐ، ܠܘ ܡܐܚܪܐ، ܡܠܢ ܕܡܚܬܝܢܐ ܝܘܡ ܡܐ ܬܡܐ ܘܠܚܠܦ. ܟܒܥܝܢܐ ܣܝܡܝ ܢܥܝܡܐ، ܠܘ ܣܝܡܝ ܢܥܝܡܐ. ܝܥܢܝ ܐܘ ܕܪܕܝܕܢ، ܗܘܠܗ جسارة ܣܝܡܝ ܢܥܝܡܐ. ܐܘܟܝ. ܐܝܢܐ ܩܝܘ ܡܫܢܘ ܡܟܡܠܝܢܐ ܡܩܝܘ ܐܝ ܬܪܡܝܬܬܐ ܕܡܝܢܐ ܡܘܥܕܘ ل5 ܫܢ̈ܐ ܐܚܢܐ ܓܘ ܣܝܡܝ ܢܠܐ، ܓܘ ܬܝܡܐ ܝܐ ܗܘܠܘ ܥܘܡܪܐ ܠܟܡܐ ܐܢ ܢܥܝܡܐ ܓܡܝ ܥܘܢܝ، ܪܫܐ ܕܘ ܚܘܛܐ ܦܬܝܚܐ ܝܣܬܐ ܟܬܟܘ ܬܚܘܡܐ ܡܕܐ؟ ܠܐ، ܐܚܢܐ ܗܘܠܢ ܗܘܟܐ ܒܝܢ ܚܕܘܕܐ ܦܣܩܢܐ، ܗܘܠ 12 ܫܢ̈ܐ ܓܡܥܕܪܝܢܐ ܐܘ ܢܥܝܡܢܐ 25 ܐܘܪܘ، ܬܒܝ ܕܘܬܐ ܟܠܘܐ ܕܓܠܒܐ، تصادف ܕܘܬܐ ܠܢ ܦܠܓܐ ܕܡܠܝܘܢ ܓܡܥܘܢܝܢܐ ܒܓܪ ܫܟܠ ܣܬܐ. ܝܥܢܝ غير ܚܝܣܬܐ. ܒܣ ܐܘܥܕܘ sponsor، ܝܥܢܝ ܕܡܝܕܝ مسؤولية، ܐܝܩܪܬܐ ܕ25، ܗܘܠ 12 ܫܢ̈ܐ ܘܡܚܬ ܠܢ قول، ܡܠܢ ܠܢ ܡܘܬܘ ܒܒܢܐ ܟܠ ܣܬܘܟܝܘ، ܗܘܠ 12 ܫܢ̈ܐ ܘܐܝܢܩ ܠعائلة، ܐܝܩܪܬܐ ܕܡܕ ܠܘ ܢܥܝܡܢܐ، ܗܘܝ ܠܗ ܐܣܝܪܘܬܐ ܥܡܗ، ܟܒܥܐ ܕܘܒܐ حق ܕܝ university ܕܝܕܗ، ܕܙܝܡ ܕܘܡ ܣܬܐ، ܬܒܝ ܗܘܐ ܦܬܝܚܐ ܝܘ ܠܟܠ ܢܫܐ، ܘܐܚܢܐ ܣܬܐ ܕܗܘܝܢܐ ܩܘܬ ܠܝܬܪ، ܟܝܒܢ ܡܥܕܪܝܢܐ ܒܬܪ ܣܬܐ، ܠܘ ܝܘܠܦܢܐ ܣܬܐ، ܝܥܢܝ ܕܠܘ ܡܝ ܐܝܩܪܬܝܐ ܣܬܐ، ܕܣܡܠܗ ܡܕ ܠܘ ܢܥܝܡܐ، ܝܥܢܝ ܟܒܥܝܢܐ ܕܡܥܘܢܝܢܐ، ܗܘܠ دوام ܠܘ ܙܒܢܐ ܕܝ ܩܪܝܐ ܕܝ. ܠܘ ܗܘܠ ܙܒܢܐ ܕܝ ܩܪܝܐ ܕܝ. ܒܣ ܐܘܥܕܘ ܡܘܬܪܐ ܗܘܠ 12 ܫܢ̈ܐ. ܐܘܟܝ. ܝܥܢܝ ܠܫܢ ܐܘ ܢܥܝܡܐ 12 ܫܢ̈ܐ، ܒܣ ܐܘ ܢܥܝܡܐ ܕܡܝܢܐ ܕܡܬܡ ܠܗ 12 ܫܢ̈ܐ، ܓܕܘ ܒܘ ܙܒܢܐ ܗܘܟܐ ܟܒܥܝܢܐ ܕܗܘܐ ܓܠܒܐ غير ܡܬܘܠܕܝ ܕܡܥܘܢܝ ܗܢܟܣܐ. ܝܥܢܝ ܟܠ ܢܥܝܡܐ 12 ܫܢ̈ܐ، ܒܣ ܗܘܐ ܠܘ ܡܚܬ ܠܢ، ܝܥܢܝ ܗܢܘ ܕܡܝܢܐ ܙܒܢܐ ܕܡܝܢܐ ܕܦܠܢ ܙܒܢܐ ܟܬܘܝܡ ܒܫܬܐ ܕ2040 ܐܘ 30 ܡܕܘܟܐ ܟܡܬܝܡܝܢܐ ܐܝ ܬܪܡܝܕܬܐ، ܐܘܩܐ ܡܕܐ ܠܘ ܡܚܬܠܢ. ܒܘ ܦܪܟܬܝܟ ܐܝܕܪ ܒܘ ܟܙܐ ܐܘ ܡܕܢܐ ܕܡܝܢܐ، ܟܙܘܟܘ ܣܐܝ ܩܪܝܘܬܢܝ ܟܘܒܝܬܢܐ ܒܝܕܘ ܟܠܘܬ ܘܐܝܕܪ ܒܘ ܟܘܐ؟ ܟܬܠܢ ܦܘܪܡܠܝܬܝܬܢ ܚܕܝܪܐ ܘܪܩܐ، ܟܘܟܬܘܝܢܐ ܐܫܡܐ ܕܘ ܢܥܝܡܘ، ܕܝܡܘ ܕܘ ܒܒܘ، ܟܕܘܬܢ ܡܘܚܢ ܝܡܕܐ، ܟܠ ܫܬܘ ܝܪܚܐ ܟܘܩܘܝܬܐ ܐܝ ܡܥܕܪܘܢܘܬܬܐ ܒܚܕܘ ܢܩܠܐ، ܒܐܝܕܘ ܟܘܩܘܝܬܐ، ܟܘܡܫܕܝܐ ܟܠܐ ܕܒܪܝ ܠܬܘܪܟܝܐ ܠܬܡܘ، ܡܬܡܘ ܐܝܕܝ ܟܘܡܕܝܢܐ ܒܣ ܒܝ ܣܒܕܝ ܣܝܚܬܝܕܝ. ܘܡܬܡܐ ܐܝܕܝ ܟܘܙܢܘ ܫܚܨܝ ܒܓܒܐ ܩܪܘܬܘ، ܟܘܬܢ ܒܝܕܝܗ ܡܝܕܝ ܙܘܙܢܝ. ܡܬܦܟܠܢ ܣܡܝܢܐ ܓܪ ܕܪܒܣܬܐ، ܒܣ ܚܠܢ ܟܬܘܝܐ ܬܫܩܠܐ ܐܠܢ، ܝܥܢܝ، ܠܘ ܛܘܐ ܥܠ ܟܠܫܐ ܕܘܪܘ ܕܡܫܕܪܘ ܐܝ ܩܪܬܘ ܠܬܡܘ، ܟܘܕ ܥܕ ܟܠܫܐ ܕܘܪܘ ܡܐ ܕܘܠܐ ܠܕܘܠܐ 35 ܐܘܪܘܢܐ، ܝܥܢܝ ܠܟܘ ܡܕܢܘ. ܡܘܚܐ، ܗܘܚܐ ܣܡܢܢ ܥܠ ܐܝ ܣܝܚܬܝܕܢ ܕܡܠܩ، ܘܒܐܝܕܘ ܒܣ ܟܠ ܚܕ ܡܘܚܝ ܡܕܝܕܐ، ܘܐܝ ܡܕܬܐ ܐܬܦܬܝܘ ܕܡܬܐ ܠܘ ܟܠܢܘ، ܘܐܝ ܙܘܡܬܐ ܟܬܘܬܘ ܒܝ ܘܪܩܝܘ ܝܘ. ܐܘܟܝ. ܡܬܘܐ ܡܕܐ ܣܡܝܪܐ. ܡܘܢܘ ܝܥܢܝ ܐܘ ܫܘܬܘܣܘ ܟܘ ܠܘܙܡ ܕܡܚܘܐ ܒܚܪܝܬܘ ܕܝܫܬܘ ܠܫܢ ܐܘ tax، ܗܢܘ tax office. ܡܚܘܐ ܐܘ ܡܕܐ ܕܐܬܝ ܘܐܘ ܡܕܐ ܕܗܝܘ ܘܠܫܢ ܡܘܚܐ ܝܥܢܝ ܟܘ ܠܘܙܡ ܐܘ ܘܪܩܐ ܟܠ ܡܕܐ ܕܗܘܐ ܢܕܝܦܘ. ܟܡܓܪܒܝܢܐ ܐܘ ܡܕܢܘ ܟܠܢ ܩܕ ܡܡܛܝܢܐ ܠܝ ܕܘܟܬܘ ܢܩܒܬ ܣܬܢܐ ܐܝ ܚܘܬܘ ܚܬܘܢܐ ܕܟܘܙܝܘ ܕܡܝܢܐ ܐܘ ܐܙܘܝܢܐ ܥܡ ܚܕܘܕܐ ܣܬܐ ܒܘ ܝܪܚܘ ܕ10 ܕܫܩܬ. ܬܡܘ ܐܬܢܘܐ ܐܗܢܐ ܐܢ ܩܪܘܬܘ ܕܟܬܘܐ ܠܗ ܢܥܝܡܐ، ܟܢܐ ܩܐ ܡܘܒܝܢܐ ܢܚܒܪܘ ܕܐܘܬܢ ܠܚܕܘ ܕܘܟܬܘ ܠܬܡܝܘܐ ܗܘܚܐ ܣܬܐ ܟܘܐ. ܐܢܐ ܩܥܕܘ ܐܝ ܚܘܬܘ ܚܬܘܢܐ ܕܙܝܘ ܢܩܚܬܘ ܕܣܝܡܘ ܗܘܚܐ ܡܕܐ ܒܐ ܐܝܕܪ ܒܘ ܕܗܘܐ ܐܘܪܓܢܝܙܬܘܪܝܫ ܛܘ، ܓܕܘ ܒܘ ܚܒܪܘ ܠܫܢ ܡܫܬܠܘܢܐ ܠܐ cooperation partner ܕܝܕܢ، ܗܢܝܐ ܚܘܪܘܢܐ ܕܝܕܢ ܟܡܥܘܢܝ، ܗܢܐ ܕܡܫܡܥܝ ܐܢ ܩܪܘܬܘ ܕܐܘܬܢ ܐܝܕܝ ܠܝ ܕܘܟܬܘ ܕܗܝܬ ܟܘܝܘ. ܙܒܢܘ ܡܥܝܢܐ. ܫܢܢ ܚܘ ܐܘܥܕܘ ܐܘ ܬܥܠܝܡܘ ܕܟܠܬ ܕܐܝܡ حساسية ܟܝܬܐ ܒܗ. ܟܝܬܘ ܒܝܢ ܕܘ ܥܡܝܕܢ ܗܢܐ ܟܘܒܢ ܡܥܕܪܘܢܘܬܘ، حتى ܒܠܟܝ ܕܘܕܥ ܐܟܠܬܢܝ ܠܟ ܡܘܛܢ ܠܝ ܕܘܟܬܘ ܚܘܬܚܐ ܘܘܓܕܢܝܕܐ ܟܡ ܡܬܢܚ ܠܗ ܕܐܡܪܘܢܘ ܡܥܘܢ ܠܝ ܗܢܘ ܕܟܘܡܘܝܕ ܡܢ ܕܟܘܣܝܡ ܬܪܣܘܝ ܡܦܐ ܠܟ ܚܘܪܘܠܗ. ܘܟܝܬܘ ܗܢܐ ܣܬܐ ܒܫܘܒܗܐ ܟܡ ܩܕܡܝ، ܡܩܕ ܣܝܡܬ ܡܚܘܬ، ܗܢܘ، ܝܥܢܝ ܒܫܘܒܗܐ ܟܡ ܩܕܡܝ. ܗܬܘ ܢܘܫܐ ܡܩܕܡ ܠܗ ܠܚܘܘܟܐ ܒܫܘܒܗܐ ܘحتى ܗܘܝܠܗ ܫܘܒܗܐ، ܐܝ ܫܘܒܗܬܐ ܕܝܕܗ، ܐܝܕܪ ܒܘ ܟܒܚܘ ܡܡܝܬܝܬ ܠܗ، ܝܥܢܝ، ܐܘ transparence ܕܡܝܢܐ ܐܚܫܘܐ، ܒܘ ܫܘܬܘܣܢܘ ܕܘ foundation ܕܝ ܚܬܘܢܐ، ܐܚܫܘܢܝ، ܗܢܘܢܐ، ܝܥܢܝ، ܗܘܚܐ transparent ܚܟܝܒܐ ܚܘܙܠܗ، ܬܡܘ ܘحتى ܗܘܝܠܗ ܫܘܒܗܐ، ܝܥܢܝ ܡܢ ܟܡܝܬܘ ܥܠ حساسيܬܐ. ܐܙܘ ܐܘܢܘ ܡܓܒܝ ܚܘܕ ܡܪܝ ܠܘܟܢܝ 32 ܫܢ̈ܐ ܟܘ ܫܘܓܠܢܘ ܒܘ ܫܘܓܠܢܘ، ܘܟܬܠܢ ܟܡܝܠܐ ܫܬܘܝܐ ܒܓܕܐ، ܝܥܢܝ ܫܓܘܠܘ ܕܝ ܕܘܠܐ، ܟܘ ܚܘܝܪ ܥܠ ܣܘܥܘܬܝܢܐ ܡܢ ܟܘ ܟܬܘܝܢܐ، ܡܢ ܟܘܬܐ، ܡܢ ܟܘܙܝܘ. ܗܝܐ ܟܘ ܣܡܘ ܚܣܒ، ܠܢܘ ܐܘܢܘ. ܐܘܢܘ ܠܢܘ ܩܨܠܟܝ، ܗܝ ܠܘ ܚܪܘܠܝ ܗܝܐ ܡܐ ܡܕܘܢܢܝ ܟܠ ܣܬܢܝ. ܚܐ ܐܠܡܢܝܘ، ܒܘ ܕܘ ܣܡܘ ܕܘ ܘܪܓܘܝܘ، ܘܟܝܬܘ ܐܘ Finanzamt، ܝܥܢܝ ܕܟܘ ܚܪܝ ܥܠ ܙܘܙ̈ܐ ܕܝ ܕܘܠܐ، ܟܘ ܚܪܝ ܡܢ ܩܘܪܫ ܐܬܝ ܘܠܝ ܟܘ ܐܙܝܘ. ܡܘܚܐ ܚܘܕ ܠܝ ܚܘܬܘ ܣܡܝܪܐ ܡܠܐ، ܐܝܢܐ ܩܕ ܟܘܬܘ ܕܐ ܢܥܝܡܐ ܡܓܒܘܪ ܬܒܬܝܢܐ ܕܗܝܘ ܠܐ ܢܥܝܡܐ. ܘܟܠܢܘ. ܐܘ ܟܪܟܝ ܒܘ ܟܪܟܝ. ܝܥܢܝ ܠܝܬܘ ܡܕܐ ܬܠܝܘ ܐܚܢܐ ܓܒܝܢܐ، حتى ܐܘ Landrat ܡܟܡܝܬܘ ܠܗ. ܡܢ ܟܡܝܠܗ Landrat. ܐܘ ܩܝܡܩܡ ܕܝ منطقة ܟܢܘ، ܡܘ ܝܘܡ ܕܡܪܟܘܠܢ ܐܘ ܫܘܬܘܣܘ ܗܪܟܐ، ܗܝ ܐܘ ܝܡ ܐܘ ܫܘܬܘܣܐ ܕܝ ܒܪܝ مختار ܘܐܘܥܕܘ ܗܘܝ ܩܝܡܩܡ، ܗܫ ܒܘ ܫܘܬܘܣܐ ܕܢ، ܝܥܢܝ ܚܡܐ ܡܪܟܘܢܝܘ، ܘܠܢܘ ܐܘܢܘ ܟܬܠܢ ܐܠܡܢ ܥܡܝܢܐ، ܟܬܠܢ ܕܘܟܬܘܪ ܥܡܝܢܐ، ܝܥܢܝ ܟܘ ܚܝܪܝ ܐܘ ܡܕܢܘ ܠܢܘ ܐܘܢܘ ܬܢܝ. ܟܝܬܘ ܥܡܝܕܢ ܐܘ ܣܪܝܘ ܚܘܕ ܡܪܠܟ ܟܘ ܡܬܦܟܪܝ ܓܠܒܐ ܡܕܘܢܝ، ܗܡܐ ܡܕܘܢܢܝ، ܐܘܢܘ ܡܕܠܝ ܡܟܣܝܡܘܢܝ ܒܝ. ܝܥܢܝ، ܠܬܪܝܠܗ ܠܝܪܬܝܕܝ ܠܡܢ ܬܪܝܘܢܘ، ܝܥܢܝ، ܟܝܬ ܢܘܫܐ ܟܘ ܡܬܦܟܪܝ ܡܕܘܢܝ negative. ܗܐ، ܟܬܠܢ ܡܕܘܢܝ ܒܘ ܫܘܬܘܣܐ ܕܢ عمومي، ܐܝ ܡܕܝܐ ܓܒܝܢܐ، ܠܓܡ ܠܚܘܛܘ ܡܝܕ ܟܠ ܡܕܝ ܓܒܝܢܐ، ܕܘ ܚܝܪܝܘ، ܐܚܢܐ ܒܚܩ ܠܟܘ ܒܝܢܐ ܠܫܓܘܠܐ، ܠܝܒܢ ܩܝܡܝܢܐ تحت واجب ܕܐ إثباتات، ܝܥܢܝ، ܟܝܬ ܗܢܝ ܟܘ ܛܠܒܝ ܓܠܒܐ، ܟܝܬ ܗܢܝ ܠܘܟܘ ܒܝ ܟܪܟܝ ܠܝ ܣܝܚܬܘ، ܒܣ ܟܒܥܝ ܕܡܐ ܕܚܘܙܢ إثباتات. ܐܝܢܐ ܩܕ ܠܬ ܠܘܟܘ ܟܪܟܝ ܠܬ ܟܘ ܚܩ ܕܡܕܥܝܬܘ. ܐܘ ܚܕ ܕܗܘܠܗ ܟܬܠܗ حق ܕܡܕܥܐ، ܐܘ ܚܕ ܕܠܘ ܠܬܠܗ حق ܕܡܕܥܐ. ܘܟܠ ܡܕܐ ܥܠ ܥܝܢܝ ܐܘ ܚܕ، ܝܥܢܝ ܢܩܠܘܬܐ ܟܘܦܐ ܫܘ ܫܘܓܠܘ ܡܥܩܪܘ، ܗܟܐ ܣܪ̈ܛܘܬܐ ܝܢܐ، ܗܟܐ ܡܕܘܢ̈ܐ ܕܓܘܒܐ، ܕܒܘܬܐ، ܕܥܕܬܘܬܐ، ܕܡܕܘܢܢܝ، ܒܣ ܠܘ ܡܝܕܐ ܕܠܘ ܣܝܡܝ، ܡܝܕܐ ܕܠܬܠܢ ܫܓܘܠܐ ܒحق ܕܬܝܘ. ܝܥܢܝ ܟܠ ܡܕܐ ܥܠ ܟܬܦܘܬܝ ܓܠܒܐ ܟܘ ܡܠܟ، ܗܘ ܟܘ ܡܠܚܩܘܢܘ ܡܝܕܐ ܕܐܘܢܘ ܒܝ ܚܩܠܘ ܕܘ ܚܪܒܢܘ، ܝܥܢܝ ܒܝ ܕܘܟܬܘ ܕܝ ܦܩܪܝܢܘ، ܕܐܢܝ ܒܕܪܒܢܘ، ܝܥܢܝ ܗܘ ܟܘ ܡܠܚܩܘܢܘ ܕܡܚܘܘܢܘ ܟܠ ܡܕܐ ܕܟܘ ܠܘܙܡ ܕܟܝܬܘ ܓܒܝ. ܟܝܬܘ ܗܡ ܠܘ ܡܠܚܩܘܢܘ. ܝܥܢܝ ܟܝ ܢܩܠܘܬܐ ܟܘ ܛܠܒܘܢܘ ܫܒܩܘܢܘ ܡܘ ܚܕ ܢܩܠܘܬܐ ܣܪ̈ܛܘܬܐ ܕܡܕܘܢܐ ܕܠܬܢ ܒܘ ܘܩܬܐ ܟܘ ܛܠܒܘܢܘ ܫܒܩܘܢܘ، ܒܣ ܟܠ ܡܕܐ ܟܘ ܡܝܣܡ، ܟܘ ܒܟܝ ܒܝܕܘ ܒܢܩܘ ܩܡ ܐܝܕܐ ܕܐܠܗܘ ܓܪܢܬܝ ܐܘ ܡܕܐ ܕܗܘܩܪ ܕܗܘܩܘ، ܠܝ ܕܘܟܬܘ ܕܗܘܩܘ ܟܘ ܡܘܛܝ. ܡܕܐ ܚܪܢܘ ܠܝܒܝ ܕܡܘܢܘ، ܚܕ ܠܘ ܡܬܝܩܢ ܠܝܒܝ ܓܒܪܠܗ، ܐܨܠ ܗܝ. ܕܟܪܢܘܢܣܬ ܟܝܒܝ ܕܡܘܢܘ ܥܠܘܗ. ܡܘܙܕ، ܠܐ ܦܪܘܒܠܡ. ܠܫܢ ܕܗܘܐ ܗܢܘ ܐܘ transparency ܟܠ ܡܕܐ ܕܗܘܐ ܪܟܝܒܘ، ܐܘܢܘ ܡܫܕܪܘܝܢܘ ܒܙܒܢܐ ܚܪܘܝܐ ܣܡܝܢܘ ܣܪܛܘ ܕܘ ܩܘܢܛܘ، ܡܫܕܪܘܝܢܘ ܟܬܠܢ ܬܪܝ ܚܒܪܘܢ̈ܐ ܚܪ̈ܢܣܬܐ ܐܘ ܡܘܪܝܣ ܝܫܘ ܘܐܒܪܗܡ ܒܝܬ ܐܪܣܢ، ܗܢܣܬܐ ܒشكل كنترول ܡܕܘܢܐ ܒܬܪܡܝܬܘ ܟܡܥܘܢܝ، ܡܫܕܪܘܝܢܘ ܟܠܗ ܘܠܐܢܝ ܕܝܗܢܘ ܕܘ ܫܘܬܘܣܘ ܕܘ foundation ܣܬܢܐ صور ܕܘ ܩܘܢܛܘ. ܠܫܢ ܕܠܘ ܫܘܘܠܐ ܗܘ ܚܕ ܟܡܘܢܘ ܝܥܢܝ ܬܪܘ ܐܡ ܦܪܓܘܢܐ ܐܘ ܚܕ ܐܘܒܥ معاون ܐܝ ܬܪܡܝܬܬܐ ܕܝܕܢ ܕܡܫܕܪܠܗ ܐܙܘܙܐ ܠܘ ܩܘܢܛܘ، ܐܝܢܐ ܩܐ ܫܘܘܠܐ ܡܕܐ ܠܘ ܟܘ. ܗܘ ܡܕܐ ܟܘܡܘ ܥܠ ܚܘܪܘ ܘܗܢܘ ܬܠܬ ܐܪܒܥܘ، ܝܥܢܝ ܐܪܒܥܘ ܚܡܫܘ ܦܪ̈ܨܘܦܐ ܝܢܐ ܕܚܝܪܝ ܐܥܠܗ. ܘܒܬܪ ܗܬܐ ܚܕ ܐܒܘ ܩܗܬܐ، ܝܥܢܝ ܟܘ ܫܘܓܠܬ ܒܝ ܚܣܪܐ ܕܘܗܢܘ، ܒܝ ساحة، ܒܝ ܚܣܪܐ ܕܘ ܩܢܘܢܘ، ܓܪܓ ܟܠ ܡܕܐ ܡܛܟܣܘ ܡܢܙܡܘ ܝܘ ܡܗܢܝܘ، ܘܥܡܘ ܟܘ ܠܙܡ ܬܘܠ. ܬܪܡܝܬܬܐ ܝܐ. ܡܕܐ ܚܪܐ ܘܡܕܐ ܠܘ ܟܘܕܥܢܘ، ܠܘ ܟܘܕܥܢܘ ܒܣ. ܒܣ ܒܝ ܬܪܡܝܬܘ ܛܘܪ ܥܒܕܝܢ ܗܬ ܟܘܕܥܬ، ܝܥܢܝ ܟܬܠܟ ܐܘܢܘ ܝܥܢܝ ܐܝ ܩܘܬܘ ܚܬܘܢܐ ܐܝܗܢܘ foundation ܕܝܕܐ، ܝܥܢܝ ܐܘܢܘ ܠܘ ܟܘܕܥܢܘ، ܝܥܢܝ ܠܘ ܟܘܙܝܢܘ ܠܟ ܚܝܪܘܢܘ ܒܟܬܘ ܘܒܡܕܘܢܐ ܕܙܘܙܐ، ܝܥܢܝ ܠܘ ܟܘܙܝ ܠܟ ܣܡܘܢܘ control ܐܝ مسألة ܕܝ ܬܪܡܝܬܬܐ ܡܘ ܒܡܘ. ܐܘܟܝ. ܐܝܢܐ ܩܝܘ ܫܡܥܝܢܐ ܗܫܐ ܩܘܠܐ ܡܝ ܛܘܪ ܥܒܕܝܢ ܘܡܕܘܡܝܢܐ. ܐܘܢܘ ܝܢܐ ܩܕ ܫܡܥܢܘ ܐܝ ܦܪܘܓܬܐ ܡܬܝܩܢ ܓܠܒܐ ܐܬܝܠܝ ܐܘܡܡܐ ܘܚܘܙܝ ܡܝܩܡ 20 ܐܫܢ̈ܐ ܡܒܕܐ ܡܕܐ ܗܘܟܐ. ܗܘܟܐ. ܐܝ، ܓܠܒܐ ܐܬܝܠܝ ܟܕ ܐܕܝܡܐ ܝܢܐ ܩܕ ܒܘ ܛܘܪܘ، ܒܘ ܥܡܘ، ܐܥܠܝܡܐ ܬܪܟܐ ܕܡܝܣܥܕܝ، ܐܡܐ ܡܩܐ ܕܗܘܐ، ܒܡܢ ܕܗܘܐ ܛܪܘܐ، ܝܢܐ ܩܐ ܕܡܝܣܥܕܝ ܘܕܡܝܬܗܘܠܐ ܗܘܟܐ ܡܥܕܪܘܢܘܬܘ، ܐܘܪܚܘ ܝܪܚܘ 25، 30 ܪܘܒܐ ܡܩܢܐ. ܥܘܕܘ ܒܕܐܝ ܗܘܟܐ 25. ܒܕܐܝ ܓܠܒܐ. ܘܐܢ شاء الله ܟܬܘܝܬܐ 50 ܣܬܐ. ܚܘܙܝܢܐ ܗܝܘ ܓܐ ܐܠܗܐ ܠܘ ܗܘܠܘ ܟܕܝܢܐ. ܡܕܐ ܓܠܒܐ ܡܦܨܚܘܢܐ ܘܡܕܐ ܓܠܒܐ ܛܒܘܝܐ، ܘܐܢ شاء الله ܗܝ ܦܪܘܓܬܐ ܓܡܕܘܡܘ ܒܢܫܢܐ، ܘܥܡܝܕܢ ܙܘܝܕ ܗܪܟܐ ܕܡܣܬܦܕ ܡܝܢܐ، ܘܕܡܢܦܥܘܠܐ ܘܓܠܒܐ. ܐܘܢܘ ܓܠܒܐ ܐܬܝܠܝ ܟܝܦ، ܚܘܙܝ ܗܘܐ ܦܪܘܓܬ ܚܪ̈ܢܐ. ܠܘ ܗܬܐ ܬܡܐ. ܚܘܙܝܢܐ ܥܠ ܐܠܗܐ. ܝܘܡܘ ܒܣܝܡܘ. ܬܘܕܝ. ܐܚܘܢܐ ܐܒܪܗܡ ܟܒܥܐ ܕܡܕܪܘܪܢ ܝܕܘܟ. ܐܘܢܣܬܐ ܟܡܢܐ ܒܫܝܢܐ ܐܬܝܬܘ، ܘܡܕܢܐ ܡܕܐ ܡܦܨܚܘܢܐ ܝܘ، ܬܘܕܝ ܐܠܟܘ، ܘܬܘܕܝ ܠܡܫܬܐܠܘܢܐ ܟܠܗ، ܘܡܕܐ ܓܠܒܐ ܛܒܘܝܐ ܝܘ، ܡܦܨܚܝܢܐ ܡܕܐ ܗܘܟܐ ܕܗܘܐ ܒܛܘܪ ܥܒܕܝܢ، ܘܙܝܠ ܒܫܠܘܡܐ. ܬܘܕܝ. ܓܠܘ؟ ܫܠܘܡܐ ܥܠܝܟܘ، ܐܘܢܘ ܫܡܝ ܓܠܘ ܐܝܕܝܢ، ܡܝܩܪܝܬܐ ܕܡܙܝܙܚ، ܛܘܪ ܥܒܕܝܢ. ܐܝ ܦܪܘܓܬܐ ܒܩܡܬ ܫܡܥܝܢܐ ܠܗ، ܡܕܐ ܩܡܘܝܐ ܥܠܘ ܡܕܢܘ، ܡܕܐ ܡܦܨܚܘܢܐ ܓܠܒܐ، ܘܡܕܐ ܕܘܬܐ ܡܝܢܢ، ܐܚܢܢ ܕܡܝܢܐ ܕܟܬܢܐ ܒܣܚܬܘ ܕܡܙܝܙܚ، ܘܡܕܐ ܕܘܬܐ ܡܝܢܢ ܟܣܝܡܝܢܐ ܠܗ ܒܘ ܙܘܕܘ، ܘܥܠ ܐܠܗܐ ܟܬܘܠܐ ܡܣܘܪܐ ܥܡ ܚܙܘܙܐ، ܘܡܕܐ ܕܠܘܙܡ على عيني. ܫܠܘܡܐ ܝܩܘܪܐ. ܬܘܕܝ، ܬܘܕܝ ܐܠܟܘ ܚܒܝܒܐ. ܫܡܝ ܝܘܣܦ ܬܘܪܟܪ ܡܚܣܝܐ ܐܠܝܣ، ܗܪܟܐ ܡܫܝܠܘܢܐ ܕܥܕܬܘܬܘ ܕܕܝܪܐ ܕܡܕܝܬ، ܕܘ ܡܘܬܒܘ ܘܪܝܫܘ ܕܬܪܝܢܘ. ܒܫܝܢܐ ܐܬܝܬܘ ܟܡܝܢܐ ܐܠܟܘ. ܫܡܥܝܢܐ ܠܝ ܕܝܢܬܐ ܕܘܬܟܐ ܠܝ ܡܕܐ ܕܡܝܣܡܝܬܘ ܥܕܘ ܚܬܘ ܬܚܪܣܬܘ ܚܬܘ. ܝܥܢܝ ܕܓܡܝܣܡ ܚܕܪܘ ܚܬܘ ܠܘ ܠܐܢܝ ܛܘܪ ܥܒܕܝܢ، ܝܥܢܝ أكثرية ܘܡܕܐ ܕܫܡܥܝܢܐ. ܠܐܢ ܢܥܝܡܐ ܕܓܡܝ ܬܘܠܕܝ ܚܬܐ ܐܘܥܕܘ، ܕܬܠܘܝܐ ܕܓܡܝ ܬܘܠܕܝ، ܘܡܕܐ ܕܦܗܡܝܢܐ ܒܘ ܝܪܚܘ 11 ܠܚܠܦ، ܕܘܐ ܡܕܐ ܗܘܟܐ ܡܝ ܩܝܕܝ. ܘܢܘܚܐ ܐܘܥܕܘ ܟܡܩܒܠܢܘ ܐܘ ܕܥܒܪܢܘ ܠܝ ܣܚܬܬܐ ܟܕ ܡܫܝܠܘܢܘ ܕܐ ܥܕܬܐ ܘܬܘ ܕܘ ܥܡܘ ܕܕܪܟܐ. ܟܝܬܘܢܘ ܓܕ ܗܘܝ ܐܘ ܡܠܦܘܢܝܕܢ ܐܝܗܢ، ܓܘܪ ܩܢܘܣܘ ܡܠܦܘܢܝܕܢ، ܕܗܘܝ ܠܢܝ 35 ܐܢܫ̈ܐ ܡܠܦܘܢܘ ܣܝܕܝܢܐ ܒܝ ܥܕܬܘ ܕܡܪܝ ܒܪܨܘܡܘ. ܒܫܝܢܘ ܟܡܩܒܠܝܢܐ ܘܡܕܐ ܒܠܒܘ ܒܣܝܡܘ ܟܡܩܒܠܝܢܐ ܐܘ ܬܟܠܝܦܢܘ ܕܘܬܟܘ. إن شاء الله، ܐܝܢܐ ܩܕ ܗܘܐ مسائل ܡܢܝ، ܘܫ غير ܡܢܝ ܣܬ ܕܗܘܐ، ܟܝܒܢ ܥܘܕܝܢܐ ܡܚܕܘܕܐ، ܠܓܢ ܐܘ ܛܘܪܘ، ܠܓܢ ܐܘ ܐܬܪܘ، ܕܡܫܘܫܬ ܙܕܬܪ. ܘܟܡܝܢܐ ܠܟܘ ܬܘܕܝܘܬܘ ܓܠܒܐ ܠܘ ܡܕܢܘ ܕܟܣܡܟܘ ܪܢܝܘ ܓܠܒܐ ܫܦܝܪܘ. يعني، ܗܘܐ ܡܕܐ ܡܥܕܪܢܘܬܘ ܠܐܢ ܢܥܝܡ̈ܐ ܡܕܐ ܡܦܨܚܘܢܘ، يعني، ܡܩܐ ܐܣܟܝܢܐ ܕܠܐ ܗܘܐ ܡܕܐ ܛܝܡܘܣܐ، ܒܣ ܐܡܐ ܟܬܠܗ ܡܥܢܐ ܒܘ ܛܝܡܘ ܓܠܒܐ، ܒܣ ܡܕܐ ܡܦܨܚܘܢܘ، ܚܝܘ، ܚܠܟ ܛܘܥܐ ܐܝ ܕܟܬܘ ܕܡܘܠܕ ܒܝܢ ܐܘ ܐܬܪܘ ܕܐܢܐ ܒܘܬܘ ܕܒܒܘܢܬܐ، ܘܕܘ ܥܡܘ ܕܦܐܫ ܗܪܟܐ ܟܘܐ ܠܗ ܝܘ ܡܕܐ ܚܝܠܘ ܠܓܢܗ، يعني ܟܬܠܝ ܢܘܫܐ ܟܡܫܝܠܝ ܐܥܠܝ، ܟܡܫܝܠܝ ܐܘ ܥܡܝܕܢ ܠܬܠܢ ܡܕܐ ܩܛܝܥܐ ܡܚܕܘܕܐ ܐܚܢܐ ܐܘ ܥܡܝܕܢ ܟܬܝܘ ܕܟܥܘܫ ܒܪܝܒܘ ܟܘܠܐ، ܟܡܝܢܐ ܠܟܘܢ ܩܚܪܝܬܘ ܬܘܕܝܘܬܘ ܓܠܒܐ، ܕܐܬܝܬܘ ܠܪܟܐ ܘܒܫܝܢܘ ܒܫܠܘܡܘܣܐ ܕܥܪܝܬܘ ܠܘ ܒܝܬܬܟܘ، ܘܬܘܕܝ ܠܟܘ ܩܚܪܝܬܘ. ܝܐ ܫܡܥܝܢܐ، ܠܝܘܣܦ ܬܘܪܟܪ ܡܢ ܡܕܝܕ، ܘܬܡܘ ܒܘ ܐܬܝܟܬ ܟܬܝܒܘ ܗܘܐ، ܐܪܟܚ، ܠܬܝܘ ܐܪܟܚ، ܗܝܘ ܦܘܕܝܕܢ ܝܘ. ܝܘܣܦ ܬܘܪܟܪ ܡܢ ܡܕܝܕ، ܘܡܫܬܝܠܘܢܘ ܟܘܡܢܘ ܕܡܪܝ ܐܒܪܗܡ ܗܘܐ، ܕܝ ܥܕܬܘ. ܫܡܥܝܢܐ ܬܡܘܣܬܐ ܟܬܒܐ ܚܕ comment ܝܐ ܫܝܘܠܘ ܒܘ ܗܢܘ ܡܘܩܣܝ ܒܟܘܡܘ ܡܢ ܐܠܡܢܝܐ ܡܫܪܟ ܠܗ ܚܘܙܝܢܐ ܡܚܘܝܢܐ ܠܗ. ܐܘܢܘ ܛܘܘ ܓܠܒܐ ܠܐ ܦܗܡܢܘ ܫܝܘܠܘ، ܒܣ ܒܠܟܝ ܗܬܘ ܫܪܚܝܬ ܠܗ ܛܘܬܪ. ܡܢ ܟܘܡܪ. ܟܘܡܪ ܐܢ ܐܘ ܥܡܝܕܢ ܕܠܡ ܥܕܪ، ܕܠܡ ܐܬܪܝ، ܗܐ ܕܠܡ ܥܕܪܝ ܒܙܘܙ̈ܐ، ܡܝ ܟܘ ܟܝܬܘ ܓܪܢܛܝܐ ܕܘܒܝܬܘ ܠܐܢܐ ܥܝܡܢܝ ܙܘܙ̈ܐ. ܟܘ ܩܕܪܝܬܘ ܡܢ ܟܡܝܬܘ ܥܠܘ comment ܢܘ، ܥܠܘ ܫܝܠܘ ܕܟܬܘܠܗ. ܐܙܘ ܐܘܢܘ ܟܒܥܘܢܘ ܕܡܘܢܘ، ܟܘ ܟܠܝܘܢܘ ܡܘ ܥܡܝܕܢ، ܕܡܥܕܪ ܐܘ ܥܡܝܕܐ. ܟܠ ܥܕܘ ܬܒܝ ܕܠܐܬܝ ܗܩܐ ܙܘܙ̈ܐ، ܡܓܪܒ ܠܝ ܡܣܝܚܬܘ ܕܡܥܘܢܢܐ، ܒܣ ܐܝܢܐ ܩܕ ܝܘܩܪ ܐܘ ܛܥܢܘ، ܟܬܘ ܐܠܝ ܣܬܐ صعبܘ ܟܕܡܘܢܘ ܦܬܝܚܘ ܗܪܟܐ، ܐܠܐ ܐܘܢܘ ܟܬܠܝ ܬܘܟܠܘܢܘ ܒܐܠܘܗܘ، ܘܒܘ ܥܡܝܕܢ ܐܘ ܣܘܪܝܘ ܗܝܟܘ ܕܟܬܝܘ ܒܒܪܝܬܘ، ܟܬܠܗ ܐܝܕܘ ܦܬܚܬܘ، ܕܟܬܝܐ ܠܒܐ ܡܪܚܡܘܢܘ، ܘܕܟܪܚܡ ܐܘ ܐܬܪܝܕܐ، ܘܕܟܡܥܘܢܝ ܠܢ ܒܬܪܡܝܬܬܐ ܕܟܡܠܘ ܗܘܠ ܥܕܘ ܬܘܕܝ ܠܡܪܝܘ، ܘܡܕܐ ܕܡܕܠܢ ܒܐܝܕܝܢܐ ܠܘ ܦܐܫ ܡܓܝܕܘ ܥܠ ܐܪܥܘ ܐܠܘ ܡܩܝܡܐ ܠܪܓܠܗ ܘܡܠܟ ܠܗ، ܐܘܢܘ ܒܘ ܬܘܟܠܘܢܢܘ ܟܘ ܥܝܫܘܢܘ ܕܐܠܘܗܘ ܡܚܬ ܪܚܡܐ ܘܕܡܠܟ ܐܘ ܫܘܓܠܢܘ، ܡܕܐ ܕܠܬܝܘ ܐܠܝ شخصي ܘܡܕܢܘ. ܘܟܘ ܛܠܒܘܢܘ ܡܐܠܘܗܘ ܣܬܐ ܟܝ ܪܚܡܬܐ، ܟܬܠܗ ܠܘ ܥܡܝܕܢ ܛܢܘܢܘ ܝܘ ܙܢ ܡܘ ܥܡܐ ܕܒܪܝܬܘ ܟܠܗ، ܘܡܕܐ ܕܡܫܟܠܝ ܗܘܠ ܥܕܘ ܗܩܐ ܐܫܡܘܢܐ، ܒܣ ܐܝ ܡܥܕܪܢܘܬܬܐ ܓܠܒܐ، ܐܘܢܘ ܟܬܠܝ ܬܘܟܠܘܢܢܘ ܐܚܘܢܘ ܡܢ ܕܟܡܫܝܠܬ ܐܘ ܦܟܪܢܘ ܦܟܪ ܛܘܘ ܝܘ، ܒܣ ܐܘܢܘ ܟܬܠܝ ܩܡܝܬܘ ܬܘܟܠܘܢܘ ܕܘ ܥܡܝܕܢ ܕܡܥܘܢ، ܘܐܝܢܐ ܩܠܐ ܕܠܘ ܡܥܘܢ ܣܬܐ، ܗܘܠ ܥܕܘ ܕܡܝܢܐ ܐܘ ܡܘ ܫܘܬܘܣܘ ܟܡܥܕܪܝܢܐ ܠܗ، ܘܟܬܠܝ ܬܘܟܠܘܢܘ ܒܣ ܡܥܘܢ. ܚܬܘܢܐ ܠܓܢ ܡܦܗܡ ܛܘܘ، يعني ܥܕܘ ܗܬ ܡܝܡܘ ܕܘ ܫܘܬܘܣܘ، ܡܕܠܟ ܟܠܘܬ ܡܥܘܢ ܠܟ ܐܝ ܦܪܘܓܬܐ ܕܛܘܪ ܥܒܕܝܢ، يعني ܠܘ ܒܣ ܡܟܠܘܬ ܕܗܐ ܕܘܡܐ ܝܐ ܕܗܢܝ ܕܗܘܐ ܡܥܕܪܢܘܬܘ ܠܝ ܬܪܡܝܬܬܐ، ܡܕܠܟ ܟܠܘܬ ܡܝܡܘ ܡܘ ܫܘܬܘܣܘ ܪܒܘܣܬܐ ܡܚܬ ܠܟ ܒܗ. ܗܘ ܚܐ ܦܗܡ. ܫܪܘܠܘ ܝܘ. ܫܪܘܠܘ ܝܘ. ܗܢܘ ܡܕܠܝ ܐ ܙܘܙ̈ܐ ܕܠܢܐ ܡܥܠܩܝ ܒܦܪܘܓܬ. ܐܝܢܐ ܩܕ ܡܝܢܐ ܚܕ ܟܘܡܪ ܐܘܢܘ 500 ܐܘܪܘ ܟܕܘܒܢܘ ܠܘܗܢ ܒܓܘܒܘ، ܠܐ ܝܒܝ ܓܝܫܘܢܘ ܦܢܟ، ܐܝܕܐ ܕܠܬܠܝ ܕܣܬܪ ܡܓܒܘܪ ܓܘܒܘ، ܘܟܠܡܘܬܐ ܠܘ ܓܘܒܘ. ܒܣ ܟܝܬܘ ܗܢܝ ܟܡܝ ܐܣܠ ܗܬܬ، ܠܐ ܟܘ ܕܘܒܬܐ ܗܘܢܐ، ܬܪܘܢ ܦܩܝܪ̈ܐ ܠܐ ܟܘ ܕܘܒܬܐ ܗܘܢܐ. ܐܝܢܐ ܩܠܐ ܬܡܘ ܟܝܒܝ ܡܫܬܥܝܘܢܘ ܕܡܝܢܐ ܦܢܟ ܠܘ ܓܘܪܢ ܕܟܘ ܚܙܝܘܢܘ ܣܢܝܩܘܬܘ. ܬܒܝ ܐܝܢܐ ܩܕ ܡܝ ܣܘܡܝ ܐܢܐ ܥܝܡܢܝ sponsor، يعني ܡܝ ܬܘܢ ܐܘ ܚܩܬܐ ܡܝ ܐܩܪܘܬܘ، ܐܝܢܐ ܩܠܐ ܐܘ ܛܥܢܝܕܝ ܟܘ ܚܘܝܦ، ܗܢܝ ܟܝܒܝ ܕܘܒܢܐ ܙܬܪ، ܗܠ ܦܩܪܬܪ ܡܝ ܕܘ ܛܘܪܘ، يعني ܟܝܒܝ ܕܡܘܢܘ. ܐܝܕܝ ܠܟܘ ܟܬܘܝܘ ܦܬܚܬܪ، ܕܟܘܬܐ ܗܫܐ ܐܘ ܦܩܪܬܪ ܐܘ، يعني ܡܕܐ ܡܗܝܡܬܪ، ܒܣ ܐܘ ܥܡܝܕܢ ܐܠܝ ܟܘ ܚܙܝܐ ܠܗ مهم، ܐܝ ܦܪܘܓܬܐ، ܐܝ ܬܪܡܝܬܬܐ ܕܡܠܟܘ دوام، ܡܘܚܢܐ ܩܥܪܬܘ ܟܬܠܝ ܬܘܟܠܘܢܘ، ܠܘ ܛܥܢܝܕܝ ܡܘܩܪܝܬܘ ܠܗ ܙܬܪ ܐܠܘ ܕܡܩܝܦܝܬܘ ܠܗ. ܝܐ، ܟܘܡܢܘ ܟܝܬܘ ܦܠܩܘ ܚܪܘܝܐ ܡܨܝܬܝܢܐ ܥܠܣܬܐ، ܘܒܬܪ ܡܚܠܨܝܢܐ ܒܝܕܝܘ ܕܘܡܝܢܐ ܒܝ ܬܚܪܙܬܘ. ܬܘܕܝ ܓܠܒܐ ܐܕܠܝܘ ܕܡܩܒܠܟܘܠܢ ܗܪܟܐ، ܩܕ ܚܘܝ ܚܘܕ ܣܝܥܬܐ ܕܐܬܝܢܐ ܠܗܪܟܐ. ܕܘܫܘܪܘ ܐܘܢܘ ܫܡܥ ܘܝܢܘ ܡܢܟܘܢ ܩܠܚܪܬܘ، ܒܪܝܡ ܥܘܕܘ ܒܟܡܘ ܝܘܡܐ، ܪܢܝܘ ܓܠܒܐ، ܝܥܢܝ، ܕܡܦܨܚ ܠܗ ܠܢܐ، ܝܥܢܝ، ܠܘ ܛܘܪܘ ܟܠܗ ܟܘ ܡܬܝܩܢܐ ܠܘ ܒܣܝܠܢ. ܘܕܝܠܘ ܢܘܝܬ ܐܚܢܐ ܥܘܕܘ ܕܟܘ ܥܝܫܝܢܐ ܒܩܪܝܐ ܘܬܘ، ܟܝܒܝ ܚܕ ܕܘܡܪ، ܐܫܪܬܐ ܕܕܚܝ ܟܘܕܥܝܢܐ ܛܘ ܡܫܟܠܢܐ. ܡܘܚܣܬܐ ܐܝ ܚܣܪܐ ܕܟܬܝܘ ܓܠܒܐ ܡܚܝܠܬܘ ܠܫܢܘ ܢܫܐ ܕܟܘ ܥܝܫܝ ܒܩܪܝܐ ܘܬܘ، ܐܝ ܚܣܪܐ ܕܘ ܐܝܩܘܢܘܡܝܘ ܟܘ ܡܬܝܩܢܘ، ܒܠܟܐ ܡܝܪ ܐܠܟܘ ܡܩܪܝܐ ܘܬܘ ܓܠܒܐ ܣܬܐ، ܘܐܚܢܐ ܣܬܐ ܒܝܢܘܬܐ، ܝܥܢܝ ܒܚܕܘ ܕܘܟܬܘ ܥܕ ܟܘ ܥܝܫܝܢܐ ܒܦܢܝܬܘ ܛܘܪ ܥܒܕܝܢ، ܒܠܟܐ، ܝܥܢܝ، ܐܘ ܡܝܕܢܘ، ܐܢܘܫܐ ܟܠܗ ܣܢܝܩܘܝܐ ܝܢܐ ܠܝ ܡܥܕܪܘܢܘܬܘ ܕܒܝܢܐ ܕܫܟܠ ܗܘܩܐ، ܘܕܝܠܘ ܢܘܝܬ ܕܗܬܘ ܕܟܘ ܡܥܕܪܘܬܘ ܠܘ ܒܘ ܡܝܕܢܘ، ܝܥܢܝ ܒܘܫ ܡܘܕܝ ܝܩܪܘܬܘ ܟܠܗ ܕܚܚ ܡܥܘܕܘ ܘܟܡܝܢܐ ܬܘܕܝ ܓܠܒܐ، ܟܘ ܡܬܝܩܢܘ، ܐܘ ܡܝܕܢܘ ܟܡܕܘܡ، ܐܘ ܡܝܕܐ ܕܟܘ ܒܥܘܬܘ، ܝܥܢܝ ܗܬܘ ܣܬܐ، ܟܡܦܨܚܘܬܘ ܐܝܒܗ، ܘܐܢܘܫܐ ܬܪܟܐ ܣܬܐ، ܟܬܘܢ ܦܨܝܚܘܝܐ ܒܚܝܬܐ، ܘܚܘܕ ܡܠܢ، ܝܥܢܝ، ܡܥܕܪܘܢܘܬܘ ܠܛܘܪ ܥܒܕܝܢ، ܕܘܫܪܘܪܘ ܟܘܠܙܡܘ، ܝܥܢܝ ܒܠܟܐ ܡܝܚܐ ܨܒܪ ܓܠܒܐ، ܒܣ ܡܘܢܘ ܩܘܨܘ ܕܡܝܢܐ ܐܢܐ ܥܝܡܐ، ܥܠ ܐܘ ܡܢܝܘܢܘ ܣܬܐ ناقص ܒܠܟܐ، ܒܫܟܠ ܗܘܩܐ ܒܠܟܐ ܐܢ ܝܩܪܘܬܘ ܕܩܘܕܪܝ ܙܕܬܪ ܣܬܐ ܕܡܝܢܐ ܕܡܩܝܡܝܢܐ ܥܝܡܐ، ܕܡܪܒܢܐ ܥܝܡܐ، ܕܡܘܙܝܢܐ ܥܝܡܐ، ܗܡ ܒܕܚܬܝܕ ܣܬܐ ܐܝܢܐ ܩܠܝܘ ܒܠܟܐ ܕܩܘܕܪܝ ܙܕܬܪ ܕܡܩܪܢܐ ܣܬܐ، ܝܥܢܝ ܗܢܝ ܟܠܗ ܟܬܘܢ ܓܕܘܬܢ ܒܬܪ ܚܕܘܕܐ ܓܘ ܐܘܢܘ ܟܘ ܡܬܝܩܢܘ، ܐܝܢܐ ܩܕ ܠܘ ܘܠܐ، ܕܡܝܢܐ ܓܠܒܐ ܩܛܪܘ ܥܡ ܐܢܐ ܥܝܡܬܐ، ܝܥܢܝ، ܡܝܚܣܐ ܕܚܝܐ، ܕܥܝܫܐ ܕܚܝܐ، ܠܘ ܡܝܙܘܪܝ ܓܠܒܐ ܒܚܝܐ ܗܘܩܐ، ܐܝܢܐ ܩܠܝܐ ܩܘܕܪܝ ܪܚܐ، ܗܘܢ ܕܡܝܢܐ، ܟܡܘܢܐ ܥܝܡܐ، ܝܥܢܝ، ܩܘܕܪܝ ܐܝܢܐ ܩܠܝܐ ܕܡܪܒܢܐ، ܕܡܘܪܘܢܐ، ܘܗܬܘ ܣܬܐ ܐܝܢܐ ܩܠܝܐ ܟܘ ܐܠܟܘ ܟܘ ܡܬܝܩܢܘ، ܝܥܢܝ ܬܫܡܫܬܘ ܓܠܒܐ ܪܒܬܘ ܟܘ ܡܩܕܡܘܬܘ ܗܪܟܐ ܠܘ ܛܘܪܘ ܓܘܢܘܝܬ. ܐܘܠܝܬܘ. ܬܘܕܝ ܓܠܒܐ ܟܘ ܟܘܠܙܡ ܟܠܢ ܗܘܝܢܐ ܡܘܪܘ ܠܘ ܐܬܪܢܘ ܕܝܕܢ، ܠܝ ܡܪܕܘܬܘ ܕܟܬܠܢ ܗܪܟܐ، ܘܠܝ ܥܬܝܪܘܬܘ ܕܟܬܠܢ، ܘܠܐ ܕܘܟܘܬܘ ܕܟܬܠܢ ܗܪܟܐ ܒܘ ܛܘܪܘ، ܕܠܘ ܘܠܢ ܢܥܝܡܐ ܐܝܢܐ ܩܠܝܐ ܟܘ ܡܬܝܩܢܘ ܠܘ ܩܘܕܪܝܢܐ ܐܡܛܝܢܐ ܐܘ ܕܘܡ ܕܘ ܡܝܕܢܘ، ܡܘܚܣܐ ܓܠܒܐ ܐܘܠܨܘܝܘ، ܘܟܡܝܢܐ ܬܘܕܝ ܓܠܒܐ ܐܠܟܘ ܣܬܐ ܡܘܥܕܘ ܘܐ، ܘܐܝܢܐ ܕܗܘܝܠܗ ܫܘܬܦܘܬܘ ܒܝ ܡܥܕܪܘܢܘܬܬܐ، ܝܥܢܝ ܒܘܫ ܡܬܚܚ ܣܬܐ ܟܡܝܢܐ ܬܘܕܝ ܓܠܒܐ، ܟܘ ܡܬܝܩܢܘ ܡܝܕܢܘ ܣܬܐ ܓܡܕܘܡ ܓܙܝܘ ܠܘ ܪܝܫܘ. ܬܘܕܝ ܓܠܒܐ ܕܡܩܒܠܟܘܠܢ ܗܪܟܐ ܐܕܠܝܘ. ܠܘ ܡܕܐ، ܒܫܝܢܘ ܐܬܝܬܘ. ܡܕܐ ܓܠܒܐ ܡܦܨܚܘܢܘ ܝܘ، ܟܝܒܢ ܕܡܝܢܐ ܡܕܐ ܗܘܩܐ ܗܝܟ ܠܘ ܣܝܡܘ ܗܪܟܐ ܒܛܘܪ ܥܒܕܝܢ. ܐܢܐ ܥܝܡܐ ܣܬܐ ܓܡܦܨܘܚܝ ܒܘ ܡܝܕܢܘ ܘܐܝ ܝܩܪܘܬܘ ܣܬܐ. ܡܝܕܐ ܕܟܠ ܢܥܝܡܘ ܓܠܘܙܡ ܠܗ ܡܕܐ ܗܘܩܐ. ܐܢܐ ܥܝܡܐ ܕܐܕܝܘܡ ܟܝܒܢ ܕܡܝܢܐ ܐܝܢܐ ܩܐ ܗܬܘ ܠܗ ܡܘܪܘ، ܨܦܪܘ ܟܬܘܢ ܡܘܪܐ ܬܫܡܫܘܬܘ ܛܘܝ. ܐܠܘ، ܐܝܢܐ ܩܐ ܚܕ ܠܘ ܘܠܗ ܡܘܪܘ، ܟܠ ܢܥܝܡܘ ܡܢܝ ܟܘܝܐ ܨܦܪܘ ܕܡܝܟ ܒܕܪܒܘܢܐ ܠܘ ܛܘܝ. ܡܘܚܐ، ܟܡܝܢܐ ܬܘܕܝ ܓܠܒܐ ܠܬܫܡܫܬܬܐ ܕܬܟܘ. ܝܐ، ܐܢܐ ܩܐ ܫܡܥܝܢܐ ܚܚ ܣܬܐ، ܐܘ ܡܘܚܬܪ ܕܚܚ ܘܥܠܝܡܘ ܚܪܢܘ ܬܡܘ. ܒܣ ܕܒܘܕܝܢܐ ܡܘܫܐ ܝܘܠܢܘ ܕܝܘܢ ܟܡܫܐ ܠܝ ܬܪܡܝܬܬܐ ܡܨܪܬܘ ܒܝ ܡܥܕܪܘܢܘܬܘ ܕܘ ܥܡܘ، ܝܥܢܝ ܫܚܨܬ private، ܝܐ ܣܬܐ ܟܝܬܘ ܢܘܫܐ ܫܘܬܘܣܐ ܒܬܪܐ. طبعاً ܠܟܘ ܕܢܐ ܒܠܟܐ ܠܟܘ ܩܘܨܘ ܕܘ ܫܘܬܘܣܐ ܐܘ foundation ܐܝܕܐ ܚܬܘܢܐ، ܒܠܟܐ ܟܘ ܩܘܨܘ ܫܘܬܘܣܐ ܡܢ ܕܘ ܥܡܐ ܕܢ، ܝܥܢܝ ܟܝܬܘ ܒܬܪܐ ܟܒܚܘ ܡܦܢܝܬܘ ܥܠܗ؟ ܠܘ، ܗܘ ܥܘܕܘ ܫܘܬܘܣܐ ܕܝ ܬܢܐ ܝܘ، ܐܚܢܐ ܪܘܚܝܢܐ ܢܐ، ܢܘܫܐ ܠܬܠܢ ܗܫ ܡܝܕܐ ܚܬܘ، ܠܬܠܢ ܗܫ ܐܣܝܪܘܬܐ ܥܡ ܫܘܬܘܣܐ ܗܣܐ ܥܠ ܐܘ ܡܝܕܢܘ. ܐܘܟܝ. ܒܣ ܐܘ ܬܪܥܘ ܦܬܝܚܘ ܝܘ ܚܕ ܪܘܥܡ ܡܫܘܬܦ ܐܘ ܬܪܥܘ ܦܬܝܚܘ، ܐܢܐ ܡܝܕܐ ܬܠܝܘ ܠܬܠܢ. ܒܚܣܒܠܟܘ، ܗܬܘ ܟܒܥܝܬܘ ܥܘܕܘ ܡܨܪܝܬܘ ܐܘ ܫܝܘܠܘ ܕܝ ܐܪܟܣܝ ܣܬܐ ܗܘܟܐ ܗܘܐ، ܝܥܢܝ ܚܕ ܡܘܝܕܝ ܡܫܬܠܢܘܬܘ ܕܚܕ ܢܥܝܡܘ، ܝܥܢܝ ܒܬܪ ܒܠܟܐ ܗܬܘ ܡܓܪܘܫܝܬܘ ܡܝ ܚܠܘ ܣܬܐ ܐܝ ܬܪܡܝܬܬܐ ܟܠܝܘ، ܐܘ ܥܡܘ ܕܟܘ ܒܚܦܘܫ ܡܥܘܢ ܐܘ ܢܥܝܡܘ ܡܘܝܕܝ مسؤولية ܕܗ، ܟܝܒܗ ܡܟܡܠ ܐܢܐ ܩܐ ܗܝܐ ܒܘ ܨܒܝܘܢܐ ܕܗ، ܝܐ ܗܘܟܐ ܦܗܡܢܘ ܟܘܡܢܘ. ܠܐ ܗܝܐ، ܐܚܢܐ ܓܕ ܣܝܡܝܢܐ transfer ܕܙܘܙ̈ܐ، ܒܣ ܓܕ ܒܝܢܐ ܐܘ Information ܕܘܐܠܗ Kontakt، ܕܕܥܝ ܐܝܢܐ ܢܥܝܡܐ ܗܢܐ ܟܘܒܢ ܡܝܕ ܐܚܢܐ ܐܡܐ ܘܒܠܘܢܐ ܕܙܘܙ̈ܐ ܝܢܐ. ܠܫܢ ܐܘ ܡܝܕܢܐ ܕܗܘܐ ܠܗ Kontinuität ܕܡܕܐܘܡ. ܠܫܢ ܐܘܟܐ ܘܚܕ ܐܘ ܒܣܬܢܐ ܕܝܟܘ ܟܝܒܐ ܩܘܝܬܠܗ ܘܪܩܘ ܡܘ foundation ܠܫܢ ܢܘܢܘ، ܠܫܢ ܐܝ ܕܘܠܐ ܕܝ ܕܘܟܬܐ ܕܘ ܘܪܓܝ ܩܘܕܪ ܡܢܚܬܠܗ ܡܘ ܢܘ، ܡܘ ܫܬܘܝܐ، ܡܘ ܬܟ، ܡܘ ܕܪܘܚܐ ܣܬܢܐ. ܝܥܢܝ ܠܫܢ ܐܘܟܐ ܒܘܫ ܟܠܢܐ ܕܡܝܢܐ ܘܚܕ ܗܘܐ Spitzenverdiener، ܗܘܠ ܦܠܓܐ ܟܩܘܕܪ ܡܢܚܬܠܗ، ܝܥܢܝ ܕܗܘܐ ܠܗ Spitzensteuersatz. ܕܗܘܐ ܒܘܪܝܫܘ ܝܥܢܝ. ܒܫܟܠ ܕܘܒܐ ܕܡܝܢܐ ܐܝ ܗܢܘ ܐܝ ܫܬܘ ܕܐܘܒܐ ܚܩ ܕܚܕ ܢܥܝܡܘ، 150 ܗܕܝ ܡܘ ܫܬܘܝܐ ܟܝܒܐ، 140، 150 ܟܝܒܐ ܦܐܫ ܠܗ ܡܘ ܫܬܘܝܐ. ܝܥܢܝ ܗܢܘ ܗܡ ܚܕ ܟܡܥܘܢ ܘܗܡ ܟܩܘܝܬܠܗ ܠܘ ܫܘܬܘܣܘ، ܡܘ ܫܘܬܘܣܘ ܟܝܒܐ ܩܘܝܬܠܗ ܐܝ ܘܪܩܝܘ ܘܐܚܢܐ ܟܙܢ ܟܘܡܒܠܝܢܐ ܙܘܙ̈ܐ، ܠܫܢ ܕܗܘܐ Kontinuität. ܒܣ ܓܕ ܒܝܢܐ ܐܘ ܗܢܘ، ܐܝܢܐ ܩܐ ܕܝܐ ܪܟܣܝ ܕܒܥܘ، ܐܝܢܐ ܐܝܩܪܬܘ، ܐܝܢܐ ܢܥܝܡܘ ܝܘ ܟܝܒܢ ܕܐܘܒܝܢܐ ܐܗܢܐ، ܐ Kontaktdaten، ܐ صور، ܐ ܡܝܕܘܢܐ ܟܦܝܕܝ ܡܫܕܪܝ ܠܗ ܚܕܘܕܐ ܘܟܠ ܡܝܕ. ܐܘܟܝ. ܚܬܘܢܐ، ܗܝ ܐ ܫܐܠܐ ܕܟܬܠܝ ܐܢܐ ܬܝܡܝ، ܒܣ ܐܬܝ ܠܒܠܝ ܡܝܕܐ ܗܬ ܐܘ ܣܒܒ ܕܡܬ ܐܢܐ ܥܓܙܘܐ ܝܢܐ ܓܠܒܐ ܡܘܚܐ، ܗܘ ܗܘܠܝ ܦܘܬܝ ܠܘ ܛܘܪܘ ܝܐ ܠܬܘܪܟܝܐ، ܥܠ ܐܫܒܘ ܒܝܕܢܐ ܐܘܟܐ ܘܡܝܕܐ ܕܣܝܡܝܐ ܬܡܘ، ܡܚܟܐ ܠܟ ܥܠ ܐܝܟܢܝܘܬܐ ܦܝܣܐ، ܒܣ ܘܥܕܘ ܐܝ ܕܘܠܐ ܐܝ ܕܘܠܬܐ، ܘܥܡܘ ܥܡܢܘ ܝܘ، ܠܐ ܐܬܝ ܢܘܫܐ ܚܕܬܐ ܡܘ ܓܦܘܢ ܡܚܬܢܐ ܬܡܘ، ܝܥܢܝ ܗܢܝ ܝܢܐ ܩܚܪܝܬܘ. ܡܢ ܡܚܠܦ، ܚܬܘܢܐ؟ ܐܘ ܥܡܘ ܕܟܝܬܘ ܐ ܟܘܪܡܢܓ ܟܝܬܘ ܚܕܪܘܟܘ ܬܡܘ، ܝܥܢܝ ܡܫܚܠܦ ܡܝܕܐ ܒܚܙܝܬܬܐ، ܝܐ ܐܝ ܕܘܠܐ ܒܕܝܠܗ ܡܝܕܘ مسؤولية ܕܟܬܝܘ ܕܘܠܐ ܟܬܠܗ ܟܘܢܬܪܘܠ ܥܠܢܝ ܣܝܡܝܘܐ ܐܚܐ ܣܡܘ ܥܠܘ ܥܡܝܕܢ ܬܡܘ، ܡܢ ܡܚܠܦ ܒܘܪܝܢܝܐ ܠܟ؟ ܐܙܘ ܐܘܢܘ ܡܝܕܐ ܕܡܫܟܠܝ، ܐܘ ܐܡܪܘ ܕܝ ܕܘܠܐ ܗܘܝ ܚܣܬܪ، ܕܡܝܢܐ ܐܙܝܢܘ ܠܒܝ ܩܘܣܝܘܢܐ ܘܚܕ ܡܚܘܠܘܢܐ ܬܡܘ ܡܪ ܗܫ ܡܘܚܐ حرية ܠܘ ܩܝܕܝܢܐ ܥܝܫܝܢܐ، ܘܡܪ ܐܘܬܢܐ ܡܣܬܒܝ ܠܗ، ܓܢܘܝ ܘܐܘ ܣܘܐܠܝܕܢ ܘܥܕܘ ܣܘܐܠܝܕܢ ܟܝܒܐ ܒܥܣܪܝ ܦܐܫ ܠܪܘܠ، ܝܥܢܝ ܢܘܫܐ ܠܘܟܘ ܓܘܢܘ ܣܘܐܠ. ܝܥܢܝ ܗܢܘ ܡܘ ܐܡܪܘ ܚܝܣܘ ܕܝ ܕܘܠܐ ܓܘ ܡܬܝܩܢܘܢܘ، ܘܕܬܪܝ ܣܬܢܐ ܘܠܘ ܗܫ ܟܝܬܘ، ܝܥܢܝ privat، ܗܫ ܟܝܬܘ ܬܥܕܐ ܫܡܘ ܡܫܒܘ ܒܝܕܢ، ܝܥܢܝ ܡܩܪܝܘܬܐ ܕܚܕܘܪܝܢܐ ܕܬܝܘܝ، ܒܣ ܠܘ ܦܐܫ ܚܘܬ ܡܝܩܡ. ܝܥܢܝ ܒܪܝ ܡܬܪ 1800 ܢܘܫܘ ܠܘ ܩܘܕܪ ܗܘܐ ܡܥܡܪ ܗܘܐ ܡܢܘܪܬܘ ܥܠ ܥܝܬܘ. ܘܥܕܘ ܟܝܒܢ ܡܚܬܚܬܝܢܐ ܥܝܬܘܬܘ، ܟܝܒܢ ܡܥܡܪܝܢܐ ܥܝܬܘܬܘ، ܟܝܒܢ ܡܚܬܝܢܐ ܡܢܘܪܬܘ، ܝܥܢܝ ܩܘܒܘ ܥܠ ܥܝܬܘܬܘ. ܝܥܢܝ ܐܘ ܩܢܘܢܘ ܫܡܘ ܡܫܚܠܦ ܟܒܥܝ ܐܘ ܐܝ ܕܘܠܬ ܬܘܪܟܝܐ ܦܐܫ ܗܟܐ ܦܘܠܝܛܝܩܘܝܬܝܘ، ܗܟܐ ܐܝ ܒܚܬܘܝܘ ܟܒܥܝ، ܝܥܢܝ ܐܘ ܥܡܢܘ ܕܠܘ ܗܩܐ ܕܝܫܝ ܠܗ. ܡܝܕ ܕܠܘ ܦܝܫܝܢܐ ܣܬܐ، ܫܒܗ ܠܘ ܛܘܒܐ ܥܠܝܢܐ ܣܬܐ ܕܝܫܝ ܠܢ، ܟܘܕܥܝ ܕܢܦܩ ܚܘܠܐ ܐܘ ܛܘܪܘ، ܟܬܘܝܐ ܚܣܝܪܘܬܘ ܓܠܒܐ ܬܡܘ، ܘܟܘܠܬܘܪܢܘ ܡܝܣܟܪ ܚܕ، ܐܝ Tourismus ܟܡܩܛܥܘܡܐ ܬܡܘ ܬܪܝ، ܘܕܬܠܘܬܘ ܣܬܐ، ܟܡܬܝܩܢܘܢܘ ܒܝܢܘ ܟܫܠܘ ܕܬܘܪܟܘܝܐ ܘܕܟܘܪܕܘܝܐ ܣܬܐ، ܬܘܪܟܝܐ ܟܒܥܘ ܦܐܫ ܕܘܥܪܝܢܐ ܐܘ ܪܘܚܡܝܢܐ ܐܘ ܐܬܪܝܕܢ، ܩܝܡܝܢܐ ܒܘܐܓܒ ܕܐܘ ܐܬܪܝܕܢ، ܠܘ ܦܐܫ ܠܐ ܟܘܪܕܘܝܐ. ܗܘܟܐ ܣܬܐ ܟܡܘܢܘ ܟܝܬܘ، ܐܢܘ ܦܟܪܝܕܝܘ ܟܡܘܢܘ ܟܝܬܘ ܡܝܕܘܢܝ ܗܘܟܐ. ܚܙܘܐ ܠܝ ܡܩܒܠܘܢܘܬܘ. ܐܝ politik. ܟܡܠ ܣܡܝܪܐ. ܐܢܐ ܟܡܬܝܩܢܘܢܘ، ܡܝܕ ܚܘܬܘ ܚܬܘܢܐ ܣܬܢܐ ܡܠܐ ܣܒܒ ܡܚܠܦܐ، ܒܣ ܟܬܘ ܚܕ ܣܒܒ ܫܡܘ ܙܬܪܘܢܘ ܟܘܚܙܝܐ ܠܗ ܗܢܘ، ܬܡܘ ܕܟܡܫܬܥܪܘܠ، ܐܝ مسألة ܕܘ Tourismus. ܟܬܠܢ ܐ ܕܝܪ̈ܐ ܫܦܝܪ̈ܢܐ، ܟܬܢܐ 1500، 1200، ܥܬܝܩ̈ܐ. ܟܘܚܘܙܢ ܗܢܝ ܕܟܬܢܐ ܐ جيران ܕܝܕܢ ܣܬܢܐ ܬܡܘ، ܝܥܢܝ ܟܘܚܘܙܢ ܟܘܬܐ ܬܘܪܝܣܬ ܡܐ ܒܪܝܬܘ ܟܘܠܐ، ܡܐ ܬܘܪܟܝܐ ܟܘܠܐ، ܟܝܬܘ ܥܡܘ ܟܘܡܡܛܐ ܙܘܙ̈ܐ، ܟܡܦܬܘܚܝ ܐ ܫܘܓܠܘܢܐ، ܡܘܚܐ ܝܥܢܝ، ܐܢܘ ܟܡܘܢܘ ܐܝ ܚܣܪ ܕܘ ܐܝܩܘܢܘܡܝ ܓܠܒܐ role ܪܒܐ ܟܘܡܫܬܥܝܘ. ܗܢܘ ܚܕ ܘܕܬܪܝ ܣܬܢܐ ܐܝܢܘ executive ܬܡܘ ܒܚܣܪܐ ܕܛܘܪ ܥܒܕܝܢ، ܘܡܕܐ ܕܚܙܐ ܠܝ interessant، ܝܥܢܝ، ܗܢܝ ܘexecutive ܟܡܘܢܘ ܒܠܝܫܘ ܢܚܪܢ ܣܬܢܐ، ܗܢܝ ܕܡܝܢܐ ܐܬ ܟܡܕܒܪܝ، ܐܬ ܟܡܝܕܝ قرار، ܝܥܢܝ ܟܡܐ ܝܥܢܝ ܕܘ ܕܐ bureau ܕܝ دولة، ܡܢܝܘ ܕܡܝܢܐ، ܬܡܘ ܕܐ office ܕܝ دولة. ܗܢܝ ܐ معمور، ܐ مسائل. ܐܘܐ ܟܝܠܗ ܕܝ دولة. ܐܘܐ ܟܝܠܗ ܕܝ دولة، ܐ ܫܓܘܠܐ ܕܡܝܢܐ ܕܚܟܘܙܐ ܠܗ ܕܘܟܬܘ ܕܟܠܘ ܙܡܠܗ ܘܪܩܘ ܡܕܐ. ܬܡܘ ܟܡܓܘܠܝ ܟܘܪܡܢܓܝ ܣܬܢܐ، ܟܡܓܘܠܝ ܥܪܒܝ ܣܬܢܐ، ܗܢ ܡܢܗ ܟܡܓܘܠܝ ܣܘܪܝܬ ܣܬܢܐ، ܝܥܢܝ ܡܘ ܥܡܘ ܕܬܡܘ ܢܐ ܦܐܫ. ܐܝ ܡܫܬܐܠܢܘܬܘ ܩܐ ܐܝܬܝܘ، ܐܠܗ ܕܣܝܡܝ ܬܡܘ ܐܘ executive، ܝܥܢܝ ܐܗܢܐ ܐܝ معمورية ܐ ܕܘܟܘܬܬܐ، ܠܬܢܐ ܚܘܕ ܡܩܡ ܕܟܬܝܘ عسكر ܕܬܘܪܟ ܘܒܣ، ܝܥܢܝ ܐܘ معمور ܕܘܬܐ ܡܢ ܐܢܩܪܐ، ܩܕ ܡܬܒܝ ܠܗ ܬܡܘ ܐܘ ܡܢ غير ܕܘܟܬܘ ܕܬܘܪܟܝܐ، ܩܕ ܡܬܒܝ ܠܗ ܐܘ ܥܡܘ ܬܡܘ ܕܟܘ ܥܘܝܫ، ܟܘ ܡܘܝܕ ܐܝ ܡܫܬܐܠܢܘܬܘ ܕܘܗܢܘ ܕܘ Verwaltung، ܝܥܢܝ ܕܨܘܝܡ ܕܘ ܥܒܪܝ ܠܝ executive ܬܡܘ. ܗܢܣܬܐ ܟܡܘܢܘ ܟܘ ܡܫܬܥܪܘ ܠܗ ܐܘ ܥܡܘ ܗܘܝ ܫܡܘ، ܡܘܚܐ ܫܡܘ ܪܚܬܪ، ܒܣ ܐܘ economy ܕܘ ܐܣܘܪܘܝܐ، ܐܘ ܥܡܝܕܢ، ܟܘ ܥܠ ܐ ܕܝܪܬܐ، ܥܠ ܐܝ ܡܪܕܘܬܬܐ، ܕܟܘ ܓܘܪܫܝ ܐ ܬܘܪܝܣܡܐ ܒܪܘܬܐ ܟܠܗ، ܐܘܢܘ ܚܝܪܛܝܕܝ، ܗܢܘ ܙܬܪܡܐ ܟܠܗ ܟܘ ܡܫܬܥܪܘ. ܦܬܚܐ ܐ ܫܘܓܠܘܢܐ، ܦܬܝܚܝ ܡܐ ܦܘܬܝܐ، ܝܥܢܝ ܥܠ ܦܘܬܝܐ ܗܘܚܐ ܡܫܟܠܢܐ. ܒܣ ܐܡܐ ܕܘܢ ܐܚܪܢ ܐܘܢܘ ܠܐ ܝܒܝ ܕܡܘܢܘ ܐܝ ܚܐܪܘܬܘ ܗܘܚܐ ܠܕܪܓܘܝܘ ܐܘ ܡܕܐ ܗܘܚܐ، ܐܝ ܚܝܪܛܝܕܝ ܠܐ ܬܝܘ ܗܘܚܐ. ܒܣ ܐܘ ܡܕܐ ܕܡܠܐ ܣܡܝܪܐ ܕܡܝܢܐ ܐܝ دولة، ܝܥܢܝ دايم ܬܡܘ ܐ معمور ܕܝ بلدية فلان ܟܘ ܫܘܓܠܝ أغلب local ܢܐ، ܝܥܢܝ ܕܠܐ ܗܘܐ والي ܡܕܐ ܡܫܬܐܠܢܘܬܘ ܕܟܘ ܡܒܝܢ ܡܢ ܐܢܩܪܐ، دايم ܡܝ ܦܢܝܬܘܢܐ، ܝܥܢܝ ܡܝ ܕܘܟܬܘܢܐ. ܒܣ ܐܘ problem ܠܐ ܬܘܝܢܐ ܗܢܝ ܒܘ ܙܘܝܕܐ. ܐܘ problem ܐܬ ܥܝܫܝ ܘܝܢܐ ܥܡܝܐ ܒܩܪܝܐ ܘܬܝ، ܕܡܝܢܐ ܗܬܐ ܐܝ تعداية ܕܣܡܐ ܠܗ ܥܠܝܟܘ ܚܬܘܢܐ. ܢܘܫܐ ܡܢ ܐܢܩܪܐ ܡܢ ܐܣܛܢܒܘܠ ܐܬܝ ܗܘܐ، ܝܥܢܝ ܡܢ ܘܝܢܐ ܕܣܝܡܝ ܗܘܐ ܗܘܚܐ ܐܚܐ ܣܡܘ ܬܡܘ ܥܠ ܐܘ ܥܡܝܕܢ؟ ܐܚܢܐ ܙܙ ܟܬܠܢ، ܒܝܢ ܙܙ ܩܪܝܬܐ ܡܫܝܚܝܬܐ ܗܘܐ، ܒܝܢ ܚܡܫ ܩܪܝܘܬܐ ܛܝܘܝܐ. ܝܥܢܝ ܐ ܟܘܪܡܢܓ ܐܘ، ܝܐ. ܐܢܐ ܩܠܐ ܗܢܝ ܕܡܝܢܐ ܩܪܝܬܘ ܟܬܐ ܐܫ ܒܗܘܪܐ، ܒܝܢ ܙܙ ܘܠܡܕܝܬ، ܐܚܢܐ ܠܐ ܗܘܝ ܠܢ ܙܪܪ ܡܢܗ، ܗܢ ܟܣܬܐ ܛܝܘܝܢܐ، ܗܝܟ. ܠܬܠܢ ܓܙܢ ܡܝ ܩܪܝܬܬܐ. ܒܣ ܐܫܬܪܟܘܝܐ، ܘܐ ܕܝܪܟܝܐ، ܘܐ ܕܝܪܟܦܢܝܐ، ܗܢܝ ܘܝܢܐ ܕܣܝܡܝ ܗܘܐ ܐܠܢ ܬܥܕܐ غلبة. ܝܥܢܝ ܐ ܕܝܪܟܦܢܝܐ ܐܬܢ ܟܝܟܝ ܒܘ ܟܪܡܘ ܕܐ جيرانܝܕܢ، ܠܐ ܬܘܝ ܕܝܕܢ ܣܬܐ، ܒܣ ܕܐ ܡܫܝܚܘܝܐ، ܗܡ ܐܘ ܒܝܬܘ جيرانܐ، ܗܡ ܐܘ ܟܪܡܘ جيرانܐ. ܒܒܝ ܬܢܐ ܗܘܐ ܩܡ ܐܘ ܟܪܡܘ، ܟܬܘܠܝ ܒܟܬܘ ܘܝܕܝ ܣܬܢܐ، ܥܠ ܐܘ ܡܝܕܢܘ ܦܬܝܚܘ مترجم ܠܓܠܒܐ ܠܫܘܢܐ، ܠܚܡܢ مترجم ܠܚܡܫܘ ܠܫܘܢܐ حتى. ܗܘܝ ܗܘܐ bestseller، ܝܥܢܝ ܒܪܢܓܝ ܒܐܠܡܢܝܐ، ܒ2017. ܕܡܝܢܐ ܐܬܢ ܐܫܬܘ ܛܝܘܝܐ ܒسلاح، ܘܒܒܝ ܠܬܠܗ سلاح، ܘܗܝ ܬܢܐ ܝܘ، ܐܘ جيرانܝܕܢ ܟܝܟܝ ܒܘ ܟܪܡܝܕܐ، ܠܐ ܬܘܝ ܩܡ ܐܘ ܟܪܡܘ، ܒܒܝ ܫܡܚ، ܐܕܥ ܟܡܝ ܪܘܛܘ ܕܥܢܒܐ ܕܓܘܢܒܝ، ܟܡܝ ܢܓܡܘ ܠܝܬܘ، ܒܪܘܟܬܘ ܝܘ. ܒܣ ܦܐܫܝ ܬܠܘܬܘ ܪܘܥܐ ܕܝ ܣܥܝܐ ܟܠܐ ܟܘ ܩܛܦܝ. ܘܫܡܫܘ ܕܣܗܪܘ ܝܘ ܓܡ ܩܛܦܝ ܐܘ ܟܪܡܘ ܕܘ جيران ܟܠܗ ܒܘ تراكتور ܒܬܪܘ حدود ܝܘ ܫܘܪܘ ܝܘ. ܡܚܬܐ ܒܝܢ ܐܘ ܟܪܡܬܐ، ܘܓܢܘܩܠܝ ܒܣܪ ܬܘܠܢܝ ܐܪܒܥܐ ܥܢܒܐ ܘܠܣܦܪܝܬܘ، ܓܡܚܠܝ ܐܘ ܟܪܡܘ ܕܘ جيرانܝܕܢ. ܒܒܝ ܠܐ ܡܬܚܡܠ ܐܘ ܘܓܕܢܝܕܐ، ܡܕܪܐ ܠܗ ܣܠܝܒܘ ܥܠ ܦܘܬܗ ܘܡܠܐ ܠܗ ܩܡ صدره ܟܐܦܐ ܘܐܙܠܗ. ܗܢ ܟܠܒܝ ܟܘܝܐ ܩܡܝܬܘ ܣܡܗ ܚܣܒܐ ܟܝܕ ܢܘܫܐ ܠܘ، ܚܪܐ ܢܘܫܐ ܠܝܬܘ، ܒܬܪ ܒܒܝ ܐܙܠܗ، ܡܚܠܐ ܠܗ ܟܐܦܐ ܘܡܪ ܡܚܝܨܝܠܝ ܚܘ ܡܪ ܐܝ، ܘܚܛܪܐ ܠܗ ܕܡܢܟܝܕܐ ܬܡܘ، ܚܛܪܐ ܠܗ ܫܟܠܝܕܐ، ܐܢܟ ܐܫܬܘ ܒسلاح ܘܡܗܙܡܐ. ܒܒܝ ܡܠܗ ܕܢܚܘ ܠܚܕܘ، ܠܚܕܘ ܫܡܗ ܐܠܘ ܡܚܣܐ ܠܘ ܕܡܚܣܐ، ܘܡܘܪܘ ܕܘ ܟܪܡܘ ܘܕܢܚܘ ܘܡ جيرانܝܕܢ ܘܚܪܢܘ. ܗܡܐ ܒܘܬܐ، ܗܡܐ ܟܪܡܐ جيرانܐ. ܘܡܪ ܠܚܕܘ ܕܢܚܘ ܐܙܢ ܒܝ ܓܘܪܟܐ، ܐܝ ܓܘܪܟܐ ܟܘܪܡܢܓܝ ܝܘ. ܝܥܢܝ ܐܙܢ ܬܡܘ ܕܐ، ܦܗܝܡܝ ܠܘ ܒܒܝ ܬܢܐ ܝܘ ܐܠܘ ܬܠܘܬܘ ܝܘ. ܬܠܘܬܘܢܐ ܒܘ ܢܩܘܨܘ ܟܠܗ ܫܡܗ ܕܬܪܝ ܚܪ̈ܢܐ. ܗܘܠ ܕܡܐ ܫܟܐ، ܒܒܝ ܬܢܐ ܝܘ، ܒܒܝ ܐܣܩܐ ܠܘ ܫܘܪܘ ܕܒܝܢܐ ܠܢ ܠܐ ܛܝܒ، ܩܪܥܐ ܕܘ ܕܝܪ ܘܟܘ ܡܪܐ ܩܒܪܝ، ܐܝܡܝ ܡܘ ܩܘܡܘ ܐܫܟܐ ܒܘ ܛܘܪܐ ܠܐ ܓܘܪܘܢܐ ܟܘܕܡ ܩܝܢܐ. ܐܝܡܝ ܡܘ ܩܘܡܘ ܪܒܢܐ ܩܛܠܗ ܒܒܝܟܘ. ܟܡܥܠܘܢܘ ܩܪܥܝ ܡܝ ܡܚܕܝ، ܫܡܥܘܢܘ ܩܘܠܐ ܕܒܒܝ. ܪܗܝܛܝܢܐ ܒܫܡܟܕ ܘܒܘ ܓܓܠ ܟܡܝܠܗ، ܐܘܢܘ ܚܘܬܝ ܪܗܝܛܝܢܐ، ܐܩ ܩܡܘܝܐ، ܘܒܝܬܝܕܢ ܣܚܪܘܝܐ ܕܝ ܩܪܝܬܘ ܐܦ ܕܝܪܟܦܢ. ܐܚܪܡܝ ܡܝ ܩܪܝܬܘ ܕܝܪܘ ܕܟܦܘܢ ܘܡܝ ܕܝܪܟܦܢ ܘܝܢܐ. ܪܗܝܛܝܢܐ ܠܬܡܘ، ܟܬܘܐ ܬܪܝ ܚܪ̈ܢܐ ܐܚܪ ܐܝ مسألة ܐܪܚܬܘ ܠܟܒܥܢܘ ܟܘܠܐ ܕܡܘܪܘ. ܐܬܢ ܡܝܟܠܐ ܘܗܬܘ ܢܫܐ ܠܟܘ ܙܘܟܘ ܕܙܘܟܘ، ܠܟܘ ܣܝܡܝ ܡܝܕܒܟܘ، ܝܥܢܝ ܙܒܪܐ ܠܢ ܗܡܢ ܩܪܝܒ ܠܒܒܝ، ܡܛܠܢ ܐܬܪܢ ܟܣܝ ܘܚܡܢܐ ܟܬܘܠܝ ܣܠܐ ܥܡܐ، ܗܝܟ ܕܘܬܐ ܡܩܡܘ. ܝܥܢܝ، ܚܬܘܢܐ، ܝܥܢܝ، ܐܘ مهم، ܗܢܝ ܕܟܬܘܝܢܐ ܚܝܕܘܪܝܟܘ ܝܢܐ، ܕܣܝܡܝ ܐܝ ܬܥܕܝܐ، ܠܐ ܬܘܢ ܐܚܪܝ. ܒܣ ܡܫܢܟ ܡܕܐ ܚܪܘܝܐ ܥܘܕܘ، ܚܙܐ ܠܝ ܡܩܒܠܘܢܘܬܘ ܝܪܝܟܬܘ ܣܡܐ ܠܥܡܟ ܟܘܡܢܘ ܝܐ ܐܝ حرية ܘܐܚܕܘܡܐ ܡܓܠܐ ܪܒܐ ܘܝܐ ܒܕܘܟܬܘ. ܝܥܢܝ ܟܘ ܡܫܓܘܠܐ تعليم ܫܬܠܢܘܬܘ ܕܝ دولة ܟܡܐ ܕܟܠܘܙܡ ܡܝܕܘ ܐܝ مسؤولية ܕܐ، ܐܝܢܐ ܩܕ ܡܝܕܘ ܐܝ مسؤولية ܕܐ ܘܥܡܝܕܢ ܓܕܘܬܐ ܓܡܥܡܪܐ ܕܟܘܬܘܢܢܝ. ܟܘ ܚܘܙܐ ܕܐܝ دولة ܟܡܝܕܘ مسؤولية ܝܠܘ، ܘܕܬܪܝ، ܠܡܚܠܦ ܐܫܡܘ ܡܐ ܒܘ ܡܚܘ ܒܝ mentalité ܕܘ ܥܡܢܘ ܕܐ جيران ܕܟܘ عايشين ܥܡܐ ܣܬܐ، ܝܥܢܝ ܟܘ ܡܫܒܗܢܘ ܥܡܝܕܢ ܠܝ ܕܘܡܘ. ܟܘܬܢ ܩܛܥܝ ܕܘܡܘ، ܗܘ ܟܘܟܠܐ ܬܝܦܟܝܐ ܡܝ ܕܘܡܬܐ. ܒܣ ܐܝܢܐ ܩܕ ܛܘܪܐ ܕܝ ܕܘܡܬܐ ܥܝܫܘ، ܗܬ ܣܬܐ ܓܕ مستعملة ܓܕܘܟܠܐ ܕܡܝܦܟܝܐ ܕܟܘܒܘ، ܡܦܝܪܐ، ܚܕܡܠܐ ܠܝ ܣܡܝܪܐ، ܝܥܢܝ ܐܘ ܓܕܘܬܐ ܥܡܘ، ܓܬܘܐ ܫܘܓܠܘ، ܓܬܘܐ ܕܘܣܐ، ܓܕ ܡܡܛܢ ܥܡܝܐ مصرفيو، ܓܡܥܝܫܝ ܕܘܟܬܘܝܘ. ܠܡܚܠܦ ܡܕܐ ܡܚܐ ܕܘ ܥܡܢܘ ܚܝܕܘܪܝܢܐ ܬܡܘ. ܐܘܢܘ ܗܘܟܐ عمومي ܠܐ ܒܝܕܡܘܢܘ، ܒܣ ܐܘܢܘ ܟܝ ܒܝܕܡܘܢܘ ܚܘܕ ܡܫܟܠܢ ܬܡܘ ܡܢ ܟܘܡܠܟ، ܟܝ ܕܗܫ ܩܫܝ ܚܘܕ ܡܩܡ، ܒܣ ܐܝ ܓܠܒܝܐ ܕܘ ܥܡܘ جاهل ܬܡܘ، ܟܡܘܢܘ ܡܫܚܠܦ ܐܘܪܢܝܬܐ ܡܝܕܬ ܟܘ ܚܘܙܢ، ܚܕܡܠܐ ܠܝ ܚܘܬܐ ܣܡܝܪܐ، ܘܒܘ economy ܟܠܢ ܐܡܫܝ ܚܘܝܢܝ ܟܘ ܣܝܡܝ ܡܕܐ، ܗܢ ܟܣܝ ܟܘ منفعة ܐܠܣܬܢܝ. ܡܬܩܢܘܢܘ ܡܫܚܠܦ ܐܫܡܘ، ܝܥܢܝ ܠܐ ܬܝܘ ܚܘܕ ܡܩܡ، ܝܥܢܝ ܒܡܘ ܡܘ ܡܫܚܠܦ ܠܘ ܓܘܪܢ ܕܐ 80 ܘܐ ܕܐ 70 ܘܐ. ܝܥܢܝ ܒܡܘ ܡܘ ܡܫܚܠܦ، ܚܝܪܘܬܘ ܙܕ ܟܝܬܘ، حتى ܐܢܘܫܐ ܕܝ ܕܘܟܬܘ ܣܬܝܦܫ، ܟܠܘܫܝ ܚܪܬܪ ܡܡܩܡ. ܝܥܢܝ ܡܫܟܠܝ ܟܝܬ ܙܕ ܚܝܪܘܬܘ. ܘܟܡܬܩܢܘܢܘ ܗܪܟܐ ܡܘ ܩܢܘܢܘ ܕܝ دولة ܝܘ، ܝܥܢܝ ܟܝܬܘ ܐܝ ܚܝܪܘܬܬܐ. ܐܫܡܘ paradox ܝܘ ܒܣ ܐܢܘ ܟܘ ܫܡܥܢܘ ܠܡܐ ܓܠܒܐ ܢܘܫܐ، ܝܥܢܝ ܐܫܪܛܐ ܕܕܚܐ ܕܘ ܥܡܝܕܢ ܟܘ ܥܝܘܫ ܒܬܘܪܟܝܐ، أبداً ܠܘܝ ܚܕ ܐܘܥܕܘ ܒܢ ܫܢܢܝ ܚܪܘܝܐ ܛܘܘ، ܝܥܢܝ ܐܝ ܣܪܛܬܐ ܗܬ ܣܬܐ ܟܡܬ ܠܐ ܐܝܢܐ ܩܝܘ ܟܡܬܙܕܩܬ ܠܐ ܚܬܘܢܐ. ܒܣ ܬܟܪܢ ܟܝܬܘ ܡܕܐ ܚܪܢܘ، ܕܒܬ ܠܝ ܦܣܘܣܘ ܕܡܗܠܐ. ܐܕܘ ܕܐ ܙܝܢܐ، ܚܕܡܠܢ ܒܘܝܪ 11 ܠܬܡܘ. ܝܥܢܝ ܚܙܝܠܢ ܐ ܕܝܪܐ ܟܝܬܘ ܬܡܘ، ܟܬܠܢ ܕܝܪܐ ܓܠܒܐ ܥܬܝܩܐ، 1500 ܫܢ̈ܐ، 1700 ܫܢ̈ܐ، ܕܠܐ ܕܗܢܝ ܙܒܢܘ ܥܡܘܪܐ ܕܐ ܩܪܝܘܬܐ ܕܐ ܙܢܡܐ ܬܡܘ. ܝܥܢܝ ܟܘ ܣܡܢܐ ܣܛܒܠ، ܟܘ ܣܡܢܐ ܠܘ ܟܘܢܐ ܡܢ ܓܠܒܐ ܟܘ ܡܒܗܕܠܢܐ. ܗܢܘ ܣܬܐ ܬܪܡܝܬܘ normal، ܟܘ ܠܘܙܡ ܐܚܢܐ ܕܡܥܘܢܝܢܐ ܒܘ ܡܝܕܢܘ ܣܬܢܐ. ܫܓܝܠܝ ܘܝܢܐ ܣܬܢܐ ܥܡܘ ܦܘܠܘܣ ܕܡܪ ܓܒܪܝܐܝܠ، ܥܡܘ ܩܘܪܝܩܘܣ. ܥܡܘ ܩܘܪܝܩܘܣ، ܫܘܒܩܘܢܘ ܕܡܪ ܓܒܪܝܐܝܠ، ܒܣ ܝܥܢܝ ܟܘ ܠܘܙܡ ܠܗ ܠܢܘ ܣܬܐ normal، ܗܢܘ ܬܪܡܝܬܘ ܓܠܒܐ، ܓܠܒܐ ܐܘܢܣܝܬܘ ܝܘ. ܒܩܡܝܬܘ ܥܝܫܐ ܕܐܢ ܣܢܬ، ܐܢ ܣܢܬ ܡܥܘܢܝ، ܒܣ ܪܒܐ ܐܝܡܪܕܘܬܘ ܟܘ ܠܘܙܡ ܗܝܘ ܣܬܢܐ ܕܡܝܣܡ. ܝܥܢܝ ܟܝܬܘ ܓܠܒܐ ܕܠܟ ܡܚܘܢ ܐܝܩܘܪܘ ܠܝ ܬܘܕܝܬܝܕܢ ܣܬܢܐ، ܒܣ ܐܝ أغلبية ܟܘ ܡܚܘܢ بشكل ܡܝܕܬ ܟܬܐ فايدة. ܝܥܢܝ ܬܡܘ ܐܘ standard ܕܚܝܐ ܟܘ ܥܘܠܐ ܡܣܘܪܘ. ܝܥܢܝ ܬܘܐ ܡܚܘ، ܬܘܐ منطق، ܟܝܟܐ ܕܡܦܬܟܪܝ، ܟܘ ܚܘܙܢ، ܝܥܢܝ ܐܝܢܐ ܩܕ ܐܘ ܥܡܝܕܢ ܗܘܠܐ ܦܘܬܐ ܠܬܡܘ، ܟܡܥܡܪ ܒܩܪܝܘܬܐ ܟܠܗ ܟܝܬܘ ܥܡܪܬ. ܡܢ ܟܘ ܫܘܓܠ ܬܡܘ ܒܥܡܪܬܢܝ؟ ܟܘ ܡܫܩܠ ܘܚܡ، ܟܘ ܡܝܬܥܡܪ، ܟܘ ܝܕܘܣܐ، ܬܘܐ ܡܚܘ ܙܬܢ، ܓܬܘܢ ܡܘܪܘ ܠܘ ܥܡܝܕܢ ܕܡܝ ܥܝܢ ܚܕܘ ܟܘܣܘ، ܚܕܘ ܩܕܚ ܕܠܡܛܒܪ. ܒܣ ܬܘܐ ܡܚܘ، ܐܢܐ ܩܐ ܟܝܬ ܠܝܬ ܗܘ ܟܬܠܝ ܫܒܗܝ ܒܗ. ܟܘܡܢ ܐܘܢܘ ܠܦܫ ܠܝ ܫܝܘܠܐ، ܒܘܢܘ ܩܘܨܘ ܟܬܠܢ ܐܝܗܢܘ، ܐܝ ܐܪܟܣܝ ܟܡܘ ܐܘܢܘ ܟܒܥܘܢܘ ܡܥܕܪܘܢܘ ܚܕܘ ܒܪܬܘ، ܠܘ ܐܒܪܘ، ܒܪܬܘ. ܟܝܒܢ ܗܬܐ. ܫܝܘܠܐ غير ܠܬܠܝ، ܬܘܠܟܘ ܡܕܐ ܕܡܙܕܝܬܘ، ܐܡܐ ܠܬܟܘ ܚܪܐ ܘܚܬܡܝܢܐ ܠܗ. ܟܒܥܝܢܐ ܕܘܒܝܢܐ ܠܗ ܬܘܕܝ ܠܝ ܚܘܬܬܐ ܕܩܝܡܘ ܒܘܢ ܩܘܨܘ ܒܘܓܒ ܕܚܕ ܢܥܝܡܘ ܘܒܪܬܘ، ܬܘܕܝܘܬܘ ܡܟܘܠܐ ܠܗ ܒܝܢܐ. ܐܘܢܘ ܟܒܥܘܢܘ ܕܡܘܢܘ ܥܠ ܕܝ ܣܡܝܪܐ ܬܟܠܐ ܥܠ ܕܝܪܐ، ܠܘ ܩܘܪܝܩܘܣ ܡܚܘܝܠܐ ܠܢ ܚܕܪ 61 ܕܝܪܐ، ܕܟܢܐ ܗܟܐ ܢܦܝܠܐ، ܗܟܐ ܠܘ ܢܦܝܠܐ، ܐܘܥܕܘ، ܝܥܢܝ ܕܟܢܐ ܕܝܪܐ ܒܩܨܪܝܘ، ܘܕܠܢܐ ܒܝܕܐ ܕܝܥܝܬܘ ܣܘܪܝܝܬܘ. ܝܥܢܝ ܕܟܬܝܘ ܚܪܒܐ ܐܘ ܒܝܕ ܢܘܫܐ. ܕܡܝܢܐ ܕܝܪܘ ܕܟܦܘܢܘ، ܡܘܪ ܝܘܚܢܢ ܕܟܦܘܢܐ، ܕܟܬܝܘ، ܝܥܢܝ ܟܡܝܠܐ ܐܝܙܒܢܓܐ ܕܝ ܩܪܝܬܝܕܢ، ܕܝܪܘ ܕܝ ܩܪܝܬܝܕܢ ܘܡܩܡ، ܒܬܪ ܗܘܝܐ ܐܘ ܥܕܘ ܛܝܘܝܐ ܝܢܐ ܒܩܪܝܬܘ، ܟܬܘܐ ܒܘ تاريخ ܙܒܢܘ ܫܝܬܡܘ ܕܝܪܘܝܐ ܐܒܐ، ܠܐ ܛܝܐ ܡܝܕܠܗ، ܐܘ ܥܕܘ ܕܡܝܢܐ ܕܙܘܐ ܠܝ ܠܬܡܘ، ܐܬܝܠܢ ܢܘܫ̈ܐ ܡܙܝܙܚܘܝܐ ܡܝܕܐ ܕܐܘ ܦܬܪܘܢ ܕܬܝܘ، ܡܪܝ ܝܘܚܢܢ ܕܟܦܘܢܐ، ܐܡܝ ܟܒܥܝܢܐ ܚܘܙܝܢܐ ܠܗ، ܐܙܝܢܘ ܥܡܝܗ ܚܙܝܠܝ ܟܠܘ ܐܝ ܕܝܪܘܟܘ ܕܟܬܘܐ، ܐܝ ܕܘܟܬܘ ܕܘ ܡܘܟܠܘ، ܕܐܢ ܩܝܠܝܘܬܐ، ܣܝܡܢܐ ܗܢ ܕܘܟܬܐ ܕܘ ܬܘܢܘ، ܕܘܟܬܐ ܕܦܬܝܠܐ، ܕܘܟܬܐ ܕܘ ܡܝܕܐ ܕܘ حيوان ܗܢ ܣܛܒܝܠܐ، ܘܐܝ ܥܝܬܘ ܕܟܬܘܐ، ܐܝ ܥܝܬܘ ܪܒܬܘ، ܘܩܛܘܪܐ ܕܐ ܢܦܝܠܘ ܝܘ، ܟܠܐ ܣܡܐ ܩܢܠ ܕܝܬܘܐܠܐ ܒܓܘܐ ܕܝ ܥܝܬܘ. ܘܐܘ ܡܬܐ ܒܚܝܕܐ، ܡܝܕܐ ܕܐܘܚܐ ܗܘܠ ܐܕܝܘܡܐ ܡܢ ܕܙܝܘ ܠܬܡܘ، ܛܝܐ، ܡܫܝܚܘܝܐ، ܟܠܟܘܝܐ، ܡܢ ܕܟܙܝ ܠܬܡܘ، ܐܝ ܦܝܪܐ ܕܠܬܠܐ ܚܠܒܘ، ܟܘ ܡܝܕܘܠܐ ܟܝܟܐ ܕܟܠܫܘ ܡܪܓܠܘܬܐ ܕܘ ܡܬܒܚܘ، ܡܚܬܐ ܠܫܘܢܐ ܒܫ ܒܚܝܕܠܘ، ܗܘܠ ܐܕܝܘܡܐ ܟܘ ܡܚܠܩ ܚܠܒܘ ܐܡܐ، ܘܟܘ ܡܐ ܣܒܥܘܢܐ ܥܝܡܝܕܐ، ܘܡܘܚ ܐܟܠܗ ܐܪܓܠܘܬܐ ܕܘ ܡܬܒܚܘ ܠܐ ܢܝܫܐ، ܦܝܫܝ ܐܝ ܪܘܙܐ ܬܘܚܐ ܡܥܠܩܬܘ ܒܘ ܩܛܘܪܘ ܕܘ ܡܬܒܚܘ، ܘܥܝܬܘ ܪܒܬܘ ܚܕܡܠܝ ܝܢܐ ܩܕ ܚܙܝܠܝ ܣܡܐ ܩܢܠܝܙܨܝܘܢ ܕܝܬܘܐܠܐ ܓܘܐ ܕܝ ܥܝܬܘ ܘܡܘܪܠܐ ܕܝ ܠܘ ܡܬܚܡܠܐ، ܬܒܝ ܝܒܝܥܘܢܘ ܒܚܝܘܢܘ ܙܒܛܠܝ ܪܘܚܝ ܡܝܕܐ ܕܗܘܚܐ ܩܡܝܪܬܐ ܗܢܕܝܬܐ ܕܛܝ ܟܠܗ ܥܠܝܢܐ ܘܝܢܝ، ܠܘ ܡܘܚܐ ܠܐ ܒܝܥܘܢܘ ܡܚܘܘܢܘ، ܝܥܢܝ ܒܘܪܚ ܫܝܕܝ، ܕܢܦܝܠܘܢܘ ܩܡܘ ܡܝܕܐ، ܐܠܘ ܒܬܪ ܡܫܝܠܝ، ܐܙ ܐܡܝ ܥܝܬ ܟܪܓܘܣ ܝܘ ܠܐ ܬܝܘ ܕܡܕܝܬ، ܐܙܝܢܘ ܠܟܪܓܘܣ ܡܘܢܝ ܕܝܪܬܐ ܗܘܚܐ ܒܘ ܫܒܗܢܘ، ܦܝܢܐ ܡܘܪܠ، ܦܝܢܐ وجدان ܟܘ ܡܬܚܡܠ ܐܘ ܡܝܕܢܘ، ܕܥܘܕܘ ܕܓܡܝܥܐ ܡܝܕܬܟܘ ܕܗܘܝܘ ܢܦܠܘ، ܗܘܚܐ ܟܣܝܡܝܬܘ ܐܘ ܠܘ ܢܦܠܘ، ܗܘܚܐ ܟܡܝܣܡ ܐܒܐ ܟܡܩܒܠܝܬܘ، ܡܪܐ ܠܘ ܠܐ ܬܝܘ ܛܘ، ܡܠܝ ܟܒܥܘܢܘ ܡܫܠܘܢܘ ܥܠܝ ܕܝܪܬܐ ܕܟܬܘ ܥܝܕܝ ܩܪܝܬܝܕܝ، ܘܟܬܠܝ حق. ܩܐܡ ܡܪܐ ܦܐܫܠܐ ܫܒܬܘ، ܐܝܢܐ ܩܠܐ ܡܘܦܩܐ مع الأسف ܬܘܪܟܝܐ ܩܘܢܘܢܘ، ܗܘܠ 10 ܫܢ̈ܐ ܟܕܡܝ ܡܩܝܕܘ ܥܠ ܫܡܐ ܕܢܘܫܝ ܕܘܟܬܝܘ، ܠܘ ܢܘܦܩܠܐ ܡܘܪܐ ܕܗܘܝܘ ܬܒܘ، ܫܪܐ ܗܘ ܟܝܬܘ. ܐܝ ܡܪܐ ܐܝܢܐ ܩܠܐ ܦܐܫܠܐ ܫܒܬܘ، ܟܒܥܬ ܦܬܚ محكمة بحق ܕܝܕܐ ܘܟܒܥܬ ܠܘ، ܓܙܝܐ ܕܝ ܟܡܝܕܟܘ ܝܥܢܝ complète. ܩܐܡ ܡܫܝܠܝ ܐܘ ܩܘܪܝܩܘܣ ܡܫܝܠܝ ܐܢܘܫܝ ܕܝ ܩܪܝܬܝܕܐ ܡܝ ܦܬܚ. ܩܐܡ ܥܠ ܟܝܣܝ ܦܬܚܠܝ ܐܝ محكمة ܘܟܠܐ ܥܘܕܘ ܦܬܚܬܘ ܬܘܕܝ ܠܡܘܪܝܘ، ܘܥܘܕܘ ܠܘ ܡܬܠܗ ܘܟܠܐ ܟܡܠܐ ܚܘ ܫܘܓܠܘ ܚܘܙܝܢܐ. ܒܐܢܐ ܩܐ ܒܘ ܫܒܗܢܘ ܟܬܠܢ 61 ܕܝܪ̈ܐ ܘܥܝܬܘܬܘ ܕܠܘ ܩܘܪܝܩܘܣ ܟܠܗ ܒܘ ܫܒܗܢܘ ܕܟܢܐ ܥܘܕܘ تحت ܐܝܕܐ ܕܝ دولة. ܗܝܘ ܒܝܕܐ ܕܛܝ ܕܝ ܕܘܟܬܘܐ، ܬܒܝ ܣܡܠܝ تهديد ܘܡܪܐ ܚܒܪܐ ܘܐܬܢ ܟܗܓܡܐ ܠܙܙܣܬܐ ܐܠܝ، ܕܚܘܙܝ ܘܐܠܝ ܬܡܘ ܒܡܩܕܡܝ ܘܐ، ܒܣ ܠܐ ܬܘܝܢܘ ܬܡܘ، ܡܪܐ ܐܬܢ ܡܫܝܠܐ ܥܠܟ، ܒܣ ܗܘܢܘ ܠܘ ܩܪܥܝ ܠܘ ܟܙܝܥܘܢܘ، ܐܝܢܐ ܩܕ ܡܫܝܠܘܢܘ ܥܠ ܕܝܪܘ، ܥܠ ܐܘ ܟܠܬܘܝܕܝ، ܥܠ ܥܝܬܘ ܡܕܝܕܝ ܕܡܫܝܠܘܢܘ، ܩܘܡܐ ܕܙܝ ܡܝܬܘܢܘ ܣܬܐ ܚܕܪܬܘܢܘ ܠܐ ܬܝܘ ܐܠܝ ܩܛܪܘ، ܘܟܛܠܒܝܢܘ ܡܘ ܥܡܝܕܢ ܟܠܗ، ܝܥܢܝ ܕܝ ܕܘܟܬܘܣܬܐ، ܕܒܘ ܫܒܗܢܘ ܕܩܝܡܝ ܒܘ واجب ܕܕܝܪܝܕܢ، ܕܟܢܐ ܬܡܘ ܐܘ ܕܠܢܐ ܬܡܘ، ܕܙܢ ܬܡܘ، ܝܥܢܝ ܟܬܠܢ ܐܘ ܡܝܕܢܘ ܚܕܡܠܐ ܠܝ ܚܬܘ ܣܡܝܪܐ، ܐܝ ܬܪܡܝܬܬܐ ܕܠܘ ܩܘܪܝܩܘܣ ܟܠܗ، ܒܬܪ ܡܝܕܢܐ ܥܝܡܐ ܡܝ ܚܪܐ ܠܬܡܘ ܣܬܟܬܘܝ ܘܐ ܛܘ ܡܝ ܥܘܢܘܐ، وقف ܕܡܪ ܓܒܪܝܐܝܠ ܕܟܬܝܘ ܩܘܪܝܩܘܣ ܒܘܪܝܫܘ، ܕܐܕܝܪܢܝ ܢܩܥܪܝܬܘ ܗܘܢܘ ܐܘ ܡܠܝܕܢ، ܕܝ ܥܝܬܘ ܕܘ ܥܡܝܕܢ ܟܬܘܝ ܘܐ ܓܠܒܐ ܛܘ، ܒܣ ܗܢܘ ܕܪܓܘ ܥܠܘܝܘ ܝܘ، ܕܪܓܘ ܪܒܘ ܝܘ، ܐܠܘ ܠܐ ܬܝܘ ܡܝܕܐ ܕܠܟܘܐ ܝܘ. ܗܢܘ ܣܬܐ ܬܪܡܝܬܘ ܝܘ ܕܟܘܠܘܙܡ، ܝܥܢܝ. ܗܢܝ ܟܘܡܢܘ ܕܥܒܪܝܢܐ ܦܐ ܓܕ ܚܘܙܝܢܐ ܡܬܠܐ ܓܠܒܐ ܚܬܢܝ، ܒܣ ܟܘܡܢܘ ܓܚܬܡܝܢܐ ܠܗ ܗܪܟܐ، ܐܠܘ ܐܬܝ ܘܐ comment ܡܚܕܘ ܥܠܝܡܬܘ ܐܠܝܣ ܐܘܢܣ ܟܡܘܗܘܘ ܐܫܡܘ positive، ܥܡܐ ܩܛܪܢܝ، ܥܡܐ ܒܠܒܘܠܢܝ ܟܠܗ، ܐܝܢܐ ܩܕ ܟܙܘܟܘ ܟܘܬܝܬܘ، ܐܝܕܐ ܕܠܘ ܗܘܝܬܘ positive، ܕܠܘ ܘܠܟܘ ܨܒܪܘ ܟܒܟܘ ܡܕܘܡܝܬܘ، ܝܥܢܝ ܚܐ ܟܠܘܙܡ ܬܘܐ positive ܚܕ ܟܘܟܬܘ ܐܝ ܐܠܝܙ، ܡܢ ܟܡܝܬܘ ܚܪܘܝܘ ܘܚܬܡܝܢܐ. ܝܐ، positive ܢܐ. ܟܠܢ ܩܐ ܟܠܘܙܡ ܚܐ ܦܘܝܫ positive، ܕܗܘܝܠܗ ܨܒܪܘ ܓܡܝ ܥܕܠ ܟܠ ܡܕܝ ܢܩܐ، ܘܕܠܘ ܝܠܢ ܨܒܪܘ ܣܬܢܐ ܠܘܟܘ ܒܕܝܘܝܢܐ ܗܘܚܐ ܬܪܡܝܬܘ. ܠܩܐ ܣܪܛܘ ܠܘ ܡܥܕܠܬܘ ܒܠܟܐ ܗܘܠܢ ܗܝ ܟܠܘܙܡ ܚܐ ܚܘܙܐ ܪܝܐܠܝܬܐ ܣܬܢܐ. ܒܣ ܬܘܕܝ ܣܓܝ، ܐܚܢܐ ܐܘ ܥܡܝܕܢ ܚܐ ܒܘ ܚܐ ܕܗܘܐ ܪܘܚܐ، ܟܝܒܐ ܠܫܢ ܪܘܚܐ ܕܥܘܝܫ، ܒܣ ܥܡ ܚܕܘܕܐ ܕܗܘܝܢܐ ܟܘ ܗܘܝܠܢ ܚܝܠܘ ܓܠܒܐ. ܟܘ ܚܝܠܝܕܢ ܟܘ، ܝܥܢܝ، ܙܬܪ ܡܘ ܡܢܝܘܢܝܕܢ ܟܬܝܘ، ܟܘ ܦܘܬܢܨܝܐ ܕܚܘܕ ܟܡܝܠܐ ܒܘ ܐܠܡܢܝ ܒܘ ܠܫܢ ܕܘ ܡܬܡܬܝܟ، ܝܥܢܝ، ܓܠܒܐ ܟܘ ܥܘܠܐ. ܡܘܚܐ، ܐܚܢܐ ܕܡܥܘܢܝܢܐ ܠܚܕܘܕܐ، ܗܢܘ ܡܕܝ ܢܥܝܡܘ ܝܘ، ܓܕ ܡܦܨܘܚܝܢܐ ܓܠܒܐ ܘܠܫܢܘ ܥܡܘ ܬܡܘ ܟܘ ܒܝܢܐ ܡܘܪܠ، ܟܘ ܦܬܚܝܢܐ ܐܘ ܕܪܒܘ ܕܪܘܚܢ ܘܕܐ ܢܥܝܡܝܕܢ ܣܬܢܐ، ܬܪܡܝܬܐ ܗܘܟܐ ܠܬܡܐ ܕܟܢܐ ܩܕ ܩܘܕܪܝܢܐ ܕܙܡܪܐ ܐܬܝܢܐ. ܬܘܕܝ ܠܫܢ ܡܦܪܓܘܢ̈ܐ ܕܗܘܠܗ interest ܕܡܦܪܓܝ ܘܝܐ. ܗܘܟܐ ܝܢܐ ܗܢܐ ܡܝ ܓܒܝ. Okay، ܬܘܕܝ ܓܠܒܐ ܣܡܝܪܐ. ܚܬܘܢ̈ܐ، ܡܪܘܐ ܝܠܗ ܚܕ ܡܝܕܘܢܐ ܚܪܘܝܐ ܗܢܟ ܚܕ ܬܪܡܝܬܐ ܐܢܐ ܩܐ ܐ ܬܪܡܝܘܬܐ ܓܠܒܐ ܟܝܬܘ ܩܘܡܐ ܝܢܐ ܡܝܕܘܢܐ ܝܢܐ ܩܐ ܕܘܥܪܘ ܥܡܐ ܠܘ ܛܘܪܘ. ܬܘܕܝ، ܚܘܙܝܢܐ ܡܬܚܩܒܝܢܐ ܘܐܢܘܫ̈ܐ ܕܟܒܥܝ ܡܥܘܢܝ ܣܬܐ، ܒܝܢ ܕܐ comment ܡܚܬ ܠܗ ܠܘ ܐܒܪܗܡ ܗܢܐ ܐ contact، ܟܦܐ ܡܨܪܝܐ ܣܘܪܝܐ ܥܡܝܟܘ، ܐܠܘ ܚܬܡܝܢܐ ܠܗ ܗܪܟܐ ܟܘܡܢܘ، okay؟ ܐܘܢܘܣܬܐ ܟܒܥܘܢܐ ܕܡܘܢܘ ܠܐ ܡܦܪܓܘܢ̈ܐ ܡܝܩܪ̈ܐ ܬܘܕܝܘܬܐ ܕܚܘܪܟܘ ܐܕܝܘܡ ܡܨܬܟܘ، ܟܘܟܘܠܝܢܐ ܐܝ ܡܪܚܡܘܢܘܬܬܟܘ، ܐܝ ܡܥܕܪܘܢܘܬܬܟܘ، ܐܝ ܟܫܝܪܘܬܬܟܘ، ܘܒܬܪ ܥܡܬܐ ܟܠܗ ܟܒܥܘܢܐ ܕܡܘܢܘ ܟܪܝܘ ܥܠܘ ܫܘܬܘܣܝܕܢ ܩܕ ܟܠܝܢܝ 33 ܫܢ̈ܐ ܒܚܕܡܐ ܕܡܬܝ 25/4 ܡܫܝܚܐ ܟܘܡܪܝܢܐ ܩܕ ܩܘܕܡܝܬܘ ܐܘ ܢܩܘܣܘ ܟܘ ܩܘܕܡܝܬܘ ܐܘܢܘ، ܐܬܝ ܐܘܠܝܬܝܕܝ ܒܚܝܕܝܘ ܠܬܠܐ ܡܢܐ ܠܬܝܘ ܡܝܕܐ ܚܪܝܢܘ، ܐܘܠܝܬܘ ܘܘܕܝܦܝܘ ܒܝܕܘܬܝ، ܟܘܒܘܢܘ ܬܘܕܝܘܬܘ ܠܡܪܝܘ ܕܟܡܣܬܥܡܠܝ ܐܠܐ ܢܥܡܬܘ ܒܓܢܬܝܕܐ، ܠܟܠ ܢܘܫܘ ܠܘ ܟܘܝܠܘ ܫܢܣܢܘ ܬܘܕܝ ܐܠܗ، ܘܟܒܥܘܢܘ ܕܡܘܢܘ ܠܟܠ ܚܕ ܟܡܥܘܢ ܐܘܠܘܥܕܘ، ܬܘܕܝܘܬܘ ܡܝ ܟܠܗ ܠܒܝ ܒܫܡܐ ܕܐ ܦܩܝܪ̈ܐ، ܕܐ ܣܡܝ̈ܐ، ܕܐ ܕܠܟܢܐ ܠܪܘܠ، ܕܐ ܙܠܛܘܢܐ، ܕܐ ܟܐܒ̈ܐ، ܟܘܒܢܟܘ ܬܘܕܝܘܬܘ، ܘܟܬܠܢ ܛܘܪ ܥܒܕܝܢ ܕܘܗܢ ܕܘܥܕܘ ܚܬܘ ܡܝܕܐ ܚܬܘ ܝܘ، ܘܥܕܘ ܒܪܝ ܒܬ ܬܠܬ ܫܒ̈ܐ ܡܝ ܬܡܐ ܬܝܘܢܘ، ܦܝܫܢܘ ܝܪܚܘ، ܟܬܠܢ ܡܘ ܢܥܝܡܐ ܕܟܘ ܩܘܪܢ ܬܡܘ، ܟܢܐ ܐ ܦܩܝܪ̈ܐ ܕܗܘܠܗ chance، ܟܘ ܥܝܫܝ حتى ܒܛܘܪ ܥܒܕܝܢ ܕܝܕܢ ܕܘܗܢ، ܡܥܡܠܢ ܬܡܘ ܣܢܬܪܘܡܝܕܢ ܬܡܘ، ܘܚܕ ܪܘܚ ܡܕܘܬܐ ܚܘܙܝ ܬܡܣܝܚܬܘ ܬܡܘ، تفضل ܘܥܕܐ ܙܘܐ ܠܝ ܠܡܨܪ، ܒܪܝ ܒܫܒܬܘ ܕܥܝܪܘܢܘ ܡܝ ܡܨܪ، ܬܡܘ ܦܝܫܘܢܘ ܙܒܢܘ ܟܪܝܘ ܒܣ ܓܠܒܐ ܛܘ ܡܠܩܠܗ، ܡܥܝܪܘܐ ܡܠܣܦ، ܟܫܒܥ ܒܢܘܬܐ ܡܫܝܚܝ̈ܐ ܐܪܬܘܕܘܟܣ ܩܘܦܛܘܝܐ، ܠܐ ܠܥܠܡܐ ܡܨܪ ܙܒܝܛܢܘܢܐ ܠܐ ܛܝܘܝܐ، ܐܙܢܘ ܫܪܠܢ ܩܘܕ ܗܘܠܘܥܕܘ، ܟܠܟܘܝܐ ܘܡܫܝܚܝ̈ܐ ܡܝ ܣܘܪܝܐ، ܡܝ ܥܝܪܩ ܘܡܝ ܡܨܪ، ܠܣܝܚܬܝܕܢ ܫܪܝܠܐ ܡܝܕܐ ܕܐ ܛܝܘܝܐ، 381 ܘܝܢܐ ܘܥܕܘ ܫܒܥ ܐܬܝܐ ܥܠܝܐ، ܗܘܢ 388 ܒܢܘܬܐ، ܢܫ̈ܐ ܗܘܠܘܥܕܘ ܫܪܝܠܢ ܡܝܕܐ ܕܐ ܛܝܘܝܐ، ܝܥܢܝ ܫܩܝܠܝܠܢ، ܐܝ ܐܪܙܢܬܐ ܒ60 ܐܘܪܘ، ܘܐܝ ܛܝܡ ܟܠܗ ܒ20 ܕܘܠܪ̈ܐ، ܝܥܢܝ ܐܝ ܐܘ حساب ܗܪܟܐ ܡܫܬܥܠܐ ܘܥܕܘ 35000 ܫܩܝܠܢ ܐ ܒܢܘܬܢܝ ܚܕܘ ܡܝ 5000، ܫܩܝܠܢ ܐ ܒܢܘܬܢܝ ܡܝܕܐ ܕܐ ܛܝܐ، ܘܒܬܪ ܕܥܝܪܘܢܘ ܟܬܘܠܝ ܐܓܪܬܘ ܠܐ ܩܘܢܣܠܘܣܐ، ܕܐܠܡܢܝܐ ܣܬܐ ܘܕܡܨܪ ܣܬܐ، ܢܩܚܪܝܬܘ ܡܝܕܐ ܗܘܟܐ ܠܘܐ، ܘܥܡܝܕܢ ܡܨܪ ܣܬܐ ܟܘܝ ܬܥܕܐ ولو ܐܘ ܦܪܙܝܕܢܬܬܐ ܟܡܝ، ܐܘ ܪܝܣܬܐ ܟܡܝ ܓܠܒܐ ܛܘܝܘ، ܒܣ ܐܘ ܦܪܙܝܕܢܬ ܠܝܒܐ ܕܙܐ ܗܘܠ ܟܠ ܩܪܝܬܘ. ܝܥܢܝ ܐܝܢܐ ܩܐ ܐܘ ܛܝܐ ܕܟܘܣܐ ܡܘ ܡܝܕܐ ܕܟܘܒܚ ܟܘܣܘܝܡ. ܡܘܟܐ ܓܡܨܠܝܢܐ ܕܡܝܢܐ ܠܘܚܐ ܕܟܬܝܘ تحديد عدد ܡܫܪܐ ܡܩܛܪܢܝ، ܘܟܒܥܘܢܘ ܢܩܪܝܬܘ ܕܡܢܟܘ ܬܘܕܝܘܬܘ ܐܘ ܫܘܓܠܝܕܢ ܗܘܠ ܕܟܢܘ ܒܚܝܐ ܓܕ ܡܠܟ، ܓܪܢܬܝܢܘ، ܘܐܝ ܦܪܘܓܬܐ ܛܘܪ ܥܒܕܝܢ ܟܡܣܠܡܠܐ ܠܝ ܛܢܘܢܘܬܬܟܘ، ܠܝ ܡܥܕܪܘܢܘܬܬܟܘ ܕܡܥܕܪܝܬܘ ܠܢ ܘܐ ܦܪܘܓܬ ܚܪܝܢܐ ܣܬܐ. ܢܩܚܪܝܬܘ ܚܕ ܪܘܚ ܡܕܘܕܐ ܥܠܘ ܫܘܓܠܝܕܢ ܥܒܪܘ www.hatuna-fondation ܐܘ foundation.de، ܘܟܚܙܝܪܐ ܝܢܐ ܗܘܠ ܕܟܢܐ ܗܪܟܐ ܒܘ ܐܬܪܘ ܐܘ ܐܠܡܢܝܐ، ܘܐܕܝܘܡ ܟܝܬܘ internet ܟܒܟܘ ܣܡܝܬܘ ܐܣܝܪܘܬܐ ܥܡܝܢܐ شخصي ܣܬܐ، ܬܘܠܟܘ ܫܘܠܐ ܘܟܘܒܢܟܘ ܬܘܕܝܘܬܘ ܡܝ ܟܠܗ ܠܒܝ، ܘܬܘܕܝܘܬܘ ܠܐܣܝܪܝܐ TV، ܐܕܝܘܡ ܗܘܝܠܢ ܐܘܡܐ ܗܘܫ ܩܘܠܢܘ، ܟܘܒܢܟܘ ܬܘܕܝܘܬܘ ܟܫܝܪܘܬܘ ܕܟܪܢܐ ܚܘܢܘ ܠܟܠܟܘ، ܘܬܘܕܝ ܠܝܚܘܬܝܕܝ ܣܡܝܪܐ ܣܬܐ ܕܟܘ ܡܥܕܪܘܠܢ، ܟܗܝܐ ܐܒܘܩܬܐ ܕܟܘ ܡܝܕܘ ܐܝ مسؤولية ܕܐ ܟܬܘܝܘܬܐ ܘܕܘ حساب ܘܕܐ ܡܝܕܘܢܐ ܕܐ ܙܘܙ̈ܐ ܟܠ ܡܝܕܐ ܥܠ ܪܘܚܐ، ܚܘܬܘ ܣܡܝܪܐ ܬܘܕܝ ܐܠܟ ܣܬܢܐ ܘܠܐ ܡܥܕܪܘܢܝܕܢ ܚܪܝܢܐ ܣܬܐ، ܬܘܕܝܘܬܘ ܠܟܠܟܘ ܦܘܫܘ ܒܫܠܘܡܘ، ܗܘܠ ܢܩܚܪܝܬܘ. ܬܘܕܝ ܚܬܘܢܐ، ܬܘܕܝ ܐܠܟ ܣܬܐ، ܘܬܘܕܝ ܠܝ ܣܡܝܪܐ، ܘܠܐ ܡܦܪܓܘܢܝܕܢ ܟܠܗ ܕܡܦܪܓܐ، ܟܬܘܒܐ، ܡܫܝܠܐ، ܡܙܢܓܢܐ ܐܝ ܬܚܪܙܬܘ، ܘܥܕܘ ܓܘ ܚܬܡܝܢܐ ܠܗ ܐܕܠܠܝܘ، ܝܘܡ ܬܠܘܬܘ ܓܘ ܚܘܙܝܢܐ ܚܕܘܕܐ ܒܝ ܬܚܪܙܬܘ ܕܐ ܛܝܒܐ. ܟܡܝܢܐ ܬܘܕܝ ܕܡܦܪܓܟܘ، ܦܝܫܝܬܘ ܒܫܠܘܡܘ ܘܠܠܝܘ ܛܘܒܘ.